དེ་རེད། དེའི་འཕྲོ་ནས་དེ་གི་དེ། དེ་རིང་ངས་ཞིག་བཤད་བསམ་རྒྱུ་འདི་མི་དང་སྲོག་ཆགས་ཀྱི་བར་གྱི་མཐུན་སྒྲིལ། ཨོ་ཡ། མི་དང་སྲོག་ཆགས་ཀྱི་བར་གྱི་མཐུན་སྒྲིལ་འདི་ད་རེས་ཀྱི་དེ་རེད། སྡེ་བའི་མཐུན་སྒྲིལ་གྱི་ནང་གཏོགས་རྒྱུ་ད་ཁྱོད་ངས་དེ་རིང་གླེང་གི་ཡོད། ཨོ་ཡ། མི་དང་སྲོག་ཆགས་ཀྱི་བར་གྱི་མཐུན་སྒྲིལ་ཟེར་གོ་ནོ་འདི་དེ་རིང་སང་ཨོ་ཡ་དེ་གི་དེ་རྒྱལ་སྤྱིའི་མི་སྣ་ཁ་ཤས་ཀྱིས་འདི་གླེང་གི་ཡོད་གི། རེད། དེ་ནི་ལག་ལེན་ན་བཏབ་ད་ཁྱོད་གླེང་གི་ཡོད་ནོ་འདི་བོད་བརྒྱུད་ནང་བསྟན་ཆོས་ལུགས་པ་གཅིག་པུ་རེད། ཨོ་ཡ། དེས་ན་འདི་དེ་ནས་བཟུང་སྟེ་ཐམས་ཅད་མཁྱེན་པ་14་པ་ཆེན་པོས་དབུ་བྱས་པའི་ནི་རིས་སུ་མ་ཆད་པའི་ཚད་མའི་སྐྱེས་བུ་ཐམས་ཅད་ཀྱིས་ནི་དེ་རིང་སང་ཁ་ཚ་དགོས་གཏུག་གི་འདི་གླེང་གི་ཡོད་རྒྱུ་ཆེ་ཟིག་རེད། དེ་ཡིན་དང་ན་འུ་ཅག་གདོད་མའི་ཁུར་གེ་སྲོལ་རྒྱུན་གྱི་སྟེང་བསམ་བློ་བཏང་སོང་ན། འདི་ཆེད་དུ་དེ་ནས་བཟུང་སྟེ་གླེང་ཕྱོགས་དང་ཁ་ཕྱོགས་ལྟད་མོ་ཡི་བསྡད་ཁྱོང་འདི་ཡི་སྟེང་ནས་མེད་རུང་ད་ནི་བོད་བརྒྱུད་ཀྱི་ཆོས་དང་རིག་གཞུང་གི་ནང་ནམ་ཡང་འདི་སྒྲ་ཐག་ཐག་ཡོད་ནི་ཡི་གེ་ཟིག་རེད། ཡོད་ནི་རིག་གཞུང་ཟིག་རེད། དེ་ཡིན་དང་ན་འུ་ཅག་དེ་གི་དེ་མི་དང་སྲོག་ཆགས་ཀྱི་བར་གྱི་དེ་ནས་བཟུང་སྟེ་མཐུན་སྒྲིལ་ཡག་པོ་ཞིག་བཟུང་། དཔེ་བཞག་ན་ཁྱིམ་ཚང་ཟིག་ག་མཚོན་ན། ཁྱིམ་ཚང་དེའི་མྱི་ཐམས་ཅད་དང་མཐུན་སྒྲིལ་ཡོད་ནི། དེའི་ཁྱིམ་ཚང་དེའི་དེ་གི་དེ་སྲོག་ཆགས་མཐུན་སྒྲིལ་མེད་ནི་མ་ཡིན་པར། ཁྱིམ་ཚང་གང་བོའི་ཁྱིམ་མི་ཞིག་ག་ཆི་མོ་གི་ནི་ཁུར་གེ་གཅིག་གིས་གཅིག་ག་གཅེས་སྤྲས་དང་། གཅིག་གིས་གཅིག་ག་རོགས་རམ་དང་། གཅིག་གིས་གཅིག་ག་ཤ་ཚ་ཚ་གི་མཐུན་སྒྲིལ་ཆི་མོ་བཟོ་ན། དེའི་དཔེར་ན་སྒོ་ཟོག་འོ་ཡ། དེ་གི་དེ་ལུག་རྟ་ཟོག་ཐ་ན་སྒོ་ཁའི་ཁྱི་ཡན་ཆད་ད། འོ་ཡ། རང་གི་བཟའ་ཚང་ནང་གི་དེ་གི་མཐུན་སྒྲིལ་དེ་སྒོ་ཕྱུགས་ག་བཞག་ད་དེ་ཁྱེར་འོང་ནི། སྒོ་ཕྱུགས་དང་ནི་བཟའ་ཚང་བར་གི་མཐུན་སྒྲིལ་དེ་དམ་པོ་བཟུང་། བཟའ་ཚང་འདི་ཚོ་མེད་ན་ཚ་ཡོང་ན་དེ་གི་དེ་སྡུག་བསྔལ་ཆེ་གི་ནང་བཞིན་དུ་ཕྱུགས་འདི་ཚོ་དེ་ནས་བཟུང་སྟེ་ནི་ད་དཔེར་ན་དེ་དེ་ནས་བཟུང་སྟེ་ནི་གཅིག་འདྲ་མི་འདྲ་ཡི་ད་དེ་ཁྱེར་འོང་ནི། སྲོལ་ལུགས་རྣམ་པ་སྣ་ཚོགས་ཡི་དེ་གི་རང་གི་ཟ་རྒྱུ་འདྲ་འདྲ། གཞན་ན་བཙོང་རྒྱུ་འདྲ་འདྲ། ཕྱིར་ར་དམར་ནག་གི་ནང་འཕེན་རྒྱུ་འདྲ་འདྲ། འདི་ཚོ་ཚང་མ་བསམ་བློ་བཏང་ན་མི་དང་སྲོག་ཆགས་གི་བར་མཐུན་སྒྲིལ་མེད་ནི་གནད་དོན་རེད། མི་དང་སྲོག་ཆགས་ཀྱི་བར་མཐུན་སྒྲིལ་མེད་ནོ་གནད་དོན་རེད། མི་དང་སྲོག་ཆགས་ཀྱི་བར་གྱི་མཐུན་སྒྲིལ་ཟེར་གོ་ནོ་འདི་དེ་རིང་སང་འཛམ་བུ་གླིང་གི་སྟེང་ནས་མཁས་པ་ཆེད་ལས་པ་ཁ་ཤས་ཀྱིས་གླེང་གི་ཡོད་རྒྱུ་ཟིག་རེད་ད། དོན་དམ་པའི་ངོས་ནས་གླེང་ན་མི་དང་སྲོག་ཆགས་ཀྱི་བར་གྱི་མཐུན་སྒྲིལ་ཟེར་རྒྱུ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གླེང་ཁྱེར་འོང་ནི་ཟིག་རེད་མ་གཏོགས་མིན་ཡར་སྔོན་སུ་ཞིག་གིས་གླེང་མ་མྱོང་ཟིག། དཔེར་ན་དེ་རིང་སང་འུ་ཅག་ཁུར་གེ་འཛམ་བུ་གླིང་གི་སྟེང་ལྟད་མོ་བལྟས་བུད་སོང་ན་མི་དང་སྲོག་ཆགས་ཀྱི་བར་གྱི་མཐུན་སྒྲིལ་དག་ཞིག་ངང་གོ་ནི་རེད། ཧ་ལས་སྐྱིད་ནི་ནི་ཡིན་ནི་རེད། དཔེར་ན་འུ་ཅག་དེ་གི་གྲོང་ཁྱེར་མང་བོ་འགྲིམ་འགྱོ་རྒྱུ་ཅན་ཟིག་ན། དཔེར་ན་ཟ་ཁང་ཞིག་གི་ནང་སོང་བསྡད་ཁྱོང་ནི། དེ་རིང་དཔེར་ན་གྲོགས་པོ་རྣམས་དང་འགོ་ཁྲིད་རྣམས་དང་ལྷན་ཅིག་ཏུ་ཟ་མ་ཟོས་ན། ཨོ་ཡ། ཁ་ཡོང་རྒྱུ་མཆོད་རྒྱུ་ཞིག་མེད་ནི། ལྟོ་བ་ཕན་རྒྱུ་མཆོད་རྒྱུ་ཞིག་མེད་ནི། ངོ་མའི་བསམ་བློ་བཏང་ན་འབའ་འབུ་སྲོག་ཆགས་དེ་བདེ་ཚོ་བདེ་ཚོ་ཡི་བསྡད་ཁྱེར་འོང་ནི་བཟའ་བཏུང་གི་སྐོར་ར་སྒྲིག་གོ་འདྲི། དེ་ཚོ་ཆི་ག་རེད། མི་དང་སྲོག་ཆགས་ཀྱི་བར་མཐུན་སྒྲིལ་རེད་མ་བསམ་མ། ཧ་ལས་སྐྱིད་གི་ནི་བཙག་ནོ། ཧ་ལས་སྐྱིད་གི་ནི་ཁྱད་པར་ཆེ་བ། དཔེར་ན་དེ་རིང་སང་འུ་ཅག་ཅིག་སྤྱི་ཚོགས་མཉམ་གནས་ཟེར་གོ་འདྲ་ན། འཆམ་མཐུན་ཟེར་གོ་འདྲ་ན། འཆམ་མཐུན་དང་སྤྱི་ཚོགས་མཉམ་གནས། རང་དབང་གི་ལྟ་བ། རང་དབང་གི་ཁུར་གེ་དེ་ནས་བཟུང་སྟེ་ཟེར་གོ་ནི་འདི་ངོ་མའི་མཐར་ཐུག་ན་སྟོན་པ་སངས་རྒྱས་བཅོམ་ལྡན་འདས་བཀའ་དྲིན་ཅན་འདི་གཅིག་པུས་གླེང་སོང་ཟིག་མ་གཏོགས་མིན་ནི་དེ་རིང་སང་སུ་གཅིག་གིས་གླེང་ཐུབ་གི་མེད་གི། དཔེར་ན་འུ་ཅག་དེ་རིང་སང་ཅིག་ཁོར་ཡུག་སྲུང་སྐྱོབ་ཟེར་གོ་ནི་འདྲ་འདྲ། འཆམ་མཐུན་སྤྱི་ཚོགས་ཟེར་གོ་ནི་འདྲ་འདྲ། འདྲ་མཉམ་གི་ལྟ་བ་ཟེར་གོ་ནི་འདྲ་འདྲ། རང་དབང་གི་ལྟ་བ་ཟེར་གོ་ནི་འདྲ་འདྲ། འདི་ཚོ་ཚང་མ་རྒྱལ་ཁབ་སོ་སོས་ཁོས་གླེང་ཡོང་གི་ཡོད། ཁོས་གླེང་ཡོང་གི་ཟེར་དེ་རིང་སང་སྐད་ཆ་བཤད་མཁན་འདི་ད་ངོ་མའི་བསམ་བློ་གཏོང་ན་སྟོན་པ་བཅོམ་ལྡན་འདས་གཅིག་གིས་གླེང་ཁྱེར་འོང་ནི་ཟིག་ད་དེ་རིང་སང་ད་འདི་དག་གི་དེ་གཅིག་འཕྲོ་དུ་ཁྱེར་འོང་། འདི་དག་གི་དེ་མི་ལུས་མི་ལྟ་ཁ་མིན་འདྲ་ཟིག་བྱུང་ཁྱེར་འོང་དུས་དེ་རང་རྒྱལ་ཁབ་སོ་སོས་ཁོང་ཞིག་གླེང་གི་ཡོད་གླེང་གི་ཡོད་ཟེར་མཁན་ནི་རེད་མ་གཏོགས་མིན། ངོ་མའི་བསམ་བློ་བཏང་ན་བདག་ཅག་རྣམས་ཀྱི་སྟོན་པ་མཚུངས་པ་མེད་པ། ལྷ་དང་བཅས་པའི་མཆོད་སྡོང་གཅིག་པུ་ཁོང་གིས་གླེང་ཁྱེར་འོང་ནི་ཟིག་རེད། ཡིན་ན་འུ་ཅག་དག་གི་དེ། མཁས་པའི་སྡེ་ཁག་དང་རབ་ཏུ་བྱུང་བའི་སྡེ་ཁག་དང་གྲྭ་གྲོང་མེད་པའི་རིས་སུ་མ་ཆད་པའི་སྒོ་ནས་མི་དང་སྲོག་ཆགས་ཀྱི་བར་གྱི་མཐུན་སྒྲིལ་འདི་ཧ་ལས་སྐྱིད་ཟིག་དང་གཙིགས་ཆེན་ཟིག་དང་ནི་དག་གི་དེ་འདི་ཟིག་བཟུང་བསྡད་ཁྱེར་འོང་ནི། ཐ་ན་འུ་ཅག་དཔེར་ན་བཟའ་བཏུང་ཟིག་བྱེད་ལུགས་ཡན་ཆད་ཟེར་ན། ཁ་རྩང་དེ་ནས་བཟུང་སྟེ་མཁན་ཆེན་གང་གསུམ་ལྷུན་གྲུབ་ཀྱིས། ཨོ་ཡ། དག་གི་དེ་སྔོན་གྱི་ནི་མཁས་པའི་དབང་བོ་ཆེན་པོ་མ་ཧཱ་གན་དྷི་ལ་སོགས་པའི་གཞུང་བ་བསྟུན་བསྡད་ཀྱང་རིན་ཐང་གི་གཞལ་དུ་མེད་པའི་ལེགས་བཤད་གནང་བ་ནང་བཞིན་དུ་ནི། དེ་རིང་དཔེར་ན་འུ་ཅག་བཟའ་བཏུང་གི་ཟ་མ་ཟིག་ཟོས་ན། ཨོ་ཡ། སྲོག་ཆགས་ཀྱི་རིགས་དེ་ཚོ་དེ་ནས་བཟུང་སྟེ་གནོད་འཚེ་ཐེབས་ཀྱི་དངོས་དང་བརྒྱུད། ཡང་ན་གནོད་འཚེ་ལས་བྱུང་བའི་དེ་ནས་བཟུང་སྟེ་རྒྱུ་རུ་གྱུར་པ་ཟིག་དེ་འུ་ཅག་བཟའ་བཏུང་བསྟེན་རྒྱུ་ཅན་ཟིག་ན་མི་དང་སྲོག་ཆགས་ཀྱི་བར་གྱི་མཐུན་སྒྲིལ་ར་གཏོར་བཤིག་བཟོ་གོ་ནི་རེད། དེ་ཡིན་དང་ན་འུ་ཅག་མི་དང་སྲོག་ཆགས་ཀྱི་བར་གྱི་མཐུན་སྒྲིལ་འདི་ཇེ་བརྟན་དང་ཇེ་རྒྱས་དང་ཇེ་བཟང་བཏང་བསྡད་ཀྱང་ད་ནས་བཟུང་སྟེ། མི་ལ་རང་དབང་ཡོད་དགོས་པ་བཞིན་དུ་སྲོག་ཆགས་ཆེ་ཆུང་ཕྲ་རགས་ཐམས་ཅད་རང་དབང་ཡོད་ནི་ཟིག། མི་ལ་བདེ་སྐྱིད་ཡོད་དགོས་པ་བཞིན་དུ་སྲོག་ཆགས་ཆེ་ཆུང་ཕྲ་རགས་ཐམས་ཅད་བདེ་སྐྱིད་ཡོད་དགོས་པ་ཞིག། འོ་ཡ། དེ་ཡིན་ན་མིའི་བདེ་སྐྱིད་འདོད་རྒྱུ་དེ་སྲོག་ཆགས་ཆེ་ཆུང་ཕྲ་རགས་ཐམས་ཅད་ཀྱིས་འདོད་དཀའ་གི། སྲོག་ཆགས་ཆེ་ཆུང་ཕྲ་རགས་ཐམས་ཅད་ཀྱིས་དཔེར་ན་མི་འདོད་རྒྱུའི་སྡུག་བསྔལ་དེ་མིས་ཡང་འདོད་གི་མེད་གི། འདི་དེ་ནས་བཟུང་སྟེ་འདོད་བློ་གཅིག་པ་ཡིན་ནོ། བདག་ཅག་གི་སྟོན་པ་ཐུགས་རྗེ་ཅན་གྱིས་རང་གི་ལུས་ལ་དཔེ་ལོངས་ལ་གཞན་ལ་གནོད་པ་མ་བྱེད་ཅིག་ཟེར་གསུང་རྒྱུ་བོ་འདི་ཧ་ར་བལྟས་ན་ཤོ་ལོ་ཀ་གཉིས་མིན་མེད་གི། ད་དོན་དམ་པའི་ངོས་ནས་བསམ་བློ་བཏང་ན་རིས་སུ་མ་ཆད་པའི་སེམས་ཅན་སྤྱི་མཐུན་ཁེ་སྐྱེད་ཀྱི་ནི། འོ་ཡ། དེ་ནས་རིས་མེད་ཀུན་ཁྱབ་ཀྱི་ནི་སྐྱབས་མགོན་གྱི་ཚིག་ཟིག་རེད་ཟེར་ནས་འདིའི་ཚིག་གཉིས་པོ་འདི། དེ་ཡིན་དང་ན་འུ་ཅག་འདི་དེ་ཡིན་དུས་དེ་ནི་ད་ཕྱིན་ཆད་ཤུགས་ཟིག་སྒྲུང་བསྡད་ཀྱང་མི་དང་སྲོག་ཆགས་ཀྱི་བར་གྱི་མཐུན་སྒྲིལ་དེ་ཧ་ལས་ཀྱི་ཟིག་ཡོང་དགོས་གི་ཟེར་རྒྱུ་དེ་སོ་ངའི་བླང་བྱ་གཅིག་ཡིན། ཨོ་ལེ། དེ་ནས་ད་ངས་དུས་ཚོད་མང་མེད་གི། དེ་གི་དུས་ཚོད་མང་མེད་གི། མཇུག་བསྡུ་རྒྱུ་ད་ནི་མཐར་ཐུག་པའི་ངོས་ནས་བསམ་བློ་བཏང་ཁྱེར་འོང་རྒྱུ་ཅན་ཟིག་ཡིན་ན། ད་དེ་གི་དེ་འདི་རེད། དགོན་པ་དང་སྡེ་བ་ཐུན་མོང་གི་མཐུན་སྒྲིལ་ཟེར་གོ་ནོ་འདི། འུ་ཆོས་ཆི་ཟིག་གི་སྟེང་ནས་འཇོག་ཟེར་ན། དགོན་པ་ཡིན་ནའང་དེ་རེད། སྡེ་བ་ཡིན་ནའང་དེ་རེད། འོ་ཡ། མི་དང་སྲོག་ཆགས་ཀྱི་བར་གི་དཔེར་ན་མཐུན་སྒྲིལ་གྱི་རྨང་གཞི་དེ་ཡང་དག་པའི་ལྟ་བ་ཡིན་ཟེར་ན། སྲོག་ཆགས་དུད་འགྲོའི་རིགས་སོགས་ཞིག་ཁྱབ་མེད་གི། ད་ནི་མི་དང་མིའི་བར་གི་ནི་མཐུན་སྒྲིལ་ཟེར་རྒྱུ་དེ་མཐོ་ཆེ་སའི་དེ་ནས་བཟུང་སྟེ། བླ་མ་དང་དེ་ནས་བཟུང་སྟེ་གྲྭ་བའི་བར་ཡིན་ནའང་ཆོག་གི། དཔོན་པོ་དང་སྡེ་བའི་བར་ཡིན་ནའང་ཆོག་གི། འོ་ཡ། རྒྱལ་ཁབ་དང་འབངས་ཀྱི་བར་ཡིན་ནའང་ཆོག་གི། དེ་ནས་བཟུང་སྟེ་འགོ་ཁྲིད་དང་ནི་དེ་ནས་དམངས་མིའི་བར་ཡིན་ནའང་ཆོག་གི། བཟའ་དཔོན་དང་ནི་བཟའ་ཚང་གི་བར་ཡིན་ནའང་ཆོག་གི། མདོར་ན་འུ་ཅག་ཐམས་ཅད་དོ་དེ་ནི་དེ་རིང་སང་རྒྱལ་ཁབ་ཀྱི་ནི་སྤྱི་ཚོགས་འཆམ་མཐུན། འཆམ་མཐུན་སྤྱི་ཚོགས་སོ་བཟོས་ནས་ཐང་ང་། བླང་བྱ་གཅིག་གི་དེ་ནས་བཟུང་སྟེ་འགག་གི་བསྡམས་བསྡད་ཀྱང་། ཐམས་ཅད་དོ་དེ་ནས་བཟུང་སྟེ་མ་བགྲོས་ཐུན་མོང་གི་ནི་མཐུན་སྒྲིལ་གྱི་རྨང་གཞི་གཅིག་གི་སྟེང་འཇོག་བཏང་དགོས་ན་ཆི་ཟིག་གི་འཇོག་དགོས་གི་ཟེར་དུས། དེ་ནི་འཇིག་རྟེན་ཡང་དག་གི་ལྟ་བ་ནས་བཟུང་སྟེ། འོ་ཡ། ལྟ་བ་ཐམས་ཅད་ཀྱི་ཡང་རྩེ་མཐར་ཕྱིན་རྡོ་རྗེ་རྩེ་མོའི་བར་གྱི་ལྟ་བ་དེ་ཆི་ཟིག་རེད་ཟེར་ན། འོ་ཡ། དེ་གི་དེ་ལྟ་བ་རྟེན་འབྱུང་གི་ཆ་འདི་རེད། ལྟ་བ་རྟེན་འབྱུང་གི་རྨང་གཞི་དེ་ད་སྔ་འུ་ཅག་དེ་ནས་བཟུང་སྟེ་བོད་ཁ་བ་གངས་ཅན་པ། འོ་ཡ། སྔོན་ནས་ད་ལྟའི་བར་དུ། སྤྱིར་དེ་ནས་བཟུང་སྟེ་འཇིག་རྟེན་ཡང་དག་གི་ནི་ལྟ་བའི་ལམ་ཕྱོགས་དང་ལྟ་བའི་བླང་ཕྱོགས་དེ་ཆེད་དུ་གཏད་དེ་རེ་ཁྱེར་ཡོང་གླེང་ཁྱེར་ཡོང་ནོ་དེ་བདག་ཅག་གི་སྟོན་པ་བཀའ་དྲིན་ཅན་རེད། ཐོག་མར་གྲོལ་བྱེད་ཡོང་ནི་དེ། དེའི་བར་དུ་དེ་གི་དེ་འཇིག་རྟེན་པ་གནག་རྫི་སྒམ་པོ་ཡན་ཆད་ནས་བཟུང་སྟེ། གྲུབ་མཐའ་མཐར་ཕྱིན་པའི་གང་ཟག་གི་བར་གྱི་ཁྱབ་མཉམ་བརྡར་ཁྱེར་ཡོང་ནོ་དེ་དཔལ་མགོན་འཕགས་པ་ཀླུ་སྒྲུབ་ཀྱི་ནི་ལུགས་ཀྱི་དམ་ཆོས་རྣམ་གསུམ་གྱི་དེ་ནས་བཟུང་སྟེ་གཏམ་བཤད་འདི་རེད། དེ་ཡིན་དང་ན་འུ་ཆོས་འཇིག་རྟེན་ཡང་དག་གི་ལྟ་བ་འདིའི་སྟེང་ནས་དེ་ནས་བཟུང་སྟེ་ནི། ཕོ་མོ་མེད། འོ་ཡ། སྐྱ་སེར་མེད། གྲྭ་གྲོང་མེད། ད་ཐམས་ཅད་དུ་ནི་འཇིག་རྟེན་ཡང་དག་གི་ལྟ་བའི་རྨང་གཞི་འདི་བཏང་བསྡད་ཀྱང་། འདིའི་སྟེང་གི་ད་དེ་གི་དེ་ལྟ་བ་རྣམ་པ་སྣ་ཚོགས་ཅིག་ཕྱིན་ཅི་ལོག་གི་ལྟ་བ་སོགས་བཟོས་ནས་ཐང་ང་དེ་མོའི་འདྲ་མི་འདྲ་དེ་ཅིག་དར་ཁ་མི་འཇོག་ག། དཔེར་ན་དེ་རིང་སང་སོགས་བསམ་བློ་བཏང་སོང་ན། སྤྱིར་བཏང་བསམ་བློ་བཏང་ན་ད་ནང་མཁན་ཆེན་དགེ་བའི་བཤེས་གཉེན་ཁོང་རྣམ་པ་ཐམས་ཅད་ཀྱིས་གསུངས་པ་རེད། ངས་གང་ཟག་ཟིག་ག་དམིགས་ཀྱིས་བཙུགས་ད་རེ་ཁྱེར་ཡོང་སྐད་ཆ་བཤད་ས་ཟིག་ག་སྤུས་རྩེ་མོ་འདྲ་འདྲ་ཟིག་མེད། རེད་དེ། དེ་རིང་སང་སྙིགས་མ་ལྔ་ཆེས་ཆེར་བདོ་ཞིང་། ཁྱད་པར་དུ་ལྟ་བའི་སྙིགས་མ་ཆེས་ཆེར་བདོ་བའི་དུས་སྐབས་འདིར། འོ་ཡ། དེ་ཡིན་དུས་དེ་ནི་ད་ཅིག་དཔེ་བཞག་ན་འུ་ཆོས་ཅིག་ཆོས་སྲིད་ཟུང་འབྲེལ་མི་ཆོག་གི་ཟེར་བོ་ནི་འདྲ་འདྲ། སྔོན་གི་ནི་ཅིག་བདག་ཅག་གི་སྟོན་པ་བཀའ་དྲིན་ཅན་སོགས་ཅིག་ཚད་གཞར་སྣང་སྐྱེ་བོ་ནི་འདྲ་འདྲ། ལ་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 འུ་ཆོས་དེ་མོའི་སྐད་ཆ་ཡོད་ནི་རེད། དེ་སྟོན་པ་སངས་རྒྱས་བཅོམ་ལྡན་འདས་མྱི་རེད། ང་མྱི་རེད། སྟོན་པའི་སེམས་མ་ཤར་ནོ་བཀའ་ཟེར་གི། ངའི་སེམས་མ་ཤར་ནོ་བཀའ་རེད། འདི་མོ་བཟོས་ཁྱེར་ཡོང་ན་ངོ་མའི་འུ་ཆོའི་རྩ་བ་ཡེ་ཐོག་ནས་ངེད་ཅག་བོད་ཁ་བ་གངས་ཅན་པའི་ལམ་ལུགས་འདྲ་འདྲ་བོ་ཅིག་མཐུན་གོ་ནི་མ་རེད། དཔེར་ན་ཆོས་སྲིད་ཟུང་འབྲེལ་གྱི་ལམ་ལུགས་བཟོས་བཤད་དང་ན། སྔོན་ཆོས་རྒྱལ་མེས་དབོན་རྣམ་གསུམ། དཔེར་ན་ཆོས་ཀྱི་རྒྱལ་པོ་ཆེན་པོ་སྤྱན་གཟིགས་སྤྲུལ་པའི་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་སྲོང་བཙན་སྒམ་པོའི་དེའི་ལམ་སྲོལ་དེ་སྐྱ་ཤ་རེ་དོ་བཞག་ཡོད་ན། ད་འདི་མི་དགོས་ཟེར་དུ་ཁྱོང་དེའི་དཔེར་ན་ལམ་སྐྱ་ཤ་རེ་ཡོད་དུ་ཆོ་ཁ་ཞོག་ད་དེ་གི་མཐུན་སྒྲིལ་ར་ངོ་མ་ཅན་གི་གནོད་སྐྱེལ་ཁྱེར་ཡོང་གི། དེ་ཡིན་དང་ན་ཅིག་རྙོག་མ་ཅན་གྱི་ལྟ་བ་སྣ་ཚོགས་ཅིག་བསམ་བློ་བ་ཡིན་ཟེར་གོ་ནི་འདྲ་འདྲ། དོན་དམ་པའི་ངོས་ནས་བསམ་བློ་བའི་དགེ་མཚན་གང་ཡང་མེད་ནི། འོ་ཡ། ཅིག་དེ་དེ་བོད་ཀྱི་གདོད་མའི་སྲོལ་རྒྱུན་དེ་ཅིག་མི་ལོག་ཟེར་གོ་ནི་འདྲ་འདྲ། སྔོན་གྱི་ཅིག་མཁན་སློབ་ཆོས་གསུམ་གྱི་ཅིག་ཉན་མེད་གི་ཟེར་གོ་ནི་འདྲ་འདྲ། ཨོ་རྒྱན་རིན་པོ་ཆེ་གི་གནམ་རྡིབ་སོང་ཟིག་བོ་ད་ཟེར་གོ་ནི་འདྲ་འདྲ། ཆོས་རྒྱལ་ཁྲི་སྲོང་ལྡེ་བཙན་གི་གནམ་རྡིབ་ཁ་བཞག་བཏང་ཟེར་གོ་ནི་འདྲ་འདྲ། ད་འདི་མོ་གི་ནི་ཁིར་གེ་སྔོན་གྱི་ངེད་ཅག་ཚད་མའི་སྐྱེས་བུ་རྣམ་པ་ཐམས་ཅད་ཀྱི་ལམ་སྲོལ་འདིར་མ་འཇུ་ནི་ཁྱེར་འོང་ན། བསམ་བློ་བ་100ཐམ་པ་རེ་བརྫིས་བཏང་རུང་ད་དོན་གྱི་ཆ་ནས་འདང་རྒྱག་ན་བོད་ཀྱི་མཐུན་སྒྲིལ་དེ་གནོད་རྒྱ་ཆེན་པོ་ཟིག་སྐྱེལ་རྒྱུ་ཟིག་རེད། བོད་ཀྱི་ཆོས་ལུགས་པ་ཐམས་ཅད་ད་གནོད་རྒྱ་ཆེན་པོ་སྐྱེལ་རྒྱུ་ཟིག་རེད། དད་ལྡན་མང་ཚོགས་མགོ་སྐོར་ཁ་འཇོག་བཏང་རྒྱུ་ཟིག་རེད། ད་དེ་མོ་དེ་ཅིག་ག་མི་དགོས་གི། ངོ་མའི་ཞབས་རྒྱ་འཇམ་ཅིག་ཡོད་དེ་སྐྱ་ག་གཙང་སེ་ལངས་བཏང་ཁ་ཡིན་ན་དེའི་ང་ཚོ་ཁེ་རེ་མ་ཟིག་ག་མེད་གི། དེ་མོ་ཡིན་བཏང་ན་ད་ངེད་ཅག་དེ་གི་དེ་དེ་ངོ་མའི་ཐམ་མཁན་པོ་གང་བསམ་ལྷུན་གྲུབ་གིས་གསུངས་ནོ་རེད། འོ་ཡ། ཐམས་ཅད་མཁྱེན་པ་14པ་ཚང་གིས་གསུངས་ག། བོད་ཀྱི་སྲོལ་རྒྱུན་གྱི་སྟེང་ང་བཅོས་བསྒྱུར་རེ་དགོས་ན་ཐམས་ཅད་མཁྱེན་པ་བཀའ་དྲིན་ཅན་ཚང་ད་ནི་ད་ངེད་ཅག་བོད་གངས་ཅན་གྱི་ལྗོངས་ང་ཉིན་དཀར་མྱིག་གིས་ལྟ་ས། ནུབ་མོ་ལག་གིས་མྱོང་ས། ངོ་མའི་གཏམ་ཆུ་བཞུར་ཁ་ཡི་ལྟ་ས། ཟས་ཆུ་བཞིན་ལག་ག་ལྟ་ས། ད་ཚོད་ཚད་མའི་སྐྱེས་བུ་ཞིག་བཞུགས་ཡོད་ནོ་མཁན་ཆེན་ཚུལ་ཁྲིམས་བློ་གྲོས་རེད། འདི་རྣམ་པ་ཐམས་ཅད་ད་ཨ་ལ་ལ་ངེད་ཅག་ལྟ་ས་ཡག་གི། ཉན་ས་ཡག་གི། ངོ་མ་ཅང་གི་ནི་འདི་རྣམ་པ་སོགས་དུས་ཁྱེར་འོང་ན་བོད་ཀྱི་སྲོལ་རྒྱུན་གྱི་སྟེང་བསྒྱུར་བཅོས་དགོས་ན་ཁོང་རྣམ་པས་བསྒྱུར་བཅོས་ཡོང་རྒྱུ་རེད། ད་གཟོད་ངེད་ཅག་དེའི་རྗེས་སུ་འབྲངས་ན་ཆོག་གི། དེ་བསྒྱུར་བཅོས་ཡས་ད་བོད་ཀྱི་སྲོལ་རྒྱུན་གྱི་སྟེང་མི་རློམ་རྒྱུ་ཡོད། དཔེར་ན་གཅན་གཟན་གྱི་དེ་ནས་བཟུང་སྟེ་ནི་སྟག་པགས་གཟིག་པགས་སྲམ་པགས་ཟེར། གཅན་གཟན་གྱི་དཔེར་ན་པགས་རིགས་ཀྱི་རྒྱན་ཆ་ཡེད་རྒྱུ་འདི་སྲོལ་རྒྱུན་ཡིན་ད། སྲོལ་རྒྱུན་གྱི་ནང་གི་བཙོག་པ་ཡིན། དོར་ཞོག་ཟེར་ད་དེ་བོ་ཞིག་དོར་གི་ཡོད་ཨ། དེ་བཞིན་དུ་བོད་ཁ་བ་གངས་ཅན་པའི་མི་རིགས་ཀྱི་གྲུབ་ཆ་ཟེར་རྒྱུ་དེ་ངས་ཁ་རྩང་གླེང་ནོ་རེད། དཔེར་ན་འཚོ་བ་གི་སྟེང་གི་བསམ་བློ་བཏང་ན། འོ་ཡ། དེ་གི་ཤ་ཁྲག་གི་ཟས་གསོལ་རེད་རྒྱུ། འོ་ཡ། དཔེར་ན་མགོ་མཐོ་སའི་བླ་མ་ནས་བཟུང་སྟེ་དམའ་སའི་དཔེར་ན་མང་ཚོགས་ཡན་ཆོད་ཀྱི་ནི་ཤ་ཁྲག་གསོལ་རྒྱུ་དེ་བོད་ཀྱི་སྲོལ་རྒྱུན་ཅིག་རེད། རེད་དེ། བོད་ཀྱི་སྲོལ་རྒྱུན་ཅིག་ཡིན་ན་ཡང་འདི་མི་རིགས་རང་གི་གྲུབ་ཆ་དང་མཐུན་པའི་དཔེར་ན་དེ་གི་བཟའ་སྲོལ་ཟིག་མིན་ཟེར་དེ་རིང་སང་གླེང་ག། འདི་ཡང་སྲོལ་རྒྱུན་གི་ནང་གི་སྲོལ་རྒྱུན་བཙོག་པ་རེད། དེང་ཕྱིན་ཆད་དེ་གི་རབ་ཏུ་བྱུང་བ་ཟིན་ན་དེ་ནས་བཟུང་སྟེ་དམར་ཟས་མ་འབག། འོ་ཡ། རབ་ཏུ་བྱུང་བ་ཡིན་ཀྱང་ཆོག་མིན་ཀྱང་ཆོག། མདོར་ན་གོས་དཀར་ལྕང་ལོ་འཛིན་པའི་སྡེ་ཡིན་ན་རིག་འཛིན་འཇིགས་གླིང་གི་བཀའ་ཆེམས་བཞག་གི། དེ་ལྟ་ཨ་ཙི་གང་ནོ་སྔ་འགྱུར་རྙིང་མ་བ་ཤ་ཁྲག་གསོལ་མི་ཆོག་གི་ཟེར་ཁྲིམས་བཞག་བཞག་གི། ཨོ་ཡ། ཆང་ད་ཨ་ན་མ་ན་རེ་བཟེས་ཁྲིམས་བཞག་བཞག་ག། ཤ་ཆག་གསོལ་མི་གསོལ་བཟེས་ཁྲིམས་དངོས་སུ་བཞག་བཞག་ག། དེ་རབ་བྱུང་ངུར་སྨྲིག་འཛིན་པའི་སྡེ་ཡིན་ན་དེ་ཀ་ནང་བཞིན་རེད། འདི་ཚོ་དཔེར་ན་ཤ་ཁྲག་གི་བཟའ་གསོལ་མཛད་རྒྱུ་དེ་སྲོལ་རྒྱུན་ཅིག་རེད། ད་སྲོལ་རྒྱུན་གི་ནང་གི་ལོག་པའི་སྲོལ་རྒྱུན་ཟིག་རེད། འདི་ཚོ་སྤང་འཇོག་དགོས་ཟེར། ཐམས་ཅད་མཁྱེན་པ་14པ་ཆེན་པོ་ཚང་གི་ཞལ་གསུང་གནང་བཞག་ག། དེའི་རྗེས་སུ་འབྲང་བ་ནང་བཞིན་དུ་ངེད་ཅག་བོད་གངས་ཅན་གྱི་ལྗོངས་སུ་ཡང་དེ་མཁན་ཆེན་བཀའ་དྲིན་ཅན་མཁན་ཆེན་ཚུལ་ཁྲིམས་བློ་གྲོས་ཀྱིས་གསུང་མཛད་གནང་བཞག་ག། དེ་འདི་མོ་གི་སྲོལ་རྒྱུན་ནི་བཅོས་བསྒྱུར་དགོས་གི། བདེན་གི། མེད་པར་བཟོ་དགོས་གི། འདི་མོ་གི་སྲོལ་རྒྱུན་འདི་ཐབས་བརྒྱ་ཇུས་སྟོང་གི་ནི་མེད་ནི་ཡིན། ད་ཁྱོང་ནི་དེ་དག་གི་དེ་མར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 ་ཇེ་ཞན་ན་བཏང་དེ་གང་ལོག་པའི་སྲོལ་རྒྱུན་འདི་ཇེ་བཟང་ང་དགོས་གི། དེ་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་གསུང་ང་ཉམས་ལེན་ཡེད་རྒྱུ། སྟོན་པ་སངས་རྒྱས་བཅོམ་ལྡན་འདས་ཀྱི་གསུང་དེ་ནི་དེ་སུ་གཅིག་གིས་ཀྱང་བསྒྱུར་བཅོས་དགོས་ནི་མ་རེད། ཨོ་ཡ། ངོ་མའི་བསམ་བློ་བཏང་བ་སོང་ན་ངས་མི་ཤེས་ཤེས་ཁ་ཡེད་ད་ཁྱོང་དེ་རིང་མཚམས་མེད་ཀྱི་བུ་ཏག་ཏག་གི་ངན་སུ་ཀ་དཔང་མཐོ་ཁ་ཡེད་ད་ན། ངོ་མའི་ཨ་ཁ་རྒྱུ་མཚན་མི་ཤེས་ནི་གང་ཟག་ཅོར་ཆུང་ཞིག་ག་རིག་ཡག་གི་ད་ནི། ད་དེ་ཡིན་དང་ན་ངའི་ཁིར་གི་སེམས་ནང་དེ་ན་ཟུག་ཆེན་པོ་ཟིག་ཡོད་ད་ཁྱོང་ནི་སེམས་གི་རང་མདངས་ཕྱི་རོལ་ར་ཁ་ནང་ཧན་ནི་ཡིན། དེས་ན་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་གསུང་ཟེར་རྒྱུ་དེ་འཛམ་གླིང་མཛེས་བྱེད་རྒྱན་དྲུག་མཆོག་གཉིས་ཀྱི་ནི་ལན་གྲངས་16གི་བར་དུ་ནི་དེ་རིགས་ལན་གྲངས་16གི་བར་དུ་ཞིབ་བསྡུར་བྱས་པའི་གསེར་ཞུན་མའི་རང་མདོག་ལྟར་དུ་ནི་སྐྱོན་ཀུན་བྲལ་ཡོན་ཏན་ཀུན་རྫོགས་ཀྱི་བདག་ཉིད་ཅན་ནི་ཐུགས་ཐག་བཅད་བཏང་ཡོད་ན། དེ་རིང་སང་ད་འཛམ་གླིང་མཛེས་བྱེད་རྒྱན་དྲུག་མཆོག་གཉིས་ཀྱི་བློ་རྩེར་སོན་འདྲ་གནང་ཐུབ་ནི་མྱི་ཟིག་གང་ན་ཡོད་ནི་རེད། ངོ་མའི་ར་མི་ཤོག་ཡག་ག་ཁ་ཚུད་ཟེར་གོ་ནོ་དེ་དེ་རེད། དེ་མོ་ཡིན་དང་ན་འདི་མོ་འདི་གི་མཐུན་སྒྲིལ་དེ་ཞིག་གནོད་གི་ཤབ་རྩེ་གི་ཟིག་རེད། དྲང་མོ་བཤད་སོང་ན་བོད་གངས་ཅན་པ་ཆོས་སྲིད་ཟུང་འབྲེལ་གི་ལམ་སྲོལ་དེ་སྔོན་ཆོས་རྒྱལ་སྲོང་བཙན་སྒམ་པོའི་རིང་ནས་བཟུང་སྟེ་ད་བར་དུ་དར་ནི་ཡིན་ན། དེ་རིང་སང་ཐམས་ཅད་མཁྱེན་པ་14པ་ཚང་གི་ནི་ཐུགས་སྨོན་མཛད་ད་ན་ད་ནི་དེ་དེ་གི་དེ། ཨོ་ཡ། དེ་གི་དེ། ཡོངས་རྫོགས་བོད་ལྗོངས་རང་དབང་གཙང་མའི་དཔལ། ལྷུན་གྲུབ་ཆོས་སྲིད་ཟུང་འབྲེལ་དགའ་སྟོན་ལ། སྤྱོད་པའི་སྐལ་བཟང་མྱུར་བ་ཉིད་དུ་སྩོལ་ཟེར། ཆོས་སྲིད་ཟུང་འབྲེལ་གི་སྟེང་ཐུགས་སྨོན་གནང་ག་གི་མིན། ཆོས་སྲིད་ཟུང་འབྲེལ་དེ་སྲོལ་རྒྱུན་བཙོག་པ་ཟིག་རེད། འདི་བཅོས་བསྒྱུར་གཏང་དགོས་ཟེར་གི་མེད་གི། འདི་མོ་གི་ནི་རྙོག་འཛིང་ཅན་གི་ལྟ་བ། རྙོག་འཛིང་ཅན་གི་སྐད་ཆ་མང་གླེང་ཁྱེར་འོང་དུས་མཐུན་སྒྲིལ་ཟིག་ཡོང་ཐབས་རྩ་བ་ཡེ་ཐོག་ནས་མེད་གི། དེ་མོ་ཡིན་དང་ན་ངས་དེ་རིང་དེ་གི་དེ་མཐུན་སྒྲིལ་གི་ལྡོག་ཟླ་ཟེར་དགོས་ན་འདྲ་གི། མཐུན་སྒྲིལ་གི་སྟེང་གཏོར་བཤིག་ཡིན་ནི་ཟིག་ག་འདིའི་ཐོག་ཟིག་དེ་མེད་གི་ནི། ངར་ཆ་དཔེར་ན། དེ་རིང་སང་ཕྱིར་ལྟ་བའི་སྙིགས་མ་རྙོག་མ་ཅན་དུ་གྱུར་པའི་སྐབས་ན་ལྟ་བ་རྣམ་པ་སྣ་ཚོགས་ཁ་རང་ཁ་རང་འཆད་གོ་ནི་རེད་ད། ད་དར་ལག་རྫོང་གི་མངའ་ཁོངས་འདི་མོ་གི་ལྟ་བ་ངན་པ་ཅན་ཟིག་ད་སྔ་ནི་ཅིག་ག་ཡོད་ནི་མ་རེད། ད་ཕྱིན་ཆད་ཟིག་ད་ཀྱང་ངོ་མའི་སྙིང་ནི་ནག་སང་ད་ཀྱང་ནི་བླ་རྒན་སྒར་གི་ཤ་རེད། དཔོན་རྒན་སྒར་གི་ཤ་རེད། ངོ་མའི་མྱི་བསམ་པ་ཅན་ལྟ་གོམས་པ་ཅན་འདི་ཚོ་སྙིང་ནི་ནག་སང་ཡོད་ད་དེ་ཁྱེར་འོང་ནི། དེ་རིང་དཔེར་ན་འུག་ཤི་ཀ་སི་ག་ཅིག་ཆོས་འཆད་པ་པོའི་གང་ཟག་ཟིག་སྤྱན་དྲངས་ན། མིན་ན་རིག་གནས་སྡེ་ཁག་གི་ནང་དགེ་རྒན་ཟིག་གདན་དྲངས་ན། ཐོག་མར་དེའི་ལྟ་བ་རྟེན་འབྱུང་དང་སྤྱོད་པ་འཚེ་མེད་ཀྱི་ཆེད་དུ་སྐྱོན་ཞུགས་མེད་ནི་ཟིག་རེད། དེ་གཞིར་བཞག་གི་སྟེང་ནས་གདན་དྲངས་ཁྱེར་འོང་ན་དམ་ཚིག་གི་མ་གཏོགས་མིན་ནི། འོ་དེ་གི་དེ་ལྟ་བ་རྙོག་མ་ཅན་ཏག་ཏག་ཡུལ་ཁམས་མ་དྲངས་ཁྱེར་འོང་དེ་ཡུལ་ཁམས་དེ་དེ་ནས་བཟུང་སྟེ་ངོ་མའི་ཁྲག་བཞིན་དུ་མཚོ་ཆགས་ཆགས་ཡོད་ན་ཁྲག་དཀྲུག་དཀྲུག་གི་སྟེང་གི་དེ་མོ་ཁྱེར་འོང་དེ་འུ་ཆོའི་མཐུན་སྒྲིལ་དེ་ཁྱག་ཁྱི་ཟིག་གནོད་གི། དེ་མོ་ཡིན་དང་ན། ད་ཐ་མ་ཡམ་ཅིག་གི་ནི་སྐྱ་སེར་དགོན་འབངས་ཕོ་མོ་མཆོག་དམན་མེད་པའི་ལྟ་བ་རྣམ་དག་འཇིག་རྟེན་ཡང་དག་གི་ལྟ་བའམ་ཡང་ན་རྟེན་འབྱུང་གི་ལྟ་བ། སྤྱོད་པ་འཚེ་བ་མེད་པ་གཅིག་གི་འབྲེལ་བའི་སྟེང་ནས་ཆོས་དང་རིག་གཞུང་ཐམས་ཅད་དོ་དེ་གི་དེ་དར་བའི་ཡང་རྩེར་སོན་ཏེ། མ་འོངས་བོད་གངས་ཅན་པ་ལ་བདེ་ཞིང་སྐྱིད་པའི་ཉི་མ་དེ་རྒྱ་ཆེན་པོ་ཟིག་འཆར། རྟག་ཏུ་ནུབ་པ་མེད་པའི་ངང་ནས་དེ་གི་དེ་འཚོ་ཐུབ་རྒྱུ་བོ་དེ་ད་དེ་གི་དེ་མཇུག་མཐའི་གཏམ་ཡིན། ད་དེ་མོ་ཟིག་མ་གཏོགས་མི་ཅིག་མེད། ད་དེ་ནས་ད་ང་དྲི་བ་ཟིག་འགོད་རྒྱུ་ཡོད་པ་དེ། ད་རེས་ཁྱེད་ཀྱིས་གསུངས་པ་ནང་བཞིན་འཇིག་རྟེན་ཡང་དག་པའི་ལྟ་བ་ཞེས་པ་འདིའི་ཐད་ནས། ད་ནི་བོད་ཁ་བ་གངས་ཅན་གྱི་ལྗོངས་སུ་དངོས་སུ་ཅིག་ཚེ་སྔ་ཕྱི་མེད་གི། ལས་རྒྱུ་འབྲས་མེད་གི། ད་སྟོན་པ་སངས་རྒྱས་ཆོས་གསུངས་སོ་ཟེར་རེ། ད་དངོས་སུ་གསུངས་ནི་མྱི་མང་བོ་ཅི་ཡང་མེད་གི་བསམ་གི། འོན་ཀྱང་མྱི་གཅིག་ད་ཆོས་ཀྱི་ཕུང་པོ་84000་ཚོ་ལ། རྫུན་གྱི་ཕུང་པོ་84000་ཟེར་ད་གི་དེ་མོ་རྩོད་ནི་ཟིག་རིག་སོང་མ་གཏོགས། དེ་ལས་གཞན་པ་གང་རིག་མ་སོང་། ད་གང་ལྟར་འདྲ་སྟེ། མ་འོངས་པ་ན་ང་ཚོས་འཇིག་རྟེན་ཡང་དག་པའི་ལྟ་བའི་ལམ་དུ་སྐྱོད་དགོས་ནས་ན། ད་དཔེར་ན་ཚེ་སྔ་ཕྱི་དང་ལས་རྒྱུ་འབྲས་ཁས་མི་ལེན་མཁན། སྟོན་པ་སངས་རྒྱས་ཁས་མི་ལེན་མཁན་དེ་མོ་གི་མི་ཞིག་དང་འཕྲད་སོང་བའི་སྐབས་སུ། ང་ཚོས་དེ་ལ་ཐབས་ཤེས་གང་འདྲ་ཞིག་བྱས་ཀྱང་ནས་དེའི་ལྟ་བ་དེ་ལ་བསྒྱུར་བཅོས་གཏོང་དགོས་པ་རེད། ཁྱེད་ཀྱིས་དེའི་ཐད་ནས་བཀའ་སློབ་ཐུང་ཐུང་ཟིག་གནང་རོགས། ལགས་སོ། ཡོད་ན་དེ་གི། དེ་ནས་འཇག་མ་མྱེ་ཁྱི་དེ་བསྡད་དེ་ཁྱེར་འོང་ནི། དེ་རིང་གི་སང་གི་མྱི་དེ། མགོ་བོ་ཡང་ཅོར་ཆུང་། རིག་པ་དམན། བླང་དོར་མི་ཤེས། འོ་ཡ། ལོག་པའི་ལམ་མ་དེ་གི་རོགས་ཡེ་ནས་དེ་གི་ནག་པོའི་རྩ་ལག་སུ་གྱུར་བ་ཧ་ཅང་དེ་གི་དེ་མཆེད་པའི་སྐབས་ཡིན་ན། སྤྱིར་དེ་གི་དེ་རང་རང་སོ་སོའི་ལྟ་བའི་རང་ཚུགས་མ་ཤོར་བ་གཞིར་བཞག་གི་སྟེང་ནས། འོ་ཡ། དེ་གི་དེ། གཞན་དེ་གི་དེ་ལྟ་བ་དམན་པ། ཡང་ན་ལྟ་བ་ངན་པ། ཡང་ན་ལྟ་བ་ལོག་པ་དེ་ཚོ་དེ་གི་རྗེས་སུ་འཛིན་རྒྱུ་ཆེད་ན། སྟོན་པ་སངས་རྒྱས་བཅོམ་ལྡན་འདས་ཀྱི་ནང་བསྟན་གྱི་གཞན་ཕན་སྒྲུབ་ཚུལ་གྱི་ཆེ་བ་རེད། རེད་དེ། དཔེར་ན་དེ་རིང་ཁོང་གིས་གསུངས་ནོ་ད་དེ་རེད། དཔེར་ན་ལས་རྒྱུ་འབྲས་ཚེ་སྔ་ཕྱི་འཇིག་རྟེན་ཡང་དག་གི་ལྟ་བ་ཁས་མི་ལེན་མཁན་ཞིག་ག་ཐུག་སོང་ན། ཁྱོད་རྗེས་སུ་ཆི་མོ་འཛིན་དགོས་རེད་ཟེར་ན། དེ་ཕྱིར་ཁིར་གི་ རྗེས་སུ་འཛིན་ལུགས་ཀྱི་རིམ་པ་ད་མང་བོ་ཟིག་ད་འུ་ཆོས་དཔེར་ན་དམ་ཆོས་འདུལ་བ་སོགས་སྐབས་ན་གསུངས་ཡོད་ཁྲིམས་དགོངས་བཞིན་པ་རེད། དེ་བཞིན་དུ་ནི་དཔལ་ལྡན་ཆོས་གྲགས་ཡབ་སྲས་ཀྱིས་ནི་ཁིར་གེ་རིགས་པའི་རྣམ་གྲངས་ཀྱི་སྒོ་ནས་རྗེས་སུ་འཛིན་སྟངས་དེ་དེ་གི་སྡེ་བདུན་མདོ་དང་བཅས་པའི་སྐབས་ན་ཡང་ལན་གྲངས་མང་བོ་གསུངས་ཡོད་ནི་རེད། རེད་དེ། ངས་བསམ་བློ་བཏང་ཁྱེར་འོང་ན་དེ་རིང་དཔེར་ན་ལྟ་བ་ལས་རྒྱུ་འབྲས་ཚེ་སྔ་ཕྱི་ཁས་མི་ལེན་མཁན་གི་གང་ཟག་འདི། ཆི་མོ་ཟིག་གིས་ད་རེས་ཁྱེར་འོང་ཁོའི་རྒྱུད་ཚོད་དེ་ཆི་མོ་ཟིག་རེད། མཁས་པ་ཤེས་རབ་ཅན་ཟིག་ཡིན་ན་དཔལ་ལྡན་ཆོས་གྲགས་ཡབ་སྲས་ཀྱིས་གསུངས་པ་ནང་བཞིན་དུ་ནི་ལུང་རིགས་ཚད་མའི་ལུང་གི་སྒོ་ནས་ད་སྒྲུབ་ཐུབ་མི་ཞིག་ཁས་ལེན་དགོས་ནི་མ་རེད། ད་ནི་ཁོའི་ཁིར་གེ་ཁས་བླངས་ཆི་མོ་ཟིག་རེད་དེ། ཁོའི་ཁས་བླངས་བལྟས་ད་ཁྱེར་འོང་དེར་བསྟུན་གི་ནི་རིགས་པ་བརྗོད་ད་རེས་ཁྱེར་འོང་ནི་རིགས་ཤེས་གནད་ཏག་ཏག་དེ་བསྟན་ད་ཁྱེར་འོང་ཚར་གཅོད་ཨེ་ཐུབ་ལྟ་དགོས། རེད་དེ། དེ་ཉུང་ཤས་རེད་བསམ་གོ། ད་དེ་ཡིན་དུས་དེ་ནི་ལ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 ་དེ་རང་ང་དེ་གི་དེ་གཅིག་གི་ཆི་ཟེར་རྒྱུ་རེད་གོ། ཚེ་སྔ་ཕྱི་ལས་རྒྱུ་འབྲས་འདི་ཚོ་ཁས་མི་ལེན་མཁན་གི། གཅིག་ག་ལུང་རིགས་རྣམ་དག་གི་ལམ་ནས་གོ་བརྡ་མི་འཕྲོད་ས་དེ་མོ་འདི་ཚོ། ལ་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 ནི་རྒྱུ་བཞིན་ཟས་བཞིན་ཡིན་ན་ད་དེ་གི་ཁིར་གི་ལྟ་བ་ཁས་ཤེས་བ་ད་དེ་ད་ཟིག་གི་འདོར་འཇོག་ནི་དེ་མོ་ཡོད་གི། ཨོ་ལེ། དེ་དྲང་མོ་བཤད་ན་སངས་རྒྱས་བཅོམ་ལྡན་འདས་ཀྱིས་སྦྱིན་དང་སྙན་སྨྲ་དོན་མཐུན་དོན་སྤྱོད་ཟེར་དུས་ཐོག་མར་གདུལ་བྱ་འཁོར་དུ་བསྡུ་རྒྱུ་དོ་རེད་མོ། དེ་དེ་གི་སྦྱིན་པ་བྱིན་ད་རེས་ཁྱེར་འོང་ན་དེའི་ལྟ་བ་དེ་དོར་ཁ་བཅུག་ད་ཁྱེར་འོང་ཡང་དག་པའི་ལྟ་བའི་གཞི་ཟིག་ཨེ་ཟིན་ད། ཨོ་ལེ། དེ་ལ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 ་ད་དཔེར་ན་ནང་པ་སངས་རྒྱས་པའི་གཞི་ལམ་འབྲས་གསུམ། དཔེར་ན་ངེད་ཆོའི་མགོན་པོ་ཀླུ་སྒྲུབ་ཀྱི་ལུགས་ཀྱི་བསྟན་བཅོས་རྣམ་གསུམ་འདྲ་ཟིག་ག་མཚོན་སོང་ན། ཧ་ཅང་གཏིང་ཟབ་མོ་མ་རེད། ལྷ་ཆོས་མི་ཆོས་གཉིས་ཀ་ཟུང་འབྲེལ་གྱི་སྐད་ཆ་རེད། གཞི་ལྟ་བ་འཇིག་རྟེན་ཡང་དག་གི་ལྟ་བ། ལམ་དེ་ནས་བཟུང་སྟེ་སྒོམ་པ་དགེ་བཅུ། དེ་ནས་མི་དགེ་བ་བཅུ་སྤོང་རྒྱུ་དང་དགེ་བ་བཅུ་ཡོངས་སུ་སྒྲུབ་རྒྱུ། འབྲས་བུ་ལྷ་དང་མིའི་གོ་འཕང་ཟིག་སྒྲུབ་རྒྱུ་དེ་མོ་རེད། དེ་མོ་གི་ཁིར་གེ་ཉི་ཚེ་བའི་རྣམ་གཞག་གི་ནི་དེ་ནས་བཟུང་སྟེ་ནི་ལྟ་སྒོམ་སྤྱོད་གསུམ་གི་ནི་ཆེ་བ་དང་ལྟ་སྒོམ་སྤྱོད་གསུམ་གི་ཁྱད་ཆོས་དང་ལྟ་སྒོམ་སྤྱོད་གསུམ་གི་ཡོན་ཏན་དུ་བསྟན་ད་ཁྱེར་འོང་ཕ་རོལ་པོ་ཞེ་བྲིད་སྐྱེ་ཁ་བཞག་ད་ཁྱེར་འོང་ཐར་བའི་ལམ་མ་བཙུད། དེ་མོ་དེ་མོ་ཡེད་ད་ཁྱེར་འོང་ནི་ད་ངོ་མའི་ཐབས་ཤེས་རབ་ཉ་གང་གིས་ཕུ་ཁུ་མོ་ཉ་གང་དྲག་བརྫིས་ནས་དང་སྦྱིན་ས་ནས་སྦྱིན། འདྲི་ས་ནས་འདྲི། ནང་པ་སངས་རྒྱས་པའི་ལྟ་སྒོམ་སྤྱོད་གསུམ་གི་ཡོན་ཏན་བརྗོད་ས་ནས་བརྗོད། ཐབས་ཤེས་རྣམ་པ་སྣ་ཚོགས་ཟིག་ག་བསྟེན་ད་ཁྱེར་འོང་ཡང་ཕྱིན་ཅི་ལོག་གི་ལྟ་བ་ངན་པ་དེ་ལས་གཡོ་རུ་སྐྱོ་རུ་ནི་ཡང་དག་པའི་ལྟ་བའི་ལམ་མ་ཞིག་འཛིན་དུ་དོ་བ་བསམ་གི་ལགས། དེ་མ་ཡིན་པར་ད་དཔེར་ན་དེང་སང་རྣམ་པ་སྣ་ཚོགས་པའི་རྩོམ། དཔེར་ན་ང་ཚོ་ཅིག་དྲ་ཐོག་དང་ཡིག་ཐོག་རྣམ་པ་མང་བོ་ཟིག་གི་ཐབས་ལམ་སྣ་ཚོགས་བརྒྱུད་ནས་ད་ཁོའི་འགྲེམས་སྤེལ་དང་ཁྱབ་བསྒྲགས་བྱེད་ཅི་ཐུབ་གང་ཐུབ་བྱེད་ཀྱི་ཡོད་ནི་དེ་མོ་གི་མི་མང་བོ་ཟིག་ཡོད་རེད། ད་དེ་དག་ཐམས་ཅད་ཀྱིས་ཁོ་ལ་ལན་རྒྱག་རྒྱུ་ནི་ད་རྒྱོབ་ཤོག་ཨོ། དེ་ནས་མཁས་པའི་དབང་པོ་མང་བོ་ཞིག་གི་མིང་བཟུང་ཁྱེར་ཡོང་ནས་ཁོ་ལ་ལན་ཐད་ཀར་ཐད་ཀར་རྒྱག་རྒྱུ་ནི་ད་རྒྱོབ་ཤོག་ཟེར་རེད། དེ་མོ་གི་དྲི་བ་དྲི་ཚིག་དང་བཅས་པའི་སྒོ་ནས་བཞག་ཡོད་ནི་རེད། ད་དེ་ཚོ་ལྟ་བུ་མཚོན་སོང་ན་ང་ཚོས་ཅིག་ཨ་བ་མོ་བ་དེའི་ལན་ཟིག་བ་ན། ད་ཅིག་ལན་ཟིག་རྒྱག་ཐུབ་ནི་དབང་དུ་བཏང་བཞག་ན། དེ་ལན་ཟིག་རྒྱག་བཞག་ན་དགེ་མཚན་ཆེ་གི་ཟེར་གི་ཡོད། ད་ཁྱེད་ཀྱིས་ལན་མ་བརྒྱབ་པའི་བཏང་སྙོམས་ཁྱེར་བཞག་ན་དགེ་མཚན་ཆེ་ཟེར་གི་ཡོད། གལ་ཏེ་བཏང་སྙོམས་ཁྱེར་བཞག་ན་དགེ་མཚན་ཆེ་བའི་རྒྱུ་མཚན་དང་། ལན་མ་བཏབ་པའི་ཁྱེར་བཞག་ན་དགེ་མཚན་ཆེ་བའི་རྒྱུ་མཚན། དེའི་ཕྱོགས་ནས་ཁྱེད་ཀྱིས་ཡང་བཀའ་ལན་ཐུང་ཐུང་གསུང་རོགས། དེ་གི་དེ། འུ་ཆོའི་དཔལ་ལྡན་ཆོས་ཀྱི་གྲགས་པས་ལོག་པའི་རྣམས་ལ་མི་མོས་ཕྱིར། དེ་དག་ནི་ནི་སྤྲོ་བྱ་མིན་ཟེར་ནི། འཇིག་རྟེན་གྱི་ཁམས་ན་ལྟ་ལོག་ཡོད་ཚད་དོ་དེ་སྔར་ཡང་ཚང་མས་དགག་ཐུབ་སོང་ནི་བཟོ་ནི་མ་རེད། ད་ལྟ་ལྟ་བའི་སྙིགས་མ་ཧ་ཅང་བདོ་བའི་གནས་སྐབས་ནི་དེ་བས་ཀྱང་ནི་དགག་ག་ལ་ཐུབ། འོན་ཀྱང་རེད་ད། བསྟན་པ་དགྲ་བྱུང་ན་སྟོན་པའི་མདུང་མི་འཛིན་ཁ་མེད་སོགས་ཟེར་ནས་དང་། ཁ་ཚ་དགོས་གཏུག་གི་ནི་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་བསྟན་པ་ལ་ངོ་རྒོལ་ཡོང་ནི་ཡོད་དྲན་ན། ང་རང་གི་ཡང་ཐུབ་བསམ་གི་ཡོད། ཁ་ཞེ་གཉིས་མེད་ཀྱི་ཚོགས་པ་བརྒྱ་སྟོང་མང་བོའི་ནང་གི་འབེར་དགོས་ན་འབེར་བསམ་གི་ཡོད། འོ་ཡ། ཁ་ཞེ་གཉིས་མེད་ཀྱི་ནི་སངས་རྒྱས་བཅོམ་ལྡན་འདས་ཀྱི་ནི་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པའི་ལམ་སྲོལ་རྨད་དུ་བྱུང་བ་འདི་སྒོ་རུ་ཁྱེར་འོང་ནི་སེམས་ཅན་མང་བོ་ལོག་ལམ་མ་ཁྲིད་འགྱོ་ནི། འོ་ཡ། དགོན་སྡེ་མང་བོ་ཡིན་ན་གཏོར་བཤིག་གཏོང་འཇོག་ནི་གང་ཟག་དེ་ཐད་ཀ་ཐད་ཀ་རུ་དེ་ནས་བཟུང་སྟེ་ནི་མ་དགག་ཁ་མེད་རེད། དགག་དགོས་གི་བསམ་གི་ཡོད། འོན་ཀྱང་ནི་དྲ་ཚིགས་སྟེང་དེ་རིང་སང་ཅིག་བཞག་ཡོད་ནི་ཡོད་ཚད་དེ་ལན་ཟིག་འདེབས་དགོས་ན་ཁྱི་ལོ་ལོ་ཉི་མ་འབུད་དེ་དྲ་ཚིགས་སྟེང་ཅིག་བཞག་ཁྱེར་འོང་ག་དེར་དགག་ཚུལ་དེ་ཡོད་ནི་མ་རེད། བཏང་སྙོམས་མ་ཁྱེར་དགོས་གི་བསམ་གི་ཡོད། ད་དུང་རེད་རེད་ལ། བསམ་བློ་བའི་ཁྲོད་དུ་ལྟ་བ་ཉམས་ལེན་གྱི་ཁོར་ཡུག་ཅིག་ཆགས་མ་ཐུབ་ན་ང་ཚོ་ཚང་མ་ཡར་རྒྱས་འགྲོ་ཐབས་མེད། དཔེར་ན་ཨ་མི་རི་ཀའི་རྒྱལ་ཁབ་གསར་བ་ཟིག་མཚོན་སོང་ན་ལྟ་བ་ཉམས་ལེན་གྱི་ཁོར་ཡུག་དེ་གང་འདྲ་ཞིག་ཡོད་གི་ཟེར་ན། ཁྱིམ་ཚང་གཅིག་ལ་མཚོན་སོང་ན་ཕ་རྒན་ཡེ་ཤུ་ཆོས་ལུགས་པ་ལྟ་ནི་ཟིག་ཡིན་ན། མ་རྒན་ཁ་ཆེ་ཆོས་ལུགས་པ་ལྟ་ཐུབ་ནི་འདྲ་འདྲ། ཨོ། བུ་གཏན་ནས་ཆོས་ཁས་མི་ལེན་ནི་འདྲ་འདྲ། དེ་མོ་ཡིན་ན་ཡང་ཁོང་ཚོའི་ཁྱིམ་ཚང་གི་ཅིག་གནོད་མེད་བདེ་འཇགས་ཀྱི་ངང་ནས་ཕན་ཚུན་བདེ་དགའ་ལོངས་སྤྱོད་ཀྱི་དཔལ་ལ་རོལ་ཡོད། ད་རང་རང་སོ་སོ་ཡང་ལྟ་བ་སྣ་ཚོགས་ཡོད་རུང་ཁོང་ཚོ་དེ་རིང་སྤྲོ་སྐྱིད་སྡུག་ལམ་ལ་ནས་བསྡད་ཡོད། དེ་མོ་ཟེར་གི་ཡོད་གི། ད་བོད་གངས་ཅན་ལྟ་བུ་མཚོན་སོང་ཡིན་ན་འདིའི་ཕྱོགས་སུ་བསྐྱོད་དགོས་ནི་ད་དགོས་མ་རེད། གལ་ཏེ་ང་ཚོ་ཨུ་ཚུགས་བཙན་འཛུལ་བསྟན་པ་ལ་དགྲ་བྱུང་ན་སྟོན་པ་གི་མདུང་མི་འཛིན་ཁ་མེད་ཀྱི་སྟེང་འདི་རང་ཁྱེར་འོང་ནས་ང་ཚོ་དེ་མོ་ཟིག་ན་ཁོག་རྒྱུ་ཟིག་ཡིན་ནི་རེད། ད་ཡིན་ནི་མ་རེད། དཔེར་ན་ཡེ་ཤུ་ཆོས་ལུགས་ལྟ་བུ་ཟིག་མཚོན་སོང་ཡིན་ན་ཁོའི་ཉི་མ་ལྔ་ལྔ་མཆོད་ངོ་མའི་ཁོང་གི་གསུང་རབ་གླེགས་བམ་པོད་བཞི་དང་འགལ་སོང་ནས་བཟུང་སྟེ་གི་ད་ཁྲམ་ཤིང་གི་རྩེ་ལ་བསྐྱོན་ཀྱང་ནི་མེ་ལ་སྦྱོར་རྒྱུ་དང་ནི་དེ་ལས་གཞན་པའི་ད་སྲོག་གཅོད་ཀྱི་ཆད་པ་སྣ་ཚོགས་ཕབ་ཁྱེར་ཡོང་ནས་དེ་མོ་བྱེད་ཟིག་ད་ཡིན་ན་ ན་ཡང་ལོ་ཅིག་སྟོང་ཕྲག་རེ་ཙམ་རེ་སོང་། ལོ་400 500་རེ་ཙམ་རེ་སོང་བའི་རྗེས་ཐོག་ཏུ་དྲན་རྟེན་གྱི་རྡོ་རིང་བཞེངས་བྱེད་ཐུབ་རྒྱུ། ཨོ། ཁོང་ཚོའི་མི་རབས་སྔ་མ་དང་ཆོས་ལུགས་པ་དེ་དག་མ་ཤེས་ནི་རེད། གུ་དོག་པའི་དབང་དུ་ཕྱིན་སོང་ནི་རེད་དེ། དེ་མོ་གི་རྩོམ་མང་བོ་ཞིག་འབྲི་གི་ཡོད་གི། བསམ་བློ་མང་བོ་ཟིག་བླང་གི་ཡོད་གི། ཁྱེད་རང་ལ་མཚོན་སོང་ན་དེའི་ཐད་ནས་དགོངས་འཆར་ག་འདྲ་ཡོད། ཡང་བཀའ་ལན་ཐུང་ཐུང་གསུངས། མ་འོངས་པ་ན། སྤྱིར་བཏང་དེ་རིང་སང་ཁ་ཤས་ཟིག་གི་སྐད་ཆ་དེ་ངས་ཡང་ཚོར་སོང་། དེ་རིང་སང་ཁོང་ཚོའི་ལྟ་བ་འདི་ཁོར་ཡུག་འདི་ཅིག་འཕྲོད་གི་མེད། ཡིན་ན་ཡང་མ་འོངས་པ་ན་འདི་དགེ་མཚན་ཆེན་པོ་ཟིག་ཟིག་ཁ་ནས་བཤད་ནས་ཡང་ཡག་གི། ཁོག་ཡང་སྡུག་པ་བསམ་ཁ་ཡེ་གོ་གི། ལག་ཡང་འབྲི་ཁ་ཡེ་གོ་གི། རེད་དེ། མ་འོངས་པ་ན་དྲན་པའི་རྡོ་རིང་སོགས་བཞེངས་ཡོང་ཆོག་སྲིད་ནི། དེ་མོ་གི་ནི་ཁིར་གེ་མ་འོངས་པའི་ཁིར་གེ་མི་རིགས་འདིའི་མདུན་ལམ་རིང་མོའི་སྟེང་བྱས་རྗེས་འཇོག་འོང་རྒྱུ་གི་ནི་སྐད་ཆ་ཡིན་ན། མཁས་དབང་དགེ་འདུན་ཆོས་འཕེལ་གི་སྐད་ཆ་ནང་བཞིན་རེད། ཁ་ཞེ་གཉིས་མེད་གི་རྗེས་སུ་ཡི་རང་གི་དེ་རྒྱབ་སྐྱོར་བྱེད་གི་ཡོད། རེད། རེད་དེ། དེ་རིང་སང་གི་ཁིར་གེ་ཅིག་བསམ་བློ་བ་ཟེར་གོ་ནི་འདྲ་འདྲ། ཅིག་འདྲ་མཉམ་གི་ཅིག་ལྟ་བ་འཛིན་ནི་གོ་འདྲ་འདྲ། ཅིག་རང་དབང་གི་ལྟ་བ་དགོས་ཟེར་གོ་ནི་འདི་ཚོ། ངས་བལྟས་ཁྱེར་འོང་ན་མ་འོངས་པའི་ཁིར་གེ་བོད་གི་མདུན་ལམ་རིང་མོ། བོད་མི་བོད་མེད་གི། མ་འོངས་པའི་འཛམ་བུ་གླིང་གི་སེམས་ཅན་ཚོ་ཕན་ཐོགས་འོང་རྒྱུ་གི་ནི་དྲན་པའི་རྡོ་རིང་སོགས་འཛིན་འོང་རྒྱུ་གི་ནི་ལེགས་བཤད་མ་ཐུབ་བྱུང་བ་ཟིག་ཡིན་ནོ་དེ། བླུན་པོ་ངས་འཆད་གོ་ད། མཁས་པ་རྣམ་དཔྱོད་དང་ལྡན་པ་ཡེ་ཤེས་ཀྱི་སྤྱན་ཡོད་ནི་ཞིག་གོ་དགོས་གི། ད་ནི་ངས་བལྟས་ན་དེ་ཤེས་ཆེ་ཟིག་དེ་འདི་དུ་བཟུང་སྟེ་དེ་རིན་ཐང་ཅན་ཟིག་ག་གོ་གི་མེད་གི་བསམ་གི། དེ་ཡིན་ན་ངས་ཟེར་གོ་ནོ་དེ་མཐའ་གཅིག་ཏུ་ནི་ཁྱོད་དང་ང་ཡི་བསྡད་ཁྱེར་འོང་ན་རྒྱག་རེས་དགོས་འཇོག་དགོས་གི། དེ་འཐབ་རྩོད་དེ་འཇོག་དགོས་གི་དེ་ཟེར་ནི་མ་རེད། བདག་ཅག་གི་སྟོན་པ་ཐུགས་རྗེ་ཅན་གྱིས། འཇིག་རྟེན་འདི་ན་མུ་སྟེགས་ཅན་གཞན་གང་། འཁོད་པ་དེ་དག་རྣམས་ལ་ཡིད་མི་སྡང་། དེ་དག་རྣམས་ལ་སྙིང་རྗེ་ཉེར་འཇོག་པ། འདི་ནི་བཟོད་པ་དང་པོའི་ཁྱད་པར་ཡིན་ཟེར། ཕྱི་རོལ་མུ་སྟེགས་པ་ཡིན་རུང་རྡུང་རེས་རྒྱབ་འཇོག་མི་ཉན་གི། དེ་རྡུང་འཇོག་མི་ཉན་གི། དེ་རང་དབང་སྟེར་དགོས་གི། ངར་ཤ་ད་དེ་གི་དེ་འདི་ན་ཅིག་ག་གོས་སྣ་གསུམ་ལས་ནི་གཟན་གྲུ་བཞི་ཕྲག་ག་འཕངས་བསྡད་དོ་ནི་ཟིག་གི། འདི་མོ་གི་ཁིར་གེ་གཏམ་རྒྱུད་ཙམ་ཁྱེར་འོང་ན་ཁྱོད་དང་ང་ཡིན་ནི་ཁུ་ཚུར་སྐྱར་རྡུང་སོགས་ཡེ་གང་ནས་ཞིག་འཇོག་ད་ནི། ད་འོན་ཀྱང་ནི། དེ་དེ་ནས་བཟུང་སྟེ་ནི་དེ་ག་ལེ་ག་ལེ་བསྡད་ཁྱོང་ནི་ཁིར་གེ་འབེལ་གཏམ་གི་ལམ་ནས་འཁྱོག་པོའི་ལམ་དེ་དྲང་བོའི་ལམ་མ་བསྒྱུར་རྒྱུ་ཆེད་ད་ནི་ཡོད་ན་བསྒྱུར་རྒྱུ་ཆེད་དུ་བལྟས་ན། གལ་ཏེ་བསྒྱུར་རྒྱུ་མ་ཆེད་ན་རང་དང་དེ་ནས་བཟུང་སྟེ་ལྟ་སྤྱོད་འབྲེལ་ཁ་མི་འཇོག་བསམ་རྒྱུ་དེ་མོ་ཟིག་གི་ལྟ་སྟངས་རེད་ལ། ལགས་སོ། ཐུགས་རྗེ་གནང་གི་ཡོད་གི། འདི་ལྟ་བུ་དང་མཚོན་ན་མཁས་དབང་དགེ་འདུན་ཆོས་འཕེལ་ལ་ཕུལ་དུ་བྱུང་བའི་རྣམ་དཔྱོད་ཅིག་ཡོད་པ་དེ། མཁས་དབང་དགེ་འདུན་ཆོས་འཕེལ་འདས་ཟིན་པའི་རྗེས་ཐོག་སུ་ང་ཚོ་ད་གཟོད་རྟོགས་སོང་བ་རེད་མ་གཏོགས། ཁོང་བཞུགས་བཞིན་པའི་སྐབས་ན་ཁོ་ལ་བྱས་རྗེས་མེད་པ་དང་། ཁོ་གཏོར་བཤིག་པ་དང་། ཁོ་ལྟ་ལོག་པ། ཁོ་བསྟན་བཤིག་པ་ལྟ་བུ་ཚད་དུ་བཞག་ཁྱེར་ཡོང་ནས། འདི་ནས་མཁས་དབང་དགེ་འདུན་ཆོས་འཕེལ་སྐབས་དེ་དུས་གནས་བབ་དེའི་འོག་ནས་ཁྲིམས་ཞིབ་པ་ཕྱིར་སོང་ཟིག། དཔེ་དེ་ནང་བཞིན་དུ་ད་ལྟ་ཡང་ན་དཔེར་ན་ད་ང་ཚོའི་ཅིག་མང་པོ་མང་པོ་ཞིག་ཏུ་ཡང་དེ་འདྲའི་ཉེན་ཁ། ད་དཔེར་ན་ང་ཚོའི་མཁས་དབང་ཡིན་ཟེར་བ་དང་། ང་ཚོའི་ཅིག་རྣམ་དཔྱོད་ཅན་ཡིན་ཟེར་བ། ང་ཚོ་ཟེར་གི་ཡོད་རུང་དེ་རྣམས་ཀྱིས་མ་རྟོགས་པའི་ད་ཅིག་བསམ་བློ་བ་ཟེར་ན་འདྲ། ད་མིང་རྣམ་པ་སྣ་ཚོགས་གང་དང་གང་བཏགས་མི་ཆོག་སྟེ། དེ་མོ་གི་རིགས་ཀྱི་ནང་ན་ཁོང་ཚོ་ངོ་མའི་ཅིག་བསམ་བློ་དང་མི་རིགས་པའི་བསམ་བློ་རང་དབང་འདྲ་འགྲོ་ང་ཚོ་འཕྲོག་རེད། ད་ང་རང་མ་ས་ཙམ་འཕངས་བཞག་ནས་ན། ང་ཚོ་མི་རབས་གཉིས་གསུམ་ཟིག་གི་བརྒལ་བའི་མཇུག་ཐོག་སུ་ཡིན་རུང་འདྲ། མི་རབས་གཅིག་གཉིས་གཅིག་ཙམ་གྱི་བརྒལ་བའི་མཇུག་ཐོག་སུ་ང་ཚོ་ལ་ཅིག་སེམས་ནང་ན་བློ་འགྱོད་རེ་ཡོང་རྒྱུ། དེ་མོ་རེ་སྲིད་རྒྱུ་རང་འགྱོད་རེ་ཀྱང་ཡོད་རྒྱུ་ཡོད་ས་ཨེ་རེད་མ་རེད། ཁྱེད་ཀྱིས་དེའི་ཐད་ནས་ཡང་དགོངས་འཆར། ཆོས་འཕེལ་གྱི་ལྟ་བའི་སྟེང་ཟེར་རྒྱུ་དེ་ཆེས་དཔོག་དཀའ་བ་རེད། དགེ་འདུན་ཆོས་འཕེལ་གྱི་ལྟ་བ་དང་འབྲེལ་ནི་ཟིག་རེད། འདི་ལན་ཐེབས་ས་ཟིག་མ་རེད། རེད་དེ། ང་རང་གི་བསམ་ན་ད་མཁས་དབང་དགེ་འདུན་ཆོས་འཕེལ་གྱི་གསུང་བཤད་སོགས་བལྟས་ཁྱེར་འོང་ན། ཅིག་གཙོ་བོ་དེ་གི་དེ་ཀླུ་སྒྲུབ་དགོངས་རྒྱན་གྱི་ད་མཐར་ཐུག་གི་ནི་སྤྲོས་བྲལ་དབུ་མ་ཆེན་པོའི་ལྟ་བ་འདི་རྩལ་འདོན་རྒྱ་ཆེར་མཛད་དེ། འདིའི་བཤད་སྟངས་དེ་ཐུན་མོང་མ་ཡིན་པ་ཟིག་གི་སྒོ་ནས་བཤད་འོང་དུས། དེ་མང་ཆེ་བ་ཟིག་གིས་འདི་ལྟ་ལོག་རེད་ཟེར་གི་འདུག་ནི་དེ་གྲུབ་མཐའི་ཆགས་སྡང་གིས་བརྫིས་ནས་མང་གི། གྲུབ་མཐའི་ཆགས་སྡང་མ་ཡིན་པའི། དངོས་གནས་དྲང་གནས་ཀྱི་ནི་མཐའ་བྲལ་དབུ་མའི་ལྟ་བ་ཟབ་མོ། གཞན་གྱི་བཤད་སྟངས་དང་མི་མཚུངས་པའི། ཁྱད་པར་ཅན་གྱི་སྒོ་ནས་རྩལ་འདོན་མཛད་དེ་ཁྱེར་འོང་དུས། ལྟ་བ་ཁོང་དུ་མ་ཆུད་པའི་དབང་གིས་ནི་འདི་ལྟ་ལོག་རེད་ཟེར་གི་བསྡད་ནི་ཡང་མང་གི། རེད་དེ། དེ་ཐད་ཀ་ཐད་ཀ་ར་ནི་དེ་རིང་དེ་གི་དེ་ཟབ་མོ་དབུ་མའི་ལྟ་བ་ཁས་ལེན་པ་གཞིར་བཞག་གི་སྟེང་ནས་བརྟག་ཞིང་དཔྱད་དེ་ཁྱེར་འོང་ན། ད་ཀླུ་སྒྲུབ་དགོངས་རྒྱན་གྱི་དཔེར་ན་བསྟན་བཅོས་ལྟ་བུ་ཟིག་དེ་ངོ་མའི་བསམ་གྱིས་མི་ཁྱབ་པ་བལྟས་ཤིན་བལྟས་གི་ནི་གཞི་ལ་དེ་གི་ངེས་ཤེས་རྔམ་ཆེན་སྟེར་འོང་རྒྱུ་ནི་ཁིར་གེ་བརྗོད་བྱའི་ཆ་ཡོད་ནི་རེད། ཨོ་ཡ། དེ་མོ་ཟིག་ན་ངོ་མའི་དྲན་པའི་རྡོ་རིང་འཛེར་བོ་ན་འཛེར་བོ་པ་ཟིག་ཡིན་ནི་རེད། དེའི་སྐབས་དེ་ཁས་མ་བླངས་རུང་། རེད་དེ། དེ་རིང་སང་གི་ཁིར་གེ་ལྟ་བ་ཉི་ཚེ་བའི་དེབ་འདི་སོགས་དེའི་བརྗོད་བྱ་དེ་བརྒྱ་ཆ་འཕངས་ནས་གས་ཤིག་ཡ། དེ་ལྟར་བརྗོད་བྱ་ཨེ་ཡོད་མི་ཡོད་འུ་ཅག་བརྗོད་བྱ་ལྷུར་ལེན་པ་རེད། དེ་བལྟས་ཁྱེར་འོང་ན་ངས་མཁས་དབང་དགེ་འདུན་ཆོས་འཕེལ་གྱི་ལྟ་བའི་ཕྱོགས་ཙམ་ཟིག་གི་ཉེ་གི་མེད་གི་བསམ་གི། དེ་རིང་སང་གི་ལྟ་བ་ཅན་པོ་འདི་དེ་མོ་ཟིག་རེད་ལ། འོ་ལགས་སོ། དེ་ནས་འདི་ནས་ཁྱེད་རྣམ་པ་བཤད་རྒྱུ་དེ་ཡིག་ཐོག་གི་སྐད་ཆ་འདྲ་ཟིག་ཡིན། ད་མི་ཅང་ཤར་སེ་དག་འདི་ཆི་ཟེར་གོ། ཡིག་ཐོག་གི་མ་ར་འདོན་གྱི་ཆེན་པོ་དེ་ནས་ཟེར་ནས་རང་རང་གི་འདི་ནས་གསལ་བཤད་ཡེད་དགོས་ས་ཆ་རེ་ཡོད་ཀྱི་དེ་ཆ་མ་གཏོགས། དེ་གི་ཡིག་གི་སྟེང་ནས་འདོན་གྱི་ཆེན་པོ་དེ་ཡིན། དེ་ལ་འདི་ཡིག་ཐོག་གི་འདོན་གྱི་ཆེན་པོ་དེ། དེ་ནས་སྔོན་འགྲོ་གི་སྐད་ཆ་དང་དངོས་གཞི་གི་སྐད་ཆ། མཇུག་བསྡུ་གི་སྐད་ཆ་གསུམ་འདྲ་ཟིག་གི་ནང་བསྡུས་བཤད་ཀྱི་ཆེན་པོ་དེ་ཡིན། དེའི་ནང་ནས་སྔོན་འགྲོའི་སྐད་ཆ་དེ་ལའང་ནི་ད་ལྟ་གི་སྔོན་མ་འདི་ན་ང་བཀའ་དྲིན་ཞུ་ཚིག་ཆ་ཚིག་ཞུ་རྒྱུ་ཡོད། དེ་ཡིན་ན་ད་གི་ཐོག་དང་པོ་འདི་ན་སྐབས་དང་པོའི་དམངས་སེམས་མཐུན་སྒྲིལ་དང་ཤེས་རིག་ཡར་སྐུལ་མཉམ་འབྲེལ་ལྷན་ཚོགས་ཟེར་རྒྱུ་འདི། ད་ཐེངས་འུ་ཆོས་འཚོགས་ཡི་ད་གི་ད་དར་ལག་རྫོང་གཅིག་གི་ནི། དགོན་ཁག་ཡོངས་རྫོགས་གི་ནི་ད་གི་ད། དགོན་པའི་འགན་འཛིན་པ་རྣམ་པ་ཡིན་ན་ཆོག་གི། དེ་མིན་ན་ད་གི་ད། དགོན་པའི་ཚབ་མཚོན་མི་སྣ་རེ་མེད་ས་ཕལ་ཆེར་ཅང་མེད་ཀྱི་འདྲ་འདྲ་དེ་མོ་ཟིག་རེད། ད་གི་དེའི་སྟེང་ང་ད་གི་ད་སློབ་གྲྭའི་དགེ་རྒན་རྣམ་པ་ཡིན་ན་ཆོག་གི། དེ་མིན་ནི་ཡང་ད་གི་གཞན་པ་མང་བོ་བྱོན་ནོ་འདྲ་ན། ད་གི་འདི་ད་དར་ལག་རྫོང་ཁག་གཅིག་གི་ནི་ད་གི་ད་སྔ་ཡན་ཆོད་དང་མཚོན་ན་ད་གི་ལོ་རྒྱུས་ཀྱི་སྟེང་ང་འདི་མོ་གི་ནི་ད་གི་ད་སློབ་གསོ་དང་རིག་གཞུང་གི་ཆེད་དུ་དགོན་ཁག་འདི་མོ་མང་ང་ད་ལྷན་ན་འཚོགས་ནོ་འདི་ཅིག་ཐེངས་དང་པོ་འདྲ་འདྲ་ཡིན་ན་བསམ་གི། དེ་མོ་འདྲ་འདྲ་ཟིག་ཡིན། དེ་ཡིན་དུས་གཙོ་བོ་འདི་ད་གི་སུའི་བདག་རྐྱེན་ན་དེ་ནང་འདྲི་དུས་ན། ཐོག་དང་པོ་ད་གི་ད་འདི་ན་ད་གི་འདིའི་མཉམ་འབྲེལ་ལྷན་ཚོགས་ཀྱི་ནི་ད་གི་གཙོ་སྒྲུབ་མི་སྣ་འདི་ཆོ་གིས་ད་གི་ཀུན་སློང་རྣམ་པར་དག་པ་དང་འདི་དག་གི་གཙོ་བོའི་བདག་རྐྱེན་ལ་བརྟེན་ནས་ད་ཐེངས་ཀྱི་ཚོགས་འདུ་འདི་ད་གི་དངོས་སུ་གྲུབ་སོང་རེད་ན། དེ་ཡིན་ན་ངས་ཐོག་མར་ད་གི་ད་ཁོང་རྣམ་པ་ཐམས་ཅད་པོ་ལ་བཀའ་དྲིན་ཆེ་དེ་བཞིན། ཐབས་ལམ་ཁ་ཤས་ཀྱི་སྙན་ཞུ་དེ་ཡོད། ད་ཐབས་ལམ་ཙམ་པོ་ཟེར་ཁ་ཡི་ཡོད། ད་གི་ཐབས་ལམ་ཁ་ཤས་ཀྱི་སྙན་ཞུ་ཟེར་དེ་ཡང་དེ་མོ་ད། ཅང་འདིའི་སྟེང་དུ་ལྷག་མོ་བཤད་དོན་ཅང་མེད་གི། ད་ན་རང་གི་སེམས་ལ་དྲན་ཚུལ་དུ་ཁྱེད་རྣམ་པ་ཡར་སྙན་ཞུ་ཡེད་ཀྱི་ཚུགས་ཀ་འདྲ་བོ་ད་གི་དེའི་སྟེང་ནས་བཤད་གི་ཡོད་ནི་ན། ད་གི་ཁ་བྱང་ཡང་སྙན་ཞུ་དེ། ད་གི་དེ་ལ་ད་གི་མཉམ་མེད་ཐུབ་པའི་དབང་པོའི་ཞལ་ནས། བློ་གྲོས་ཆེན་པོ་སྲིན་པོ་རྣམས་ཀྱང་དེ་བཞིན་གཤེགས་པ་རྣམས་ཀྱི་ཆོས་ཉིད་ཀྱི་ཆོས་ཉིད་བཟང་པོ་འདི་ཐོས་ནས་ཤ་ཟ་བ་ལས་རྣམ་པར་ལྡོག་ཅིང་། སྲིན་པོའི་རང་བཞིན་དང་བྲལ་ནས་སྙིང་རྗེ་ཅན་དུ་འགྱུར་ན་ཆོས་འདོད་པའི་སྐྱེ་བོ་རྣམས་ལྟ་ཅི་སྨོས། ཡང་བློ་གྲོས་ཆེན་པོ་འཕགས་པའི་སྐྱེ་བོ་ནི་དྲང་སྲོང་གི་ཟས་ཟ་སྟེ། ཁྲག་དང་ཤ་མི་ཟ་བས་དེའི་ཕྱིར་ཡང་བྱང་ཆུབ་སེམས་དཔའི་ཤ་མི་ཟའོ་ཟེར་རྒྱུ་འདི་ངས་འདིའི་མགོ་ནས་དྲངས་ཡོད། དེ་ཆི་ག་རེད་དུས་དེའི་སྟེང་ནས་སྤྱིར་བཏང་གི་ནི་དེ་ད་རང་ཉིད་དེ་དཀར་ཟས་རིང་ལུགས་འཇུག་ཏུ་འགྱུར་གྱི་ཆོད་སེམས་འདྲ་བོ་ཟེར་གོ་ན་འདྲ་གི། དམར་ཟས་འདི་དེ་གི་ད་རོལ་མི་ཉན་གི། དམར་ཟས་རོལ་མི་ཉན་གི་བསམ་གྱི་ཀུན་སློང་སྐྱེ་སའི་གཞི་འདྲ་བོ་འདི་དེ་གི་ད་བདག་ཅག་གི་སྟོན་པའི་གསུང་འདིར་བརྟེན་ནས་དེ་གི་སྐྱེ་ནི་རེད། དེའི་སྟེང་དེ་གི་བླ་མ་དགེ་བའི་བཤེས་གཉེན་རྣམ་པའི་གསུང་གི་བཀའ་དྲིན་ལ་བརྟེན་ནས་འདི་མོ་གི་ཀུན་སློང་ཟིག་སྐྱེ་ནི་རེད་ནི། དེའི་རྒྱུ་མཚན་གི་རང་ད་ལུང་ཟིག་ཅིག་མཚོན་བྱེད་ཙམ་ཟིག་ག་དེ་གི་སྤྱིར་བཏང་གི་ནི་ལུང་མང་བོ་ཡོད་དྲིས་ད་ནི་མཚོན་བྱེད་ཙམ་ཟིག་དེ་གི་ད་མཉམ་མེད་ཐུབ་པའི་དབང་པོ་ལུང་ཟིག་དྲངས་ནས། དེ་རེད། དེ་ལ་སྔོན་འགྲོའི་གཏམ་ལ་ང་ཚོ་འཚོ་ཞིང་གནས་པའི་སའི་གོ་ལ་འདི་ཉིད་སྲོག་ལྡན་ཀུན་ལ་ཐུན་མོང་དུ་དབང་བའི་ཕ་ཁྱིམ་དྲོན་མོ་ཡིན་ཞིང་། དེར་འཚོ་ཞིང་གནས་པའི་སྐྱེ་འགྲོ་སུ་ཡིན་ཡང་གནས་དང་ལུས་ལོངས་སྤྱོད་ཚེ་སྲོག་གི་དབང་ཆ་ཡོད་དགོས། དེ་ལས་ཀྱང་ལུས་དང་ཚེ་སྲོག་གི་དབང་ཆ་ཡོད་དགོས་ལ། དེ་ལས་ཀྱང་ཚེ་སྲོག་གི་དབང་ཆ་ནི་ངེས་པར་དུ་ཡོད་དགོས་ཏེ། ཚེ་སྲོག་ནི་སྐྱེ་འགྲོ་ཀུན་གྱི་ཡོད་ཚད་ཀྱི་ཡོད་ཚད་ཡིན་པའི་ཕྱིར་རོ། དེའི་ཕྱིར་ང་ཚོ་འགྲོ་བ་མིའི་རིགས་ཀྱིས་ལག་པ་གནམ་ལ་བསྒྲེངས་ནས་དྲང་བདེན། རང་དབང་། དམངས་གཙོ། ཞི་བདེ་སོགས་ཀྱི་ཆེད་དུ་གཉའ་གནོན་དང་བཤུ་གཞོག་སྒེར་གཅོད་དབང་སྒྱུར་སོགས་ལ་ངོ་རྒོལ་བྱས་ཏེ། ལྟོས་བཅས་ཀྱིས་བཤད་ན་རང་དབང་དང་ཞི་བདེ་སོགས་ཀྱང་ག་ལ་གང་འཚམ་ཞིག་ཐོབ་ཡོད་ཟེར། སྤྱིར་ན་ད་གི་ད་མི་དང་ད་མི་མ་ཡིན་པའི་སྲོག་ཆགས་གཉིས་ཀྱི་བར་གྱི་རང་དབང་དང་ཞི་བདེ་དེ་ཅིག་བསྡུར་ཡོང་ན། ད་གཙོ་བོ་ད་གི་ད་མིའི་རང་དབང་། མི་དེ་ད་གི་རང་དབང་དང་ཞི་བདེ་ཅུང་ཟད་ཡོད་ཀྱི། སྲོག་ཆགས་གཉའ་གནོན་ད་ནི་ད་གི་ད་འདི་བཤུ་གཞོག་འདི་ཡེ་ཤོད་རྒྱུ་འདི་མོ་ཟིག་ག་མཚོན་སོང་ན། དེ་ད་དབང་སྒྱུར་ཟེར་གོ་ག། གཉའ་གནོན་དང་དབང་སྒྱུར་འདི་མོ་ཡེ་ཤོད་འདི་མཚོན་སོང་ན་ད་གི་མི་ལ་དེ་ལས་ཅུང་ཙམ་ཡང་བ་ཡིན། དེ་ན་དེའི་ཕྱིར་ན་ད་གི་ལྟོས་བཅས་ཀྱིས་བཤད་ན་ངས་མི་དང་སྲོག་ཆགས་ཀྱི་བར་ཞི་བདེ་དང་རང་དབང་གི་ད་གི་ཁྱད་པར་ཅུང་ཟད་ཡོད་གི་བསམ་གོ་འདི། དེའི་ཕྱིར་ན་ད་གི་རང་དབང་དང་ཞི་བདེ་སོགས་ཀྱང་ག་ལ་གང་འཚམ་དུ་ཐོབ་ཡོད། འོན་ཀྱང་ས་སྒང་འདིའི་སྟེང་འཚོ་ཞིང་གནས་པའི་སྐྱེ་འགྲོ་ཀུན་ལ་ཚེ་སྲོག་གི་རང་དབང་དགོས་པ་འདྲ་མཉམ་ཡིན་ཡང་། སོ་སོའི་ཚེ་སྲོག་གི་ཆེད་དུ་འབོད་སྐུལ་གཏོང་ཐུབ་མིན་ཁྱད་པར་ཡོད་པ་རེད། དེའི་ཕྱིར་ངས་མགྲིན་པ་གཟེངས་སུ་བཏེགས་ནས་ཉམ་ཆུང་བའི་སྲོག་ལྡན་མང་བོ་ཞིག་གི་ཚབ་ཏུ་སྐད་ཆ་ཁ་ཤས་ཤིག་ཞུ་འདོད་ཡོད་ཟེར་རྒྱུ་དེ་ངའི་སྔོན་འགྲོའི་སྐད་ཆ་ཡིན། དེ་ལ་ད་གི་དངོས་གཞིའི་སྐད་ཆ་ལའང་སྤྱིར་བཏང་གི་ནི། ད་དཀར་ཟས་རིང་ལུགས་པ་ཞིག་ཏུ་འགྱུར་བའི་ཐབས་ལམ་འདི་དང་ནི། དེའི་སྔོན་ན། དེའི་ཐབས་ལམ་དེ་ད་གི་མ་བཤད་པའི་ཡར་སྔོན་ན་རང་རང་གི་ནི་ད་འདི་ན་དམར་ཟས་ལ་རོལ་མི་ཉན་པའི་རྒྱུ་མཚན་འདི་ཡོད་གོ། དེ་ད་ནི་ད་གི་ད་དེའི་སྟེང་གི་ནི་དེ་དང་འབྲེལ་ཡོད་ཀྱི་སྐད་ཆ་ཆགས་ཚུལ་ཡོད། དེ་ལ་ཐོག་དང་པོ་ད་གི་དམར་ཟས་ལ་རོལ་བ་ནི་ནང་ཆོས་ཀྱི་རྩ་དོན་དང་འགལ་བ་ཡིན་ཟེར། ད་འདི་སོ་ཅང་ད་གི་ཁྱེད་རྣམ་པ་ཆོ་གིས་དེ་ཅང་རྩ་དོན་དང་འགལ་བ་ཡིན་གྱི་དེ་གཞིར་བཞག་རེད། ད་ནི་དགེ་སྦྱོང་གི་ཆོས་བཞི་ཉམས་སུ་ལེན་མཁན་ཞིག་ཡིན་ན། གཤེ་བ་ལ་སླར་མི་གཤེ། མཚང་འདྲུ་བ་ལ་སླར་མཚང་མི་འདྲུ་བ། བརྡེག་པ་ལ་སླར་མི་བརྡེག་ཁོང་ཁྲོ་བ་ལ་སླར་ཁོང་མི་ཁྲོ་བ་ཞེས་གཞན་གནོད་གཞི་དང་བཅས་པ་ཞིག་སྤོང་དགོས་པ་ལ། དམར་ཟས་ལ་རོལ་བ་ནི་དེ་ལས་ལྡོག་སྟེ། ཐད་ཀར་སེམས་ཅན་གྱི་ཚེ་སྲོག་ལ་གནོད་སྐྱེལ་བའི་སྡིག་ལས་ཚབས་ཆེན་ཞིག་རེད། ཐེག་པ་ཆེན་པོའི་ལུགས་ལའང་ཐབས་དང་ཤེས་རབ་ཀྱི་ཉམས་ལེན་གཉིས་ལས། ཐབས་ཀྱི་ཆ་ནས་སྤྱོད་པ་བྱམས་དང་སྙིང་རྗེ་སོགས་བྱང་ཆུབ་ཀྱི་སེམས་དང་མི་འགལ་བ་ཞིག་དགོས་པ་ལས། དམར་ཟས་ལ་བག་མེད་དུ་རོལ་བ་ནི་དེ་ལས་ལྡོག་སྟེ་བྱམས་དང་སྙིང་རྗེ་སོགས་ཀྱི་དྲི་ཙམ་ཡང་བྲོ་དཀའ་བའི་སྲིན་པོའི་རང་གཤིས་ལྷང་ལ་བབས་པ་རེད། དེའི་འཕྲོ་ནས་ཚན་པ་གཉིས་པ། དམར་དད་ནི་འཇིག་རྟེན་སྟེང་གི་ཆེས་ཆེ་བའི་སྒེར་སེམས་ཤིག་རེད་ཟེར་གྱི་དེ་རེད། དམར་དད་ནི་དེས་ན་ད། དཔེར་ན་དེ་ཤ་ཟ་འདོད་གི་བློ་ལྟ་བུ། ད་ངེད་ཅག་གི་ཁ་སྐད་དེ་ན་ཤ་གཞོང་ཟེར། ཤ་གཞོང་གི་ཟེར་གྱི་ཅང་པོ་དེ་རེད། དེ་མོ་གི་ནི་དམར་དད་དེ་འཇིག་རྟེན་སྟེང་གི་ཆེས་ཆེ་བའི་སྒེར་སེམས་རེད། འཇིག་རྟེན་སྟེང་གི་ཆེས་ཆེ་བའི་སྒེར་སེམས་འཇོག་དགོས་ཀྱི། འདི་ན་དེ་གི་ད་བདག་གིས་སྔོན་ཆད་མཐོང་མྱོང་བའི་དེབ་ཅིག་གི་ནང་དུ་འཇིག་རྟེན་སྟེང་གི་ཆེས་ཆེ་བའི་སྒེར་སེམས་ཀྱི་དཔེ་མཚོན་ཞིག་བཞག་འདུག། དེ་ནི་ཡོངས་ཁྱབ་རང་བཞིན་ཅན་ཡིན་མིན་མི་ཤེས་མོད། དེབ་དེའི་ནང་དུ་འདི་འདྲ་ཞིག་བྲིས་འདུག། མི་ཞིག་གིས་རང་གིས་བྱ་སྒོང་ཞིག་འཚོད་པའི་དོན་དུ་ཁྱིམ་མཚེས་ཀྱི་ཁང་པ་མེ་ལ་བསྲེགས་པ་རེད། ཁོས་རང་གིས་བྱ་སྒོང་རྡོག་གཅིག་འཚོད་པའི་དོན་དུ་དེ་འདྲའི་དོན་དག་ཆུང་ཆུང་ཞིག་འགྲུབ་ཆེད་ཅི་མི་སྙམ་དུ་ཁྱིམ་མཚེས་ཀྱི་ཁང་པ་མེ་ལ་སྒྲོན་པ་ནི་ང་ཚོས་ཐོས་པ་ཙམ་གྱིས་མོད་ལ། ཁོ་ནི་ཅི་འདྲའི་མི་བསམ་མི་ཤེས་མཁན་ཞིག་དང་། ཅི་འདྲའི་མི་སྒེར་སེམས་ཅན་ཞིག་རེད་སྙམ་པའི་བློ་རང་ཤུགས་ཀྱིས་འབྱུང་བ་རེད། འོན་ཀྱང་ང་ཚོས་མཛུབ་མོ་རང་ལ་གཏད་ནས་ང་ཚོ་རང་ཉིད་ལ་དེ་འདྲའི་སྒེར་སེམས་ཤིག་དང་། སྒེར་སེམས་དེས་ཀུན་ནས་བསླངས་པའི་སྤྱོད་ངན་ཞིག་ཡོད་མིན་ལ་ཞིབ་འདང་ཞིག་བརྒྱབ་མྱོང་ངམ། དོན་ངོ་མར་ང་ཚོ་ནི་དེ་ལས་ལྡབ་སྟོང་གིས་འཕར་བའི་སྒེར་སེམས་ཅན་ཞིག་ཡིན་ཏེ། ང་ཚོས་ནམ་རྒྱུན་ཟས་ཁམ་གང་གི་དོན་དུ་སེམས་ཅན་གཞན་གྱི་ཚེ་སྲོག་བརྒྱ་སྟོང་མང་བོ་ཁྱུར་མིད་བྱེད་ཀྱིན་ཡོད་པ་མ་ཡིན་ནམ། དེའི་ཕྱིར་ངས་དམར་དད་ནི་འཇིག་རྟེན་སྟེང་གི་ཆེས་ཆེ་བའི་སྒེར་སེམས་ཤིག་ཏུ་འཇོག་པར་འདོད་ཟེར་རྒྱུ་དེ་རེད། དེ་འདྲ་ལེན་ཁ་ཅིག་ད་ནི་ད། སྤྱིར་ན་དེ་འདི་ན། དམར་ཟས་ལ་རོལ་གོ་ནི་ཅན་པོ་དེ་ཆ་ག་འདི་ན་ངས་ང་ཚོ་ཟིག་བཤད་ནས། དེ་མོ་སྤྱིར་བཏང་གི་ནི་དཀར་ཟས་རིང་ལུགས་པ་ཟིག་ག་འདི་ན་དེ་ཅང་ཟེར་དགོས་དོན་མེད་གི། དེ་ན། དེ་རེད། ད་འཇིག་རྟེན་སྟེང་གི་ཆེས་ཆེ་བའི་སྒེར་སེམས་འདི་དེ་ཕ་རོལ་བོས་རང་གི་དེ་གི་བྱ་སྒོང་ཟིག་འཚོད་པའི་དོན་དུ་ཁྱིམ་མཚེས་ཀྱི་ཁང་བ་མེ་སྲེག་འཇོག་ཁ་ཅིག་ད་ནི་དེའི་ཁྱིམ་མཚེས་ཚང་གི་གནས་ལུས་ལོངས་སྤྱོད་ཚེ་སྲོག་ཞིག་གི་ནང་གི་ད་དཔེར་ན་དེ་གི་གནས་ཁང་ལྟ་བུ་དེ་གི་མེད་བརླག་ཡས་བཏང་ནོ། འཕྲོག་བརླག་ཡས་བཏང་ནོ་དེ་མོ་ཟིག་རེད། ངེད་ཅག་གིས་དཔེར་ན་ཟས་ཁམ་གང་གི་དོན་ན། ད་གཞན་ཟིག་གི་དེ་གི་སྲོག་བཅད་འཇོག་རྒྱུ་ཟེར་ན། དེའི་དེ་གི་ཡོད་ཚད་ནས་ཡོད་ཚད་ཆེས་གལ་ཆེ་བའི་དེ་གི་ཚེ་སྲོག་དེ། དེ་རྩིས་མེད་རྡོག་རོལ་རེ་བཞག་ནས་དེ་མོ་ཟིག་ག་སོང་བ་གི། དེའི་ཕྱིར་ན་ང་ཚོས་ཤ་ཟ་བའི་ཆེད་དུ་དེ་གི་སེམས་ཅན་གཞན་གི་སྲོག་བཅད་བཞག་ན། དེ་དེ་ངས་དེ་ཤ་ཟ་འདོད་གི་ཀུན་སློང་དེ་འཇིག་རྟེན་སྟེང་གི་ཆེས་ཆེ་བའི་སྒེར་སེམས་རེད་ཟེར་དགོས་རྒྱུ་གི་རྒྱུ་མཚན་འདྲ་བོ་ངས་དེ། དམར་དད་ནི་འཇིག་རྟེན་སྟེང་གི་ཆེས་ཆེ་བའི་སྒེར་སེམས་ཤིག་རེད། དེའི་འཕྲོ་ནས་དེ་གི་ཞར་བྱུང་འདི་ན་ཁ་བཤད་དང་ལག་ལེན་འགལ་བའི་ཀུན་སྤྱོད་ཟེར་གྱི་ཡོད། དེ་ལ་དེ་གི་དམར་ཟས་ལ་གང་འདོད་དུ་རོལ་བཞིན་སྲོག་གཅོད་སྤོང་བར་བསྐུལ་བ་ནི་ནེ་ཙོས་ཆོས་བཤད་པ་ལྟ་བུ་ཞིག་ཏུ་འགྱུར་ནའང་ཐང་ཟེར་དེ་རང་འདི་ན་ཡིག་ཆུང་བྲིས་ཡོད། དེ་ལ་ང་ཚོའི་ཁོར་ཡུག་འདི་ལྟ་བུ་ཞིག་ལ་མཚོན་ན། སེམས་ཅན་གྱི་སྲོག་གཅོད་པ་ཕལ་ཆེ་བ་ཞིག་ཤ་རུས་པགས་གསུམ་གྱི་ནང་ནས་ཤ་ཟ་བ་ཁོ་ནའི་ཆེད་དུ་ཡིན་ལ་ཟེར། ད་རང་གི་དེ་གི་སྒོ་ཕྱུགས་བྱས་ནས་ཡིན་ན་འདྲ་གི། མིན་ན་དེ་གི་རྒྱ་བྱའི་ཧམ་ནི་ཡིན་ན། གང་དང་གང་ཡིན་ཁ་ཅིག་ད་ནི་ཤ་རུས་པགས་གསུམ་གྱི་ནང་གི་གཙོ་བོ་དེ་གི་ཤ་ཟ་འདོད་གི་ཀུན་སློང་། ཤ་ཟ་འདོད་ཏག་ཏག་གི་ཆེད་དུ་ཕལ་ཆེ་བ་དེ་གི་དེ་འདི་ཡི་ཁོ་འདྲེ་ན། དེའི་ཕྱིར་ན་དེ་གི་ཤ་ཟ་བ་ཁོ་ནའི་ཆེད་དུ་རེད། ཡིན་ལ། རང་ཉིད་ཀྱིས་དམར་ཟས་ལ་གང་འདོད་དུ་རོལ་བཞིན་སྲོག་མ་གཅོད་ཅེས་སྨྲ་བ་ནི་ཅུང་འོས་འཚམ་ཞིག་མིན་ཤས་ཆེ་སྟེ། ད་དེ་ལའང་སྤྱིར་བཏང་གི་ནི་དེ་གི་དམར་ཟས་ལ་རོལ་ན་མཐའ་གཅིག་ཏུ་ནི་གང་ཟག་གི་ཚོད་གང་ཟག་གི་བཟུང་ཡི་དེ་གཅིག་སྡུག་པོ་རེད་ཟེར་གྱི་ད་དེ་ད་ཅང་ཆེའོ་དེ་ཅང་ཡོད་ནི་མ་རེད། དེ་གི་དམར་ཟས་ལ་རོལ་ནི་ནང་ཅང་དེ་གི་སྔོན་ཆད་འདས་ཟིན་པའི་ལོ་རྒྱུས་འདང་བརྒྱབ་ནའང་ནི་དེ་གི་ད་ནང་གི་ཡོན་ཏན་གི་ཉམས་རྟོགས་ཕུན་སུམ་ཚོགས་པ་ཡིན་ནི་དེ་ལྟ་བུ་ཡོད་ནི་རེད་དེ། ད་ལྟ་ཡིན་ནའང་ཡོད་ཀྱི་རེད། མ་འོངས་འབྱུང་འགྱུར་ཡང་དེ་ལྟ་བུ་ཡོད་ནི་རེད། ད་ནི་ད་དེ་གཅིག་གི་སྐོར་ཅང་དེ་གི་ཅང་ཆི་ཟེར་གྱི་རེད། ད་ལྐོག་གྱུར་འདྲ་དེ་སོང་འདུག་པ་འདྲ་དེ་ཅང་ཟེར་མི་ཤེས་གི། ད་ནི་སྤྱི་ཁྱབ་གི་དེ་གི་ད་དམར་ཟས་གང་འདོད་དུ་རོལ་འདུག་གི་དེ་གི་སྲོག་མ་གཅོད་དུས་ན་ཅུང་འོས་འཚམ་ཟིག་མ་རེད་ཟེར་དེ་ཟེར་གོ་ནི། དམར་ཟས་ལ་གང་འདོད་དུ་རོལ་བཞིན་སྲོག་མ་གཅོད་ཅེས་སྨྲ་བ་ནི་ཅུང་འོས་འཚམ་ཞིག་མིན་ཤས་ཆེ་སྟེ། སྲོག་གཅོད་དགོས་པའི་རྒྱུ་མཚན་རང་སྟེང་ནས་ཁས་བླངས་འདུག་པའི་ཕྱིར། དཔེར་ན་ཤ་ཟ་མཁན་གྱི་གྲྭ་བ་ཞིག་ལ་ཤ་ཟ་རྒྱུ་ཡོད་མེད་དང་། དེའི་ནང་ནས་མཚོ་ཤ་ཞིག་ཡིན་མིན་གང་དགའ་དྲིས་ཚེ་ལན་གང་ཞིག་འདེབས་རྒྱུ་ཡིན་པ་ང་ཚོས་མྱོང་བས་གྲུབ་ཅིང་། ལན་དེའི་ནང་དུ་ལུག་བྱས་ན་དགའ་དང་མི་དགའ་ལའང་ལན་ཞིག་རང་ཤུགས་ཀྱིས་ཐོན་ཡོད་དོ་ཟེར་རྒྱུ། ད་འདི་ངས་གནད་ཆེ་ཤོས་ཡིན་བསམ་གོ། ཤ་ཟ་ནི་ཟིག་ནས་བཟུང་སྟེ་དེ་དག་ཤ་ཟ་རྒྱུ་ཡོད་དམ་མེད་དྲིས་ན་དེ་ཤ་ཟ་རྒྱུ་ཡོད་ནི་དགའ་རྒྱུ། དེ་ནི་ཤ་གི་ནང་ནས་ཡང་ཤ་ཞིམ་པོ་ཟིག་ཟ་རྒྱུ་ཡོད་ནི་དགའ་རྒྱུ་རེད་ཟེར་མོ། ཤ་བཙོག་པ་ཟིག་ཟ་རྒྱུ་ཅན་པོ་དེ་མི་དགའ་རྒྱུ་གཞིར་བཞག་རེད། དེ་ཤ་ཞིམ་པོ་མཚོ་ཤ་ཟིག་ཟ་རྒྱུ་ལོན་དགོས་ནས་བཟུང་སྟེ་ད་དཔེར་ན་སེམས་ཅན་གི་སྲོག་འདྲ་བཅད། ལུག་འདྲ་བཤས་དེ་དགོས་འདྲ་ན། དེའི་ཕྱིར་ན་ངས་འདི་ནང་ནས་དེ་གི་ལན་དེའི་ནང་དུ་ལུག་བྱས་ན་དགའ་དང་མི་དགའ་ལའང་ལན་ཞིག་རང་ཤུགས་ཀྱིས་ཐོན་ཡོད་ཟེར་རྒྱུ་དེ་དེ་བསམ། དེ་མོ་འདྲ་དེ་རེད། དེ་ཡིན་དུས་དེ་ནི་དེ་གི་རང་གི་ད་དཔེར་ན་དགེ་བཅུའི་ལུགས་སྲོལ་ཧ་ར་བཞག་དགོས་ན་འདྲ། མིན་ནི་དེ་གི་ད་མྱི་སྒེར་དང་སྒེར་ར་དེ་གི་ཤ་མ་ཟ་ཟེར་སྐུལ་སློང་ཡེད་དགོས་ནི་ན་འདྲ། རང་ཉིད་ཀྱི་ནི་ཐོག་དང་པོ་དེ་གི་ད་ཤ་ཟ་རྒྱུ་ད་འདི་ཆ་སྤང་མེད་ནས་བཟུང་སྟེ་ཅུང་ཙམ་དེ་གི་འོས་འཚམ་མིན་ནི་འདྲ་འདྲ་དེ་མོ་ཟིག་ཨེ་ཡོད་གི་གོ་བསམ་ནས། དེ་མིན་ད་གཞན་ཕ་རོལ་བོ་ཟིག་གི་དེ་ཅང་ཤ་ཟོས་བཏང་ནི་གི་དེ་ཅིག་ཆི་ཟེར་རྒྱུ་རོ། ཉམས་རྟོགས་གི་ཡོན་ཏན་མེད་ནི་ད་ནི་དེ་མོ་ཅང་དཔག་སྐྱེད་ཅང་ལོ་ཡི་ཟེར་གྱི་ཅང་མེད་གི། ད་དཔེར་ན་དེ་གི་གྲུབ་ཆེན་ཏེ་ལོ་བ་ལྟ་བུ་འདི་ཟིག་ནང་དེ་གི་ད་ཧ་ར་ལྟར་སྣང་ཉ་གསོན་སྲེག་ཡེ་ཟ་གོ་ནི་འདྲ་འདྲ་དེ་མོ་གི་ནི་མཐོང་སྣང་ཟེར་གོ་གི། དེ་མོ་ཧ་ར་སེམས་ཅན་དེ་གི་ཕར་བ་གཞན་ཚོའི་དེ་གི་མཐོང་སྣང་ལ་དེ་ལྟ་བུ་ཡོད་ཀྱི་འདྲ་འདྲ་དེ་མོ་ཡོད་དེ། དེ་གི་སྣང་ཡང་ཡོད་དེ་ད་ཡོད་མི་ཆོག་གི་ཅང་མེད་དེ། ད་ནི་མི་ཡིན་ནའང་ནི་ད་འདི་མོ་གི་ནི་དཔེར་ན་སློབ་གསོ་དགེ་བཅུའི་ཁྲིམས་སྤྱི་ཁྱབ་ཀྱི་བཞག་དགོས་ན་འདྲ། མིན་ན་དེ་གི་གང་ཟག་སྒེར་དང་སྒེར་ར་སྲོག་གཅོད་དགོས་པའི་རྒྱུ་མཚན་བཤད་དགོས་ན་འདྲ། དེ་མོ་ཡིན་ནས་བཟུང་སྟེ་དེ་གི་རང་རང་གི་ནི་ཤ་ཟོས་ན་དེ་གི་ཅུང་ཙམ་འོས་འཚམ་མིན་ནི་འདྲ་འདྲ་དེ་མོ་ཟིག་གི་དེ་གི་ཉམས་སྣང་ཡོད་གི། དེའི་ཕྱིར་ན་ངས་འདི་འདི་ན་བྲིས་མེད། རང་ཤུགས་ཀྱིས་ཐོན་ཡོད་དོ། ད་ནི་དེ་དཀར་ཟས་རིང་ལུགས་པ་ཞིག་ཏུ་བསྒྱུར་བའི་ཐབས་ལམ་ཅན་པོ་ཐབས་ལམ་དངོས་དེ་རེད། དེ་ལ་དེ་ཚན་པ་རྣམ་པ་གསུམ་འདྲ་ཡོད། ཚན་པ་དང་པོ་འདྲ་ཟིན་ཁ་ཅིག་ད་ན། འདི་ན། སྤྱི་ཚོགས་ཧྲིལ་བོ་དཀར་ཟས་རིང་ལུགས་པ་ཞིག་ཏུ་བསྒྱུར་བའི་གོམ་པ་དང་པོ་སྤོ་མཁན་ནི་ངེས་པར་དུ་དགོན་པའི་འགན་འཛིན་པ་རྣམས་ཡིན་དགོས་ཟེར་རྒྱུ་དེ་ཡིན། ད་སྤྱི་ཚོགས་ཧྲིལ་བོ་དཀར་ཟས་རིང་ལུགས་པ་ཞིག་ཏུ་བསྒྱུར་དུས་ན་ཅུང་ཙམ་དཀའ་མོ་འདྲ་འདྲ་ཟིག་སོང་ཡོད་གི། འདི། སྤྱི་ཚོགས་ཧྲིལ་བོ་དཀར་ཟས་རིང་ལུགས་པ་ཞིག་ཏུ་བསྒྱུར་དུས་ན་དེ་ཅིག་ད་རུང་དེ་གི་ད་དུས་ཡུན་ངེས་ཅན་ཟིག་ད་ནི་བྱེད་ཐབས་སྣ་མང་ཟིག་མ་བཀོལ་ར་འདི་དེ་གི་སྤྱི་ཚོགས་ཧྲིལ་བོ་དེ་དཀར་ཟས་རིང་ལུགས་པ་ཞིག་ཏུ་བསྒྱུར་དགོས་དུས་ན་ཅུང་ཙམ་དཀའ་གི། ད་ཡིན་ནའང་ད་འདི་ཅིག་སྨོན་འདུན་ཞུ་ཚིག་ཟིག་ཡ་བ་འདྲ་འདྲ། ཡང་ན་དེ་གི་སྐད་ཆ་སྦོམ་བཤད་ཡེད་བཏང་ནི་རྣམ་པ་འདྲ་ཟིག་དེ་མོ་ཟིག་ཡིན། དེ་ལ་དེ་གི་ད་ཐོག་དང་པོ་བྱ་བ་དེ་གང་ནས་འགོ་བརྩམ་དགོས་གི། གང་ནས་སྒྲུབ་དགོས་གི་ཟེར་ན། དེ་གི་སྤྱི་ཚོགས་ཧྲིལ་བོ་དཀར་ཟས་རིང་ལུགས་པ་ཞིག་ཏུ་བསྒྱུར་བའི་གོམ་པ་དང་པོ་སྤོ་མཁན་དེ་ངེས་པར་དུ་དགོན་པའི་འགན་འཛིན་པ་རྣམ་པ་ཡིན་དགོས། དགོན་པའི་དེ་གི་ལས་སྣེ་བ་རྣམ་པ་ཡིན་ན་ཆོག་གི། དགོན་པའི་དེ་གི་ད་དགོན་བདག་ཡིན་ན་ཆོག་གི། དགོན་པའི་བླ་སྤྲུལ་མཁན་གསུམ་འདི་གཅིག་གིས་གཙོ་བྱས་ནི་ཟིག་གི་ནི་དེ་རིམ་བཞིན་དེ་གི་ད་དཀར་ཟས་རིང་ལུགས་པ་ཞིག་ཏུ་བསྒྱུར་དགོས་གི་མ་གཏོགས་གི་ནི། དགོན་པའི་འགན་འཛིན་པ་རྣམ་པ་དང་དགོན་པའི་དགོན་བདག་བླ་སྤྲུལ་མཁན་གསུམ་འདི་གཅིག་གིས་དེ་གི་ད་སྣང་མེད་དུ་བཞག་འདུག། ཁྱེད་རང་དེ་གི་དམར་ཟས་བག་མེད་དུ་རོལ་སྲོལ་ཅུང་ཟད་ཨེ་རུང་མི་ཤེས། ད་ནི་མདོར་ན་དེ་གི་དམར་ཟས་ཕྱི་ཐུར་ནས་རོལ་གི་བསྡད་ནས་བཟུང་སྟེ། དེ་དག་ནུས་ཤུགས་གང་ཡང་མི་ཐོན་རྒྱུ་དེ་རེད་འགྲོ་ནི་ན། དེའི་ཕྱིར་ན་གོམ་པ་དང་པོ་སྤོ་མཁན་དེ་ངེས་པར་དུ་ནི་དགོན་པའི་འགན་འཛིན་པ་རྣམས་ཡིན་དགོས་གི་ཟེར་གོ་ནི། འདི་ཅུང་ཙམ་དེ་གི་རྒྱས་བཤད་ཟེར་ན། དེ་ཡང་དགོན་དཔོན་ནམ་ཡང་ན་དགོན་པའི་འགན་འཛིན་པ་དག་གིས་དགོན་པར་བཤད་སྒྲུབ་ཀྱི་སྡེ་གསར་འཛུགས་སམ་འཕེལ་རྒྱས་གཏོང་བ། དགོན་སྡེའི་ལམ་ལུགས་དང་སྤྱི་ཚོགས་སློབ་གསོ་གང་ཅིའི་ཐད་ནས་འགན་འཁུར་དགོས་པས། མི་གཅིག་དང་གཉིས་ཀྱིས་བྱ་བ་རེ་རེ་བཞིན་ཞིབ་ཚགས་ཅན་ཞིག་དབང་དགོས་ན་ཧ་ཅང་དཀའ་ངལ་ཡོད་པ་རེད། དེའི་ཕྱིར་ངེས་པར་དུ་དགོན་སྡེ་སོ་སོའི་ནང་དུ་དཀར་ཟས་འབོད་སྐུལ་ཚོགས་ཆུང་རེ་རེ་སྒྲིག་འཛུགས་བྱེད་དགོས། ཚོགས་ཆུང་དེའི་ཁོངས་མི་དག་གིས་དགོན་པའི་འགན་འཛིན་པ་དང་མཉམ་འབྲེལ་འོག་ཚེས་10་དུས་མཆོད་སོགས་ལ་དམར་ཟས་མི་རོལ་བ་ནས་བཟུང་སྟེ། དགོན་པའི་ཆོས་ཀྱི་མཛད་སྒོ་ཡོངས་ལ་དམར་ཟས་མེད་པར་བྱེད་པ་དང་། དགོན་པ་ཡོངས་རྫོགས་ཀྱི་ནི་ད་ཉིན་རེའི་འཚོ་བའི་ནང་དུའང་ནི་དེ་གི་ད་དམར་ཟས་མེད་པར་བྱེད་དགོས་གི་ཟེར་རྒྱུ་དེ་རེད། དེ་ལ་དེ་གི་དགོན་པའི་དགོན་དཔོན་གྱི་ད་ལྟ་གོམ་པ་དང་པོ་སྤོ་མཁན་ངེས་པར་དུ་དགོན་པའི་འགན་འཛིན་པ་རྣམས་ཡིན་དགོས་ཟེར་ནི་རེད། འདིའི་དེ་གི་སྤྱི་ཁྱབ་ཀྱི་བཀོད་འདོམས་བྱེད་མཁན་ཡང་དེ་གི་དགོན་པའི་འགན་འཛིན་པ་རྣམས་ཡིན་དགོས་རེད། དགོན་པའི་འགན་འཛིན་པ་རྣམས་ཡིན་དགོས་རེད་ནི། དེ་དང་དེ་ཧ་ར་ཞབས་འདེགས་སྒྲུབ་བྱེད་འདྲ་ད་དེ་གི་དགོན་པ་སོ་སོའི་ནང་དུ་ནི་དཀར་ཟས་རིང་ལུགས་ཀྱི་ནི་ཚོགས་ཆུང་བཙུགས་རྒྱུ་ད་དེ་ངེས་པར་དུ་ནི་བྱེད་དགོས་ཀྱི་འདྲ་འདྲ་ཟིག་སོང་བ་རེད། དཀར་ཟས་རིང་ལུགས་ཀྱི་ཚོགས་ཆུང་ཟིག་མ་བཙུགས་ནས་བཟུང་སྟེ་དགོན་པའི་འགན་འཛིན་པས་ཕྱིར་ན་དེ་གི་དགོན་པའི་ཁུར་དང་ཡོངས་རྫོགས་འཁུར་དགོས་དུས། དེ་དགོན་པའི་དེ་གི་སློབ་གྲྭ་བཤད་སྒྲུབ་ཀྱི་སྡེ་གསར་འཛུགས་ཡིན་ན་ཆོག་གི། མིན་ན་དེ་གི་དགོན་པ་བདག་གཉེར་བྱེད་ཕྱོགས་ཁ་ཚང་ང་བལྟས་ཡོང་རེད་ན། དེ་གི་ཡང་བྱ་བ་རེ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 ་བཞིན་དུ་ནི་དེ་གི་དགོན་བདག་ཁེ་རེ་མོས་ཞིབ་ཚགས་ཀྱི་སྒོ་ནས་སྒྲུབ་འདུག་དགོས་ན་འདི་དེ་གི་ཅུང་ཙམ་དཀའ་མོ་འདྲ་ཟིག་ཡིན་རེད་ན། དེ་ཡིན་དུས་དེ་དེ་གི་དགོན་པའི་དེ་གི་དགོན་བདག་ཡིན་ན་ཆོག་གི། བླ་སྤྲུལ་མཁན་གསུམ་གྱི་སྒྲིག་བཀོད་འདིའི་འོག་ནས་ད་དེ་གི་དགོན་པ་དེའི་དཀར་ཟས་རིང་ལུགས་ཀྱི་ཚོགས་ཆུང་ཚང་གི་ནི་དེ་གི་ལས་འགུལ་རབ་དང་རིམ་པ་ཟིག་སྤེལ་རེད། དེ་ངེས་པར་དུ་དེ་གི་ད་ལྟ་འདི་བྱ་བ་དེ་ལྟ་བུ་ཟིག་སྒྲུབ་ཀྱི་ཐུབ་བྱེད་དགོས་གི་ཟེར། སྤྱིར་ན་ད་སྐབས་སུ་བབ་པ་དེ་གི་དཀར་ཟས་རིང་ལུགས་ཀྱི་ཚོགས་ཆུང་ཅན་པོ་དེ་དེ་གི་དཀར་ཟས་རིང་ལུགས་པ་ཅན་པོ་དེའི་ཐད་ནས་བྱ་ཁོ་འདྲེ་དེ་གི་དེ་མིན། སྤྱིར་ན་དེ་གི་ད་དགོན་པའི་འདི་ན་ནང་གི་ནི་དེ་གི་ལོ་རེ་རེའི་ནང་དུ་བྱ་བ་སྒྲུབ་སྟངས་འདི་ནི་གལ་ཆེ། དེ་ནི་དེ་དགོན་པ་སོ་སོའི་དེ་གི་རྒྱུགས་ལེན་དོ་དམ་བྱེད་ཕྱོགས། དེ་མི་ཚད་འདི་འདྲ་ཟིག་གི་ནི་དེ་གི་མང་ཚོགས་ལ་དེ་གི་ཆོས་ཀྱི་སློབ་གསོ་སྤེལ་སྟངས་འདི་ཁ་ཚང་དེ་གི་དགོན་པའི་དགོན་བདག་གི་ནི་རྩ་བ་ཡེད་ས་ཟིག་གི་དེ་ལ་ཚོགས་ཆུང་རེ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 ་དེ་བཙུགས་དགོས་གི་བསམ་གྱི་འདྲ་འདྲ། རང་གི་ལྟ་ཚུལ་ཡིན་ན་དེ་མོ་ཡོད། དཔེར་ན་དེ་གི་ད་དགོན་པ་ཟིག་གི་ནང་བན་དེ་100་ཐམ་པ་ཡོད་པའི་དབང་དུ་བཏང་ནའང་། དེའི་དེ་གི་དགོན་པའི་གྲྭ་བ་རེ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 ་བཞིན་དུ་ནི་ལས་འགན་གཏད། རང་རང་སོ་སོ་ལ་དེ་གི་ཚོགས་པ་རེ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 ་གི་ནང་གཏོགས་ཀྱི་ཡིན་འདུག་ཁྱེད་རང་བྱ་བ་སྒྲུབ་དགོས། དཔེར་ན་འགའ་རེ་འདྲ་ཟིག་ཁ་ཅིག་ད་དེ་དེ་གི་རྒྱུགས་ལེན་དོ་དམ་ཚོགས་ཆུང་གི་ནང་བཞག། ཡང་འགའ་རེ་འདྲ་ཟིག་ཁ་ཅིག་ད་མང་ཚོགས་ལ་དེ་གི་ཆོས་སྤེལ་རྒྱུ་དེའི་ཚོགས་ཆུང་གི་ནང་བཞག། འགའ་རེ་འདྲ་ཟིག་ཁ་ཅིག་ད་ན་དཀར་ཟས་རིང་ལུགས་པ་ཅན་པོ་དེའི་ནང་དེ་གི་ཡར་སྐུལ་ཡེད་ནི་ཚོགས་ཆུང་གི་ནང་བཞག་འདུག་ཁྱེད་རང་རང་རང་སོ་སོ་ལ་དེ་གི་ལས་འགན་གྲངས་རེ་གྲངས་རེ་ཡོད་ཀྱི་ཡིན། ལས་འགན་གྲངས་རེ་ཡོད་རྒྱུ་འདིའི་སྟེང་ནས་དེ་གི་ལོ་མཇུག་འདྲ་ཟིག་ཁ་ཅིག་ད་ན་ལོ་མཇུག་ཡང་ནི་དེ་གི་བྱ་བའི་སྤྱི་སྡོམ་ཡོད་ཀྱི་ཟིག། བྱ་བའི་སྤྱི་སྡོམ་གི་སྟེང་ནས་དེ་གི་ད་རང་རང་སོ་སོ་དེ་གི་ཚོགས་འདུ་འདྲ་ཚོགས། དེའི་སྟེང་ནས་དེ་གི་བྱ་བའི་སྤྱི་སྡོམ་ཡོད་ཀྱི་འདྲ་འདྲ་དེ་མོ་ཟིག་ཡིན་ན་བསམ་གྱི་དེ་གི་ལྟ་ཚུལ་འདྲ་འདྲ་དེ་མོ་ཡོད་ནི་ཡིན། དེ་དེ་མོ་རེད། དེ་གི་སྒྲིག་འཛུགས་བྱེད་དགོས་ཟིག། ཚོགས་ཆུང་རེ་དེ་གི་དགོན་པའི་འགན་འཛིན་པ་དང་མཉམ་འབྲེལ་བྱེད་དགོས། ད་མཐའ་གཅིག་ཏུ་ནི་དགོན་པའི་བླ་སྤྲུལ་མཁན་གསུམ་དང་མཉམ་འབྲེལ་བྱེད་དགོས་གཅིག་གི་རྒྱུ་མཚན་འདི་ཆི་ག་ཡིན་ཟེར་ན། དེ་གི་ད་སྤྱིར་ན་དེ་གི་དགོན་པའི་འགན་འཛིན་པ་ཟིག་གི་ནི་མཐའ་གཅིག་ཏུ་འདི་དེ་གི་བྱ་བ་སྒྲུབ་རོགས་ཟིག་མ་ཡིན་ནས་བཟུང་སྟེ་རང་ང་གྲྭ་རྐྱང་དཀྱུས་མ་ཟིག་གི་ཅུང་ཙམ་ནུས་པ་མི་ཐོན་ནི་རེད། དེ་རེད། ད་སྤྱིར་ནའང་ནི་དེ་གི་ད་དགོན་པའི་རིག་གཞུང་ཟེར་གོ་ན། རིག་གནས་ཟེར་གོ་ན། དེ་གི་གནའ་གི་སྲོལ་རྒྱུན་རིག་གནས་ཟེར་གོ་ན། འདི་ཁ་ཚང་དེ་གི་ད་དགོན་པའི་དགོན་དཔོན་རྣམ་པ་དང་ནི་དགོན་པའི་བཀའ་དྲིན་ལ་བརྟེན་ནས་དེ་གི་ད་དེ་རིང་ཁ་རྩང་ད་བར་དུ་ནི་དེ་གི་རྒྱུན་མ་ཆད་པར་གནས་ཡོད་རེད། ད་རུང་ཡིན་ནའང་ནི་དེ་གི་ད་དགོན་པའི་དགོན་དཔོན་དང་ནི་དེ་བཞིན་དུ་དེ་གི་དགོན་པའི་བླ་སྤྲུལ་མཁན་གསུམ་གི་སྒྲིག་བཀོད་འདིའི་འོག་ལ་བརྟེན་ནས་མཐའ་གཅིག་ཏུ་ནི་དེ་གི་དེ་སྒྲུབ་རྒྱུ་ཅན་པོ་དེ་ཡོད་དགོས་གི་བསམ་གོ། དེ་ལ་ད་གོང་འཛིན་འདྲ་ཟིག་གི་ནི་རང་ང་དེ་གི་དགོན་པའི་དགོན་དཔོན་རྐྱང་བ་ཟིག་གི་སྒྲུབ་བཏང་ནི་འདྲ་དེ་མིན་ནི། དེ་རོགས་སྐྱོར་བྱེད་པའི་དེ་གི་ཚོགས་ཆུང་མང་ང་ཟིག་བཙུགས་འདུག། ཁྱེད་རང་དེ་གི་ད་དགོན་པའི་དེ་གི་ཆོས་ཀྱི་མཛད་སྒོ་ཡོངས་ལ་དམར་ཟས་མེད་པར་བྱེད་པའི་དེ་གི་གོམ་པ་སྤོ་བ་ནས་བཟུང་སྟེ་དགོན་པ་ཡོངས་རྫོགས་གི་ནི་ཉིན་རེའི་འཚོ་བའི་ནང་དུའང་དེ་གི་དམར་ཟས་ཀྱི་ལམ་ལུགས་མེད་པར་བྱེད་དགོས་གི་ཟེར་རྒྱུ་དེ་ཡིན། ད་ནི་སྤྱི་ཚོགས་ཧྲིལ་བོ་དཀར་ཟས་རིང་ལུགས་པ་ཞིག་ཏུ་གྱུར་བའི་གོམ་པ་གཉིས་པ་སྤོ་མཁན་འདི་སུ་རེད་ཟེར་ན། དགེ་འདུན་པའི་སྡེ་ཁག་འདི་ཡིན་དགོས་ཟེར་ནས། དེ་ཡང་དགེ་འདུན་པ་ཞིག་ཡིན་ཕྱིན་བསྟན་པའི་མིག་ལྟོས་དང་སེམས་ཅན་གྱི་བདེ་སྐྱིད་ལ་བསམ་ནས་ངེས་པར་དུ་ཁ་ངོ་ལྐོག་མེད་པར་རང་སེམས་ལ་མི་ཁྲེལ་བ་ཞིག་གི་སྒོ་ནས་རང་ཉིད་དཀར་ཟས་རིང་ལུགས་པ་ཞིག་གཙང་མ་ཞིག་ཏུ་བསྒྱུར་དགོས་ཏེ་ཟེར། ད་ངེས་པར་དུ་འདི་དགོས་བསམ་གོ། ཁ་ངོ་ལྐོག་མེད་པར་ མེད་པར་དེ་གི་དམར་ཟས་སྤང་རྒྱུ་འདི་ཚོགས་ཆེ་ཆུང་གང་དང་གང་ཡིན་ན་མྱི་ཟིག་གི་རིག་ས་ནས་དེ་གི་དམར་ཟས་མ་ཟོས་ན་ཡང་ཕྱིར་ར་ཁྱིམ་མ་སོང་ཡི་དེ་གི་དམར་ཟས་ཟ་འདུག་གོ་འདི་འདྲ། འདི་ངོ་མའི་དེ་གི་ཁ་མངོན་ལྐོག་ཅན་གི་བྱ་བ་འདི་དེ་གི་བྱ་བ་ཐབས་སྡུག་འདྲ་འདྲ། དེ་ངོ་རེ་སྤྱིར་བཏང་གི་ཀུན་སློང་རྣམ་པར་དག་ན་སོ་ཅུང་ཙམ་ཅིག་དགེ་བ་འདྲ་ཟིག་གི་ཕྱོགས་འགྱུར་ནི་ཡིན་ན་ཐང་དེ། སྤྱིར་ན་དེ་གི་ད་འདི་ཐབས་སྡུག་གི་བྱ་བ་ཀྱག་ཀྱི་ཟིག་རེད་ནི། དེ་ཡིན་ནི་བཟུང་སྟེ་དེ་གི་ད་ངི་ཆོ་གི་དེ་གི་ཤ་བཅད་སྟངས་རེད་དེ་གོ་ན། དཀར་ཟས་རིང་ལུགས་པ་ཅིག་ཏུ་བསྒྱུར་སྟངས་དེ་རང་སེམས་རང་ལ་མི་ཁྲེལ་བ་ཅིག་གི་སྟེང་ནས་ཁ་མངོན་ལྐོག་མེད་པར་ཟ་དགོས་ཟེར། ཟ་དགོས་ན་ཆི་ཟེར་གོ། ཁ་མངོན་ལྐོག་མེད་པའི་སྒོ་ནས་དེ་གི་བྱ་བ་འདི་སྒྲུབ་དགོས་ཟེར་གོ་དེ། དེ་ལ་འདི་གི་འདི་རང་སེམས་རང་ལ་མི་ཁྲེལ་བ་ཟེར་རྒྱུ་ད་དེ་སྤྱིར་བཏང་གི་ནི། གྲོགས་གི་མི་ཁྲེལ་བ། རང་སེམས་གི་མི་ཁྲེལ་བ། དེ་འཕྲོ་དེ་གི་ད་ཡེ་ཤེས་ཀྱི་སྤྱན་དང་ལྡན་པ་དག་གི་མི་ཁྲེལ་བ་ཟེར་གྱི་ཡོད་རེད། དེ་ནི་དེ་གི་ཡེ་ཤེས་ཀྱི་སྤྱན་ལྡན་དག་གི་མི་ཁྲེལ་བ་ཟེར་དགོས་ན་ཅུང་ཙམ་དཀའ་རེད། ད་དེ་གི་ཟ་མ་འདྲ་མི་འདྲ་གི་ནང་ན་དེ་གི་རྫས་སྦྱོར་འདྲ་མི་འདྲ། དེ་ལའང་ནི་དེ་གི་ཤ་གི་སྦྱོར་བ་འདྲ་མི་འདྲ་བྱས་ཡོད་ས་མེད་ས་ཀུན་ཏུ་ཅང་ཁ་ཚོན་ཆོད་དགོས་ན་དཀའ་རེད་ནི། དེ་ཡིན་དུས་མདོར་ན་དེ་གི་རང་སེམས་རང་གིས་མི་ཁྲེལ་བ་ཞིག་གི་སྒོ་ནས་རང་ཉིད་དཀར་ཟས་རིང་ལུགས་པ་གཙང་མ་ཞིག་ཏུ་བསྒྱུར་དགོས་ཟེར་གྱིན་འདུག་པ། སྤྱིའི་ཆ་ནས་བཤད་ན། དཀར་ཟས་རིང་ལུགས་པ་གཙང་མ་ཞིག་ཏུ་བསྒྱུར་དགོས་ཏེ། ནང་ཆོས་ཀྱི་རྩ་བ་ལྟ་བ་སྟོང་ཉིད་དང་སྤྱོད་པ་འཚེ་མེད་དུ་ཁས་ལེན་མཁན་ཞིག། ཐུབ་པ་སངས་རྒྱས་ཀྱི་རྗེས་འཇུག་པ་རྣལ་མ་ཞིག་ཏུ་ཁས་ལེན་མཁན་ཞིག། ཤ་མ་ཟ་སྲོག་མ་གཅོད་ཅེས་གཞན་ལ་སྐུལ་སློང་བྱེད་མཁན་ཞིག་གིས་དམར་ཟས་བག་མེད་དུ་རོལ་བ་ནི་དགེ་འདུན་པ་ཆེས་ངོ་ཚ་ཞིག་མ་ཡིན་ནམ། དེའི་ཕྱིར་དགེ་འདུན་པ་ནི་མང་ཚོགས་ཀྱིས་མིག་ལྟོས་བྱེད་ས་ཞིག་དང་མང་ཚོགས་ཀྱིས་ཡིད་ཆེས་བྱེད་ས་ཞིག། ཁ་བཤད་དང་ལག་ལེན་མཐུན་པའི་དཀར་ཟས་རིང་ལུགས་པ་གཙང་མ་ཞིག་ཏུ་བསྒྱུར་དགོས་ཟེར། འདི་ངེས་པར་དུ་བྱེད་དགོས་བསམ་གོ་འདི། སྤྱིར་བཏང་གི་ནི་ཐོག་དང་པོ་ད་ལྟ་དགོན་པའི་འགན་འཛིན་པ་ནས་བཟུང་སྟེ་རིམ་པ་བཞིན་དུ་དེ་གི་དགེ་འདུན་པ་སྤྱི་དང་། དེ་ནས་རིམ་བཞིན་དུ་དེ་གི་མང་ཚོགས་ཀྱི་ནང་དཀར་ཟས་རིང་ལུགས་ཅན་པོ་འདི་དེ་གི་ཁྱབ་སྤེལ་བྱེད་ཀྱི་འདི་ཡིན། དེ་ལ་དེ་གི་ད་ལྟ་དེ་འདྲ་ཟིག་གི་ནི་ད་དགོན་པའི་དགོན་བདག་འདྲ་ཟེར་ན་དེ་གི་སྤྱི་ཁྱབ་ཀྱི་ནི་དགེ་འདུན་པ་ཚང་མའི་མིག་ལྟོས་བྱེད་སའང་རེད། དེ་བཞིན་དུ་དེ་གི་མང་ཚོགས་ཀྱི་མིག་ལྟོས་བྱེད་སའང་ཡིན་ནི་རེད་ནི། དེ་གི་དགོན་པའི་བླ་སྤྲུལ་མཁན་གསུམ་འདི་དག་གི་དེ་ངེས་པར་དུ་ནི་དེ་གི་དམར་ཟས་སྤང་རྒྱུ་ཅན་པོ་དེ་རེ་བ་རྒྱག་གི་ཡོད། དེ་དེ་གི་སྐུལ་སློང་ཡེད་རྒྱུ་ཅན་པོ། དེའི་སྟེང་དེ་གི་སྒྲིག་ལམ་འདི་ཡི་སོ་ཅང་ཆི་མོ་རེད་འགྲོ་ནི་མི་ཤེས། དེ་ནི་མདོར་ན་དེ་གི་དེའི་སྟེང་དེ་གི་ཤུགས་རྒྱབ་རྒྱུ་དེ་ནི་རེ་བ་རྒྱབ་རྒྱུ་ཅན་པོ་དེ་ཡིན། དེའི་ཕྱིར་དེ་རེད། དེའི་འཕྲོ་ནས་དེ་གི་ད་དགེ་འདུན་པ་སྤྱིའི་དེ་གི་ད་ལྟ་འདི་དཀར་ཟས་རིང་ལུགས་པ་ཅིག་ཏུ་བསྒྱུར་དགོས་ཟེར་རྒྱུ་དེ་དེ་གི་ཐབས་ལམ་གཉིས་པ། ཐབས་ལམ་གསུམ་པ་ནི་སྤྱི་ཚོགས་ཧྲིལ་བོ་དཀར་ཟས་རིང་ལུགས་པ་ཅིག་ཏུ་བསྒྱུར་བའི་གོམ་པ་གསུམ་པ་སྤོ་མཁན་ནི་ང་ཚོའི་སྤྱི་ཚོགས་འདི་ཡིན་དགོས་ཟེར། ད་ལྟ་རང་རྒྱ་ཆེ་ཆེ་ཡིས་བཤད་ཁ་ཡིན་ནི་རེད། མིག་མདུན་རིང་བོ་འདྲ་ཟིག་བཞག་བཤད་ནི་རེད་མ་གཏོགས། དེ་མི་ད་དེ་རིང་ཁ་སང་ཅང་བན་དེ་འདྲ་ཟིག་ག་ཅི་ད་ནི་བན་དེའི་ནང་ན་དེ་གི་བརྒྱ་ཆ་མང་ཆེ་བ། བརྒྱ་ཆ་ཕལ་ཆེ་བ་དེ་ད་ནི་ཅང་དམར་ཟས་གསོ་ནི་ཏག་ཏག་ཡིན་གོ་འདྲ། དེ་ཡིན་དུས་དེ་སྤྱི་ཚོགས་ཧྲིལ་བོ་དཀར་ཟས་རིང་ལུགས་པ་ཞིག་ཏུ་བསྒྱུར་ཟེར་གྱི་དེའི་ཚིག་དེ་ཅིག་བཀོལ་སྤྱོད་ཡེད་རྒྱུའི་དུས་ཚོད་ད་ཐོན་མེད་ཀྱི་འདྲ་འདྲ་ཟིག་སོང་ཡོད་གི་བསམ་གྱི་འདྲ་ཟིག་ཡིན་དྲི། ད་ནི་ད་གང་ལྟར་དེ་གི་སྨོན་འདུན་ཞུ་ཚིག་ཟིག་ཡ་བ་འདྲ་ཟིག་ཡིན་དུས་ད་ལྟ་ངས་བཤད་དོ། རིང་ལུགས་པ་ཞིག་ཏུ་བསྒྱུར་བའི་གོམ་པ་གསུམ་པ་སྤོ་མཁན་ནི་ང་ཚོའི་སྤྱི་ཚོགས་འདི་ཡིན་དགོས། ང་ཚོ་རང་སེམས་རང་ལ་མི་ཁྲེལ་བའི་དཀར་ཟས་གཙང་མ་ཞིག་ཏུ་གྱུར་རྗེས། ད་གཟོད་ང་ཚོར་སྤྱི་ཚོགས་ཧྲིལ་བོ་ལ་ཤ་མ་ཟ་སྲོག་མ་གཅོད་ཅེས་འབོད་སྐུལ་གཏོང་བའི་ཐོབ་ཐང་ཡོད་པ་རེད་ཟེར། དེ་ཡེད་དགོས་གི་མ་གཏོགས་གི་ནི་རང་རང་གི་ད་ལྟ་དམར་ཟས་བག་མེད་དུ་རོལ། གཞན་ན་དེ་གི་སྲོག་མ་གཅོད་ཅེས་སྐུལ་དགོས་ན་དེའི་འབོད་སྐུལ་བྱེད་རྒྱུ་གི་ཐོབ་ཐང་དེ་མེད་གི་བསམ་གོ་ནི། དེའི་ཕྱིར་ན་དེ་གི་རང་ཉིད་དཀར་ཟས་པ་གཙང་མ་ཞིག་ཏུ་གྱུར་རྗེས། ད་གཟོད་གཞན་ལ་དེ་གི་ཤ་མ་ཟ་སྲོག་མ་གཅོད་ཅེས་འབོད་སྐུལ་གཏོང་བའི་ཐོབ་ཐང་ཡོད་པ་རེད། དེའི་ཕྱིར་དགོན་སྡེ་སོ་སོའི་དཀར་ཟས་འབོད་སྐུལ་ཚོགས་ཆུང་གིས་ཆོས་ལུགས་ཀྱི་བྱེད་སྒོ་དང་ཐབས་ལམ་སྣ་ཚོགས་ལ་བརྟེན་ནས་དཀར་ཟས་རིང་ལུགས་པའི་གཞི་རྒྱ་ཆེ་རུ་གཏོང་བར་ཅི་ནུས་ཀྱིས་ཤུགས་རྒྱག་དགོས། དེ་ཡང་ཐབས་ལམ་སྣ་ཚོགས་ཞེས་པའི་དཔེ་མཚོན་ཞིག་བཤད་ན། མང་ཚོགས་ཀྱིས་ཤ་མི་ཟ་མཁན་དང་སྲོག་མི་གཅོད་མཁན་དག་ལ་ལོ་མཇུག་སྤྱི་བསྡོམས་ཀྱི་སྐབས་དམིགས་བསལ་གྱི་ལེགས་སྐྱེས་དང་བྱ་དགའ་སྟེར། དེ་རེད། དེ་གི་གནས་སྐབས་ངས་ད་ལྟ་གཏམ་བཤད་བྱེད་ཀྱི་ཟེར་གོ་ན། རང་གི་བསམ་ཚུལ་དེ་ཁྱེད་རྣམ་པ་ཡར་སྙན་ཞུ་རྒྱག་རྒྱུ་ཅན་པོ་དེ་མཇུག་སྒྲིལ་སོང་ནས། དེའི་འཕྲོ་ནས་དེ་གི་ད་བགྲོ་གླེང་གི་དུས་ཚོད་རེད། བགྲོ་གླེང་གི་དུས་ཚོད་ལ་ཁྱེད་རྣམ་པས་དེ་གི་སྤྱིར་ན་དེ་གི་ལག་ལེན་གྱི་ཐོག་འདེབས་ཀྱི་ཡོད་ནི་འདྲ་འདྲ་ཟིག་འུར་གོ་གི། ད་འདི་དག་མཁས་པ་རྣམ་པ་མང་བ་བཞུགས་གོ་འདྲ་ནི། འདི་རྣམ་པ་ཚང་མ་ད་གྲོས་བསྡུར་འདུག་ཁྱེད་རང་བཤད་ཀྱི་མ་གཏོགས་གི། ལྷག་མོ་དང་ང་བྲིས་བཞག་ནི་གི་ཅང་དེ་གི་བཤད་ཀྱི་ལོན་ན་བཤད་ཆོག་གི། མ་ལོན་ན་ད་ཅང་དམིགས་བསལ་གི་བཤད་ཀྱི་མེད་དུས་དེ་ད་ཅང་གནད་མི་ཆེ་གི་ན། དེ་ཡིན་དུས་དེ་ཁྱེད་རྣམ་པས་དེ་གི་དྲི་བ་ཆི་ཟིག་དྲི་རྒྱུ་ཡོད་ན་དེ་དྲི་ཡོང་རོགས་གྱིས་ལགས། དེ་གི་ཆི་ཟིག་ཅིག་བཏང་ན། ད་རང་ཉིད་འདྲ་མཚོན་ན་དཀར་ཟས་གི་ལམ་ཁ་འདི་ཕྱོགས་ཡིས་ད་ལོ་གཅིག་ད་ཡར་སྔོན་དུ་བཟོ་སོང་། དེས་ན་འདིའི་མྱོང་ཚོར་གི་ཐོག་ནས་ང་རང་ཉིད་ཀྱིས་ང་ཚོ་ཤ་ཟ་མཁན་མིན། ད་ཅིག་དེ་མོ་གི་འོག་སྐོར་ཅན་ད་ཚོ་མི་འཇོག་ཟིན་ན་ཆོག་གི། དེ་མོ་ཟིག་ངེས་པར་དུ་འབྲི་བཞིན་པ། དེའི་ཐོག་ན་ཚུལ་དུ་ང་ཚོ་ཤ་ཟ་མཁན་མིན། ད་ང་ཚོ་ཞེས་པ་དེ་གང་རེད་ཅེས་བཏང་ན། དཀོན་མཆོག་གསུམ་པོ་སྐྱབས་སུ་འགྲོ་མཁན། ཆོས་དཀོན་མཆོག་ལ་སྐྱབས་སུ་འགྲོ་མཁན་ཅིག་ཡིན་ན་ང་ཚོ་ཤ་ཟ་མཁན་མིན་ཟེར། དེ་དང་པོ་རེད། གཉིས་པ་ཡིན་ག་ཡིན་ན། ཆོས་སོ་སོ་ཐར་པའི་སྡོམ་པ་ལེན་ཡིན་ན་ང་ཚོ་ཤ་ཟ་མཁན་མིན་ཟེར། གསུམ་པ་ཡིན་ན་ང་ཚོ་བྱང་ཆུབ་སེམས་དཔའི་བསླབ་པ་ལ་གནས་ན་ང་ཚོ་ཤ་ཟ་མཁན་མིན་ཟེར། གསང་བ་རིག་འཛིན་སྔགས་ཀྱི་དམ་ཚིག་ལ་གནས་ན་ང་ཚོ་ཤ་ཟ་མཁན་མིན་ཟེར། དེ་ནས་ལས་རྒྱུ་འབྲས་ཚུལ་ཁྲིམས་འདི་བརྩི་ན་ང་ཚོ་ཤ་ཟ་མཁན་མིན་ཟེར། དེ་ནས་ཚེ་ཕྱི་མའི་འཇིགས་སྐྲག་ལ་སྨོན། འཇིགས་སྐྲག་ལ་སེམས་ན་ང་ཚོ་ཤ་ཟ་མཁན་མིན། ཚེ་འདིའི་བདེ་སྐྱིད་ལ་སྨོན་ན་ང་ཚོ་ཤ་ཟ་མཁན་མིན། བསམ་བློའི་གྲལ་དུ་འཚང་ཁ་བརྒྱབ་ན་ང་ཚོ་བྱ་བཟང་གི་འདུག། ད་དོན་ཚན་དུ་མ་ཟིག་ཐོག་ནས་དེས་ན། ད་རེ་རེ་བཞིན་དུ་ངས་ཁྱེད་རྣམས་ལ་དེ་གི་འདི་ནས་བཤད་མི་དགོས་ཤེས་བཞིན་པ་རེད། དེའི་ནང་གསེས་ང་ཚོ་བསམ་བློ་ཡི་གྲལ་དུ་འཚང་ཁ་རྒྱག་ན་ང་ཚོ་བྱ་བཟང་གི་མི་ཟིག། བསམ་བློ་བ་ཟེར་རྒྱུ་དེ་དེང་སང་ཆི་མོ་ཟེར་ན། མཉམ་གནས་དང་རང་དབང་གི་ལྟ་བ་ཡོད་པ་དེ་མོ་ཟིག་ལ་བྱེད་པ་བསམ་བློ་བ་ཟེར། རང་དབང་དང་མཉམ་གནས་བྱེད་པའི་སྐབས་སུ་ན་ཁྱོད་ཆོས་ལུགས་པ་གི་རང་དབང་དང་མཉམ་གནས་དེ། ཆོས་ལུགས་པའི་བསམ་བློ་པ་དེ་ཆི་མོ་ཡིན་དགོས་ཟེར་ན། རང་དབང་དང་མཉམ་གནས་བྱེད་པ་འདི་མི་དང་མིའི་བར་ཁོ་ན་མ་ཡིན་པར། མི་དང་སྲོག་ཆགས་ཀྱི་བར་ལ་མཉམ་གནས་དང་རང་དབང་མཐུན་སྒྲིལ་ཡོད་པ་དེ་མཐོང་རྒྱུ། དེ་ཡིན་ན་ཆི་རེད། འོ་ཡ། བསམ་བློ་ཆི་རེད། ང་སངས་རྒྱས་པ་རྗེས་འཇུག་ཡིན་ནི། དེ་གི་བསམ་བློ་ཡི་གྲལ་དུ་འཚང་ཁ་རྒྱག་ན། ད་ང་ཚོ་སེམས་ཅན་མང་པོ་སྲོག་ཏུ་བཅད་དེ་ཤ་དེ་ཟ་སླེབས་ན་ང་ཚོ་བསམ་བློ་གཏན་གྱིས་བརྩི་མི་རུང་བ། བསམ་བློ་གྲལ་དུ་འཚང་ཁ་རྒྱག་མི་རུང་བ། དེ་ལྟ་བུ་ཟིག་གི་ནང་དོན། དེས་ན་ང་ཚོ་འདིའི་ཐོག་ན་རྩིས་རྒྱག་དགོས་ས་ཟིག་ཡོད། འདི་ད་ཚེ་ཕྱི་མའི་འཇིགས་སྐྲག་ལ་ཟེར་ན་ང་ཚོ་ད་ལྟ་གི་དེ་ན་གི་ད་སྲོག་གཅིག་བཅད་ན་སྲོག་ལན་500འཇལ་དགོས་ནོ། དེའི་ཚེ་ཕྱི་མའི་འཇིགས་སྐྲག་ཤ་ཟོས་ནས་ཉེས་དམིགས་ལ་སོགས་པ་མང་བོ་ཡོད་ནི་དེ་བཤད་དགོས། འདི་ནས་བསམ་བློ་གྲལ་དུ་འཚང་ཁ་རྒྱག་ན་ང་ཚོ་ཤ་ཚ་གི་མི་ཟིན། གཅིག་ན་ཁ་སང་གང་སུ་འདི་འདྲ་སོང་ནོ་དེ་བདེ་སྐྱིད་ཀྱི་ཆེད་དུ། མི་ནི་ཚེ་འདིའི་བདེ་སྐྱིད་ལ་མི་ནི་ང་ཚོ་རྒྱག་གི་མི་འདུག། དེ་གི་ཟ་མ་དེ་གི་ནང་དུག་ཡོད་མེད་དང་། རང་བྱུང་གི་དུག་དང་རྫས་འགྱུར་གི་དུག་ལ་སོགས་པ། ཤ་ལ་སོགས་པ་དེ་ཟོས་ན་དེ་ཡོད་མེད་ལ་སོགས་པ་དེ་རེད། དེ་ཆེད་དུ་རང་མཁྱེན་བཞིན་པ་རེད། ད་ནུབ་ཕྱོགས་ཡི་རྩིས་རྒྱག་དགོས་ས་ཅིག། བསམ་བློའི་གྲལ་དུ་འཚང་ཁ་རྒྱག་ན་ཆི་ཟིག་རེད་ཟེར་བཏང་ན། འུ་ཅག་གིས་ཉིན་རེ་རེ་ངས་དོགས་པ་རྒྱག་ཅེས་དང་། ཤ་ཟ་མཁན་དོགས་པ་རྒྱག་ཅེས་དང་། རབ་ཟིག་ངས་རྩིས་རྒྱག། དེ་གི་ཐ་མ་ཟིག་ཡང་རྩིས་རྒྱག། འབྲིང་ཟིག་རྩིས་རྒྱག་ན། ང་ཚོ་ཉིན་རེ་ལ། ཉིན་རེ་གི་ཟ་མ་ཐེངས་གསུམ་རེ་ཟ་རྒྱུའི་དབང་དུ་བྱས་ན། ཐེངས་རེ་ལ་ད་བར་རྒྱག་ཅེས་དང་ནི་ཐེངས་གསུམ་རེ་ཟ་རྒྱུའི་དབང་དུ་བྱས་ན། དེ་གི་ཉིན་གཅིག་ལ་ད་ཤ་ཟ་དུས་ཡོད་རྒྱུ་རེད། མི་ཟ་དུས་ཡོད་རྒྱུ་རེད། ཤ་ཟ་དུས་དེ་ཡོངས་སུ་རྫོགས་པ་དཔེར་བཞག་སྤྱིར་བསྡོམས་བྱས་ན། ཉིན་གཅིག་ལ་ཤ་རྒྱ་མ་1ཟོས་རྒྱུ་ན། ལོ་གཅིག་ལ་ཤ་རྒྱ་མ་དུ་ཟོས་རྒྱུ་ན། ཤ་རྒྱ་མ་360ཟོས་ཤིག། ཤ་རྒྱ་མ་360དེ་ལུག་གཅིག་གི་མགོ་ནས་བགོས་ན། ལུག་གཅིག་ལ་ཆི་མོ་ཟོས་པ་ཅིག་བཏང་ན། ལུག་གཅིག་ལ་དཔེར་བཞག་ཅིག་བཏང་ན་རུས་པ་མ་བརྩིས། དེ་ཡིན་མཁན་ཅིག་དང་ནང་ནས་ཁུར་གྱི་ཤ་དངོས་གནས་ད་བརྩིས་བཏང་ན། ད་རྒྱ་མ་50བུད་པ། ད་དཔེར་བཞག་ཅིག་བཏང་ན་ཅིག་ཚད་མཐོ་ཤོས་རེད། དེ་ཡིན་མཁན་ན་ད་རྒྱ་མ་50ཅིག་བཏང་ད། མི་ཟིག་གི་དེ་ཁ་ཅིག་ན་ནི་ལོ་གཅིག་ལ་ཤ་རྒྱ་མ་360། དེ་ཁ་ཅིག་ད་མྱི་ལོ་60ཐམ་པ་ད་རྒྱ་དབང་དུ་བཞག་པ། ཁྱོད་མྱི་ལོ་60ཐམ་པ་འདུག་ཡིན་ཟེར་ག་ན། མྱི་ལོ་60ཐམ་པ་ཁྲི་ཚོ་2ད་ཤ་རྒྱ་མ་ཁྲི་ཚོ་2ད་ཡར་ལངས། ལུག་གཅིག་ལ་ནི་ཤ་རྒྱ་མ་ད་50ཡོད་ཀྱི་དབང་དུ་བྱས་དང་། དེ་གི་ལོ་གཅིག་ལ་ཆི་མོ་ཟིག་གི་དཔེར་བཞག་དེ་མྱི་ལོ་60ཐམ་པའི་རིང་ཤ་ཆི་མོ་ཟིག་ཟོས་ཟེར་ན། ལུག་གཅིག་རྒྱ་མ་50ཐམ་པའི་དབང་དུ་བཞག་བཏང་ན། ལུག་360རེ་ཡང་། ད་400བ་དེ་མོ་ཟིག་མྱི་གཅིག་གིས་ཟོས། དེ་དཔེར་བཞག་ཆི་ལ་རྩིས་རྒྱག་དགོས་ས་གཅིག་རེད། དེ་དཔེར་བཞག་མཐའ་གཅིག་ཏུ་ངས་དེ་འགྲིག་གི། དེ་དཔེར་བཞག་ཅིག་ད་འགྲིག་ནི་མི་འགྲིག་ནི་མི་ཤེས། ད་རུང་ཕྱིར་འདི་ལ་རྩིས་རྒྱག་དགོས་ས་རེད། དེ་ངས་དེ་དོགས་གཞི་དེ་རེད། ད་འདི་ནས་ད་ལོག་གི་ཟ་ཁང་ཆེན་ཐམས་ཅད་དྲིས་ན། ཉིན་གཅིག་ལ་ལུག་ཤ་གཅིག་གིས་འདང་མི་འདང་། ད་དཔེར་བཞག་ད་ཕལ་ཆེར་མི་འདང་ནི་ཨང་ཚར་དེ་མོ་རེད། དེ་ག་ཅིག་ན་ལོ་གཅིག་ད་ནི་ལུག་360ཟ་ཁང་གཅིག་གིས། ད་དེ་ར་དེ་ག་ཅིག་ད་ཁྱེད་ཀྱིས་ད་འདི་ཁྱེད་ཀྱིས་སྒོར་མོ་ཐོག་ཅིག་བཤད་ན། ཁྱེད་ཤ་རྐྱང་ང་ཉོས་ན་སྒོར་མོ་15ཡིན་གྱི་དབང་དུ་བཞག་ཐོང་ད། མྱི་ལོ་60ཐམ་པ་དེ་དམངས་སྒོར་ཁྲི་48། དེ་མོ་ཟིག་ཟོས་དང་ཉེ་ཟིག། དེ་ག་ན་ཁྱེད་ཀྱིས་དེའི་ཐོག་ན་རྩིས་སྒྲིག་རྒྱག་དགོས་ན། འུ་ཅག་ད་རྩིས་སྒྲིག་རྒྱག་དགོས་ཀྱི་ཟེར། ཁྱེད་བསམ་བློ་བ་དེ་འོང་ནོ་རེ་རེ་བཞིན་དུ་ཤ་ཁམ་གང་ཟོས་ནོ་ལ་སོགས་པ་དེ་རྩིས་སྒྲིག་རྒྱག་དགོས་ན། དེ་ག་ཅིག་ད་ཁྱེད་རྒྱུ་མ་རེ་རེའི་དབང་དུ་བཞག་ཐོང་ན། རྒྱུ་མ་རེ་ལུག་རེ་གི་རྒྱུ་མ་ད་རང་ཚོད་ཆི་མོ་རྒྱུ་རེད། དཔེར་བཞག་རྩིས་རྒྱག་ན་ད་དཔེར་བཞག་ཅིག་ད་ཁྱེད་ཀྱིས་ཚད་ད་སྦྱར་ན་གོམ་ཁྲི་ཆི་མོ་སོང་ཅི་རེད། ད་ལུག་360 70 80ཟིག་ད་ནི་ད་ལུག་རེ་རེ་དཔེར་བཞག་ཅིག་ད་མྱི་ཟོ་600ད་ཅིག་ཡོད་རྒྱུ་བ། ད་དཔེར་བཞག་ཅིག་ད་དེ་མོ་རེད། དེ་རེ་རེ་བཞིན་དུ་རྩིས་སྒྲིག་རྒྱག་དགོས་ཀྱི་ཟེར། དེ་བརྒྱབ་ན་ད་འུ་ཅག་གི་ཤ་བ་ཟིན་རིན་ཐང་ལ་སོགས་པ་ཆི་མོ་ཟིག་ཡོད་ནི་ཡ། ཆི་མོ་ཟིག་དཔེར་བཞག་ཅིག་ཚད་ཐིག་ཟོས་ནས་རང་ངམ་ཆི་ཟིག་ཡ་ཟ་དགོས་རེད། དེ་ག་ན་དེ་ལ་སོགས་པ་རྩིས་རྒྱག་དགོས་ས་དེ་མོ་ཡོད་གི། དེ་རྩིས་རྒྱག་ན་དོན་དེ་ལྟར་བྱས་ན་འུ་ཅག་དེ་མོ་ཟིག་ཡེ་ཚ་བ་ས་ཨེ་ཡོད་གི་མེད་གི། ཁྱེད་རྣམ་པས་འདི་ན་དཔེར་བཞག་ང་དེའི་དོགས་གཞི་དེ་དེ་ནང་ནས་བྲིས་ཡོང་དུས་ད་དོགས་གཞི་དེ་དེ་མོ་ཟིག་ཡོད་ད། དེ་ག་ཅིག་ད་ནི་ད་ཉིན་རེ་གི་ཉིན་རེ་ར་ཤ་རྒྱ་མ་གང་རེ་ཟོས་ཡོད་ཀྱི་རེད། ད་ཡོད་ཀྱི་མ་རེད། དེ་ཟོས་བཏང་ན་ད་ཆི་མོ་ཟིག་ག་ཡོད་གི། ཤ་རྐྱང་བ་ཟོས་ན་དཔེར་བཞག་ད་ཆི་མོ་ཟིག་ག་ཡོད་གི། ད་དེ་རེད། ཁྱེད་དེ་ལ་སོགས་པ་ཐོག་ནས་རྩིས་རིག་རྒྱག་དགོས་ས་རེད། ད་དེ་གི་འཕྲོད་བསྟེན་ད་ནི་དེའི་ཐོག་ནས་ཁྱེད་ཀྱིས་ད་ཁྱེད་ཀྱིས་བཟོ་རིག་ཏུ་ས་དེའི་སྐབས་ཡིན་ན་ང་ཚོ་ཚེ་འདིའི་བདེ་སྐྱིད་ལ་སྨོན་ན་ཤ་ཟ་གི་མིན་ཟེར་བ། དེས་ན་ཚེ་འདིའི་བདེ་སྐྱིད་ལ་སྨོན་ནས་ན་ཁྱེད་གསོ་བ་རིག་པའི་ལུགས་ཀྱིས་བཤད་ན་ཡང་ང་ཚོ་དཔེར་བཞག་ཅིག་ད་བདེ་ཐང་ཡང་འདུག་གི། ཁྲག་འདི་ཁྲག་ཚབ་ལོང་བ་དང་ནི་དེ་གི་ཁྲག་ནུར་མོ་དུ་གྱུར་བ་ལ་སོགས་པ་རེད། ཚན་རིག་པའི་དབང་དུ་བྱས་ན་ཡང་འུ་ཅག་གི་ཕུང་བོ་བདེ་ཐང་ནོ་གི་ཆི་ཟིག་ནོ་གི་ཟེར་བཏང་ན། འུ་ཅག་ཨ་འདུག་ཟེར་ར། འདི་མཚན་ཉིད་རིག་པས་བཤད་ན་འུ་ཅག་གི་སྲོག་ཆགས་ཐམས་ཅད་དུ་བསད་པའི་སྐབས་སུ་ན་འཇིགས་སྐྲག་ཤ་ཟེར་གཅིག་གི་བར་གྱི་འཇིགས་སྐྲག་ཡོད་ན། དེ་འཇིགས་སྐྲག་དེ་གི་ཁ་རླངས་དེ་གི་ཟ་མ་ཐོག་པར་ཤ་དུག་ཏུ་འགྱུར་འགྱོ་ཟེར། དཔེར་བཞག་བྱས་ན་ཨ་མ་དཔེར་བཞག་ན་མངལ་ཁུར་དོ་གི་སྐབས་དེ་བྱིས་པ་ལ་དཔེར་བཞག་ན་ནུ་མ་ལྡུད་མི་ཉན་གི། འོ་ད་དཔེར་བཞག་དུག་སྲིན་ཡོད་ཟེར་གི། འཛམ་གླིང་གི་ཚན་རིག་པ་མང་ཞིག་གིས་འོ་ད་ཤེས་རྟོགས་བྱུང་ཡོད་པ་དེ་ལ། དེ་སྐད་ཅིག་ད་ཆི་རེད། དེ་སོགས་སྲོག་ཆགས་ལ་སོགས་པ་བསད་པའི་དེ་ན་ཚན་རིག་པས་བརྟག་དཔྱད་བྱས་པ་ལྟར་ན། འོ་ཡ། ཡང་ཤ་དེ་དུག་ཏུ་འགྱུར་བའི་ལ་སོགས་པ་དེ་མོ་གི་དེ་ཟེར་ན། དེ་འུ་ཅག་གི་རྫས་འགྱུར་བརྟག་དཔྱད་རིག་པའི་འཛམ་གླིང་གི་ཆེད་མཁས་ཐམས་ཅད་ཀྱིས་བཤད་ན། འོ་ཤ་དེའི་ཐོག་འུ་ཅག་གི་དེང་སང་སུས་བཤད་ད་ནི་དེ་གི་སྲོག་ཆགས་མང་བོ་ཟིག་ངལ་གསོ་གི་རང་བཞིན་གོ་ནོ་ནས་དེའི་ཐོག་ན་ཤ་དཔེར་བཞག་དུག་འགྱུར་གོ་ནོ། དེའི་ཐོག་ན་མི་རིགས་ཅིག་གི་དཔེར་བཞག་རྫས་འགྱུར་མང་བོ་བཏབ་གོ་ནོ། འདིའི་ཐོག་ནས་འུ་ཅག་གི་ཡང་གནོད་པ་མི་ཉུང་བ་ཟིག་ཡོད་ཀ། དེ་ལ་སོགས་པ་དཔེར་བཞག་ཁ་སང་ད་ཁོང་གིས་གསུང་བཞིན་པ་རེད། དེ་ནས་འུ་ཅག་གི་བསམ་བློ་བ་ཟིག་གིས་ད་རུང་བཤད་དགོས་ས་ད་འདི་བཟོ་ཀ། ཚན་རིག་པ་ཐེ་གི་རེད། ད་གཅིག་གི་རང་དཔེ་གཞན་སྟོན་གྱི་ལྟ་བ་ནི་མི་ཚེའི་མདུན་ལམ་ཡོང་བར་བྱེད་པའི་རིན་ཐང་གི་ལྟ་བ་ཟིག་འདུག་པ། རང་དཔེ་གཞན་སྟོན་བྱས་ན་རང་ལ་དཔེར་བཞག་བྱས་ད་ནི་དེ་ལྟ་བུའི་བསམ་བློ་བ་ཞིག་ཅིག་ཉམས་ཉེས་ཀྱི་ལྟ་བ་ཐམས་ཅད་ཅིག་གཅེས་ཤིང་ཕངས་པའི་སྲོག་ཏུ། འོ་ཡ། ཤ་དག་སྲོག་ཏུ་འཕྲོག་ཏུ་ཅང་ཤ་དུག་ཅིག་དེ་གི་ངམ་ངམ་འཇིག་འཇིག་གི་ཟ་གོ་ནི་ར། འཛེམ་མེད་བག་མེད་དུ་ཟ་གོ་ནི་ར། དེ་ཡིན་ན་འུ་ཅག་གིས་དེའི་ཤ་དེ་ཟོས་པའི་རྗེས་སོང་ན། འོ་དེ་ཅག་གི་དཔེར་བཞག་སྲོག་ཆགས་ཐམས་ཅད་ཀྱི་ཉམས་ཉེས་ལྟ་བ་ད་དེ་ཅག་བཙན་འཕྲོག་ཡིན་ནི་ར། འོ་བཙན་འཕྲོག་ཡིན་ན་རང་དཔེར་བཞག་གཞན་པ་དེ་མོ་ཟིག་ངལ་གསོ་དེ་ཅག་རང་གི་ཚེ་སྲོག་ཡོང་གི་དེ་འདྲ་འཕྲོག་བཅོམ་དེ་ཅག་ཤ་དེ་ཟོས་ན་ཅི་མི་ཟོས། རང་དཔེ་གཞན་སྟོན་གྱི་ལྟ་བ་དེ་གཞན་ལ་སྦྱར་རྒྱུ་དེ་གལ་ཆེ་བོ་རེད། དེ་གལ་ཆེ་ད་ནི་ངས་ད་དུང་འདི་ནང་གི་འབྲི་རྒྱུ་ངོ་མ་ངོ་མ་བོ་གང་ཡིན་ཟེར་ན། འོ་དེ་གི་ཤ་གི་རྩིས་གྲངས་རྒྱག་རྒྱུ་དེ། ཤ་གི་རྩིས་གྲངས་རྒྱག་རྒྱུ་དེ་དེ་འགྲིག་ལ་མི་འགྲིག་གི། དེ་གི་ལན་འདི་ནས་དེ་གི་ཁ་མོ་སྐད་ཅིག་ཅིག་གསུང་རོགས། འོ་ལགས་སོ། འདི་ནི་བསམ་བློ་བ་ཟིག་ཡིན་ན། དེ་གི་བསམ་བློ་བ་ཟིག་ཡིན་ན་དེ་གི་ཤ་ཟ་རྒྱུ་དེ་མི་རིགས་གི་ཟེར་གི་དེ་ཡོད་ད། ད་དེ་དེའི་ཐ་སྙད་དེའི་སྟེང་ངས་དེ་གི་འདི་ན་སྔར་གི་ཆི་ཟེར་གི་རོ། གོ་བ་ལེན་ཚུལ་གི་སྟེང་ནས་ཅུང་ཙམ་ཟིག་བཤད་རྒྱུ་སོགས། དེའི་འཕྲོ་ནས་བསམ་བློ་བ་ཟིག་ཡིན་ན་ད་ངེས་པར་དུ་དེ་གི་ད་ཤ་ཟ་མི་དགོས་གི། བསམ་བློ་བ་ཟིག་ཡིན་ན་ཤ་ཟ་མི་དགོས་པའི་རྒྱུ་མཚན་ཆི་ཟིག་རེད་ཟེར་ན། བསམ་བློ་བ་ཟེར་རྒྱུ་དེ་དེ་གི་སྤྱི་ཚོགས་ཀྱི་ཆེད་དུ་འདང་རྒྱབ་ནི་ཟིག། ངེས་པར་དུ་ནི་དེ་གི་རང་ཉིད་རྐྱང་བ་མ་ཡིན་པར་དེ་གི་སྤྱི་ཚོགས་ཧྲིལ་བོའི་བདེ་སྡུག་གི་དོན་ན་རང་གི་སྲོག་ཀྱང་བློས་ཐོངས་ཐུབ་ནི། ཕལ་ཆེར་དེ་གི་བསམ་བློ་བ་ཟེར་རྒྱུ་དེ་ངེས་པར་དུ་དེ་མོ་ཟིག་ཡིན་དགོས་གི། དེ་ན་བསམ་བློ་བ་ཟེར་རྒྱུ་འདི་དེ་གི་སྤྱི་ཚོགས་ཀྱི་དོན་ན་འདི་མོ་གི་ནི་དེ་གི་འདང་རྒྱབ་རྒྱུ་དེ། སྤྱི་ཚོགས་ཀྱི་བདེ་སྡུག་ག་འདི་མོ་གི་བསམ་བློ་གཏོང་དགོས་རྒྱུ་གི་ཆི་རེད་ཟེར་ན། སྤྱི་ཚོགས་ཟེར་རྒྱུ་འདི་དེ་གི་ད་བདེ་བ་དང་སྡུག་བསྔལ་གཉིས་ཀའི་ནང་ནས་དེ་གི་བདེ་བ་མི་འདོད་ཅིང་སྡུག་བསྔལ་ལྡན་ས། སྡུག་བསྔལ་མི་འདོད་ཅིང་ཟེར་གོ་བ། དེ་གི་བདེ་བ་ཐོབ་འདོད་ཀྱི་བློ་ཡོད་ས། ངེས་པར་དུ་ནི་དེ་གི་སེམས་ཅན་རེ་རེ་བཞིན་དུ་དེ་མོ་ཟིག་ཡིན་ནི་རེད། དེའི་རྒྱུ་མཚན་གྱིས་བསམ་བློ་བ་ཟིག་ནས་བཟུང་སྟེ་ངེས་པར་དུ་ནི་དེ་གི་སེམས་ཅན་ཐམས་ཅད་པོ་ལ་རང་དབང་དང་ཞི་བདེ་འདྲ་མཉམ་བརྩོན་ལེན་བྱེད་དགོས་ནི་དེ་མོ་ཟིག་ཡིན་དགོས་ནི་རེད། འོ་དེའི་རྒྱུ་མཚན་གྱིས་ནི་དེ་གི་བསམ་བློ་བ་ཟིག་ཡིན་ན་ངེས་པར་དུ་ནི་དེ་གི་ད་ལྟ་ཤ་ཟ་མི་དགོས་གི་ཟེར་རྒྱུ་དེ་དེ་གི་རང་ཁྱེད་ཀྱི་དེའི་ཐ་སྙད་ཀྱི་སྟེང་གི་རང་གི་དེ་གི་གོ་བ་ལེན་ཚུལ་འདྲ་ཟིག་ཡིན་ན་དེ་མོ་ཟིག་རེད། དེ་གི་ད་ལྟ་ཤ་ཟ་རྒྱུ་དེ་སྡོམ་རྩིས་རྒྱབ་རྒྱུ་ད་དེ། ཆེད་དུ་ངས་ཆེད་དུ་དེ་གི་ད་ལྟ་ཉི་མ་རེ་རེ་བཞིན་དུ་དེ་གི་ཤ་རྒྱ་མ་གང་གང་རེ་གང་རེ་ཟ་རྒྱུའི་དབང་དུ་བྱས་ན། དེ་གི་ད་ལུག་འདི་མོ་ཟིག་དེ་གི་མྱི་100ཐམ་པས་ལུག་ལོ་གཅིག་ག་ལུག་འདི་མོ་ཟིག་ཟོས་བཏང་ཟེར་རྒྱུ་ད་ནི་དེ་ཐད་ཀ་ཐད་ཀར་རྩིས་དྲུག་ཡིས་ཀྱང་ཁྱེད་ད་གཞལ་བཏང་རྒྱུ་ཅང་མི་ལོན་གི། དེ་སྤྱིར་བཏང་གི་མྱི་གཅིག་གི་དེ་གི་ད་ལྟ་དེ་ཉིན་ཚིག་ག་དེ་གི་ཤ་རྒྱ་མ་གང་རེ་གང་རེ་ཟ་རྒྱུ་ཁ་ཅིག་ད་ནི་ལོ་གཅིག་ག་དེ་གི་360ཟ་རྒྱུ་རེད། དེ་ད་ལྟ་ཁྱེད་ཀྱིས་གསུངས་ཚར་ནི་འདྲ་དེ་རེད། དེ་ཡང་འདྲ་དེ་གི་དཔལ་འབྱོར་གི་གྱོང་གུད་ཡང་ཨ་ན་མ་ན་བརྒྱབ་འགྲོ་ཤོད་རྒྱུ་འདྲ་དེ་རེད། སྤྱིར་བཏང་གི་ནི་དེ་གི་ཟ་མའི་ནང་ན་དེ་གི་ཤ་མེད་ཀྱི་དབང་དུ་བྱས་ཁ་ན། དེ་གི་ད་ལུས་ཕུང་གི་བདེ་ཐང་ཟེར་གྱི་མེད་གི། དེའི་འཕྲོ་ནས་དེ་གི་རང་གི་འཕྲོད་བསྟེན་འདི་ནི་ད་ཐ་ན་དེ་གི་རང་གི་ནི་དེ་གི་ཧོབ་རྒྱག་མི་རྒྱག་ལ་སོགས་པ་དེ་དང་འབྲེལ་བ་མེད་ནི་ཟིག་ཁོ་ནི་འདི་ནི་ཤ་ཟ་རྒྱུ་དེ། དེ་ཡིན་ནས་བཟུང་སྟེ་ངེས་པར་དུ་དཔལ་འབྱོར་གི་སྟེང་ནས་ཡང་ནི་ཅུང་ཙམ་དེ་གི་ད་ལྟ་འདི་ནི་དེ་གྱོང་གུད་བརྒྱབ་འགྲོ་ཁོ་ནི། སེམས་ཅན་གཞན་གི་ཚེ་སྲོག་ཡང་གནོད་པ་ཡེད་འགྲོ་ཁོ་ནི། དེ་དེ་མོ་འདྲ་ཟིག་རེད་བསམ་གྱི་རེད་མ་གཏོགས། སྤྱིར་བཏང་གི་རེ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 ་བཞིན་དུ་སྡོམ་རྩིས་བརྒྱབ་པའི། འོ་ད་མྱི་འདི་མོ་ཟིག་གི་ནི་ཉི་མ་རེ་རེ་བཞིན་དུ་ཤ་འདི་ཟོས་བཏང་ན་ལོ་གཅིག་གི་ནང་དེ་གི་སེམས་ཅན་གཅིག་གི་སེམས་ཅན་གྲངས་ཀ་འདི་མོ་ཟིག་ག་དེ་གི་ཚེ་སྲོག་ག་གནོད་པ་བསྐྱལ་བཏང་ཟིག་ཟེར་ཐད་ཀར་དེ་གི་གྲངས་ཀ་གཞལ་བཏང་དགོས་ན་གཞལ་རྒྱུ་མི་ལོང་གི་ལགས། དེ་རེད། གཙང་ཤར་གཙང་ཁྲོམ་ནོར་བུ་ལགས་དྲི་བ་ཅིག་གཏོང་དགོས་ཀྱི་འདུག། ཁྱེད་ཀྱིས་ད་རེས་ཐབས་ཤེས་མང་པོ་ཅིག་དཀར་ཟས་དཀར་པོ་དམར་ཟས་དང་ཐབས་ཤེས་དེ་ག་མང་པོ་ཞིག་བྱས་ཡོད་གི་རེད། རེད། ཡིན་ན་ཁོའི་བསམ་ནས་ནི་ད་རེས་ཀྱི་སྡོམ་རྩིས་རྒྱག་རྒྱུ་དེ་ནི་ཁྱོད་ཀྱིས་ཐབས་ཤེས་དང་ཡར་ཁ་སྣོན་བརྒྱབ་ནས་ནི་འུ་ཐུང་ཅིག་ཨེ་རེད། དེ་དུ་ཐབས་ཤེས་རེད་ད། ཨོ་ལགས། ད་དེའི་ཆ་ནས་དགོངས་ཚུལ་ག་འདྲ་ཡོད། ཨོ་ལགས་སོ་ལགས་སོ། དེ། འོན་ཀྱང་ཁྱོད་ད་ལྟ་ད་ལྟ་ཁྱོད་ལོ་གཅིག་ག་འདྲ་ཞིག་བཟོས་སོང་ནས་དེ་དུ་རྒྱག། ཨོ་ལགས་སོ། རེད་རེད་རེད་རེད། བདེན་གི། ད་ལྟ་ཁོང་གི་དྲི་བ་དེ་དགོས་མཚན་རེད། ཁོང་གི་གསུང་རྒྱུ་ཐབས་ཤེས་ཤིག་རེད་ཟེར་གི་ཡོད། རེད་ལགས་སོ། ངས་འདི་ལྟ་གི་ལན་དེ་རྒྱབ་པ་ལགས། ཐབས་ཤེས་གཅིག་དྲི་རྒྱུ་ཅིག་ག་ཁ་སྣོན་ཅིག་རྒྱག་རྒྱུ་ཡོད། ང་ཚོས་དཀར་ཟས་ལ་ལོངས་སུ་སྤྱོད་དགོས་ནས་ན་ཐབས་ཤེས་ད། དམར་ཟས་སྤང་དགོས་གི་ཟེར། དམར་ཟས་གཏན་དུ་སྤང་དགོས་གི་ཟེར་ན་མི་ཐམས་ཅད་གི་ད་དང་ན་ན་ཚོ་རུང་ཧ་ལས་པ་ཧང་སང་གི་འཇིགས་སྐྲག་གི་ཁོང་ཚོའི་སེམས་ན་ཡོང་གི་འདུག་ད། དེས་ན་ངས་ཐབས་ཤེས་ཀྱི་ག་འདྲ་འདེང་གི་ཡོད་ཟེར་ནི་ཡིན་ན། དེ་རིང་ཤ་ཟ་བྱེད་ཐུབ་ན་སང་ཉིན་མི་ཟ་རྒྱུ། སང་ཉིན་ཟ་བྱེད་ཐུབ་ན་གནངས་ཉིན་མི་ཟ་རྒྱུ། དེ་མོ་ཡིན་ན་ལོ་གཅིག་སོང་ད་རྒྱུ་ཁོ་གང་ལྟར་ཟླ་བ་དྲུག་ལ་ཤ་ཡག་པོ་ཡིས་བཅད་བཞག་གི་ར། རེད། སྐབས་གཅིག་ནས་དུས་ཐོག་གཅིག་ལ་ཟླ་བ་གཅིག་ལ་བཅད་འཇོག་དགོས་ན་དེར་བཅད་ཐུབ་མི་ཐུབ་ཡོད་གི་ར། ཉིན་རེ་ཉིན་རེ་རེས་མོས་རེས་མོས་ཡིན་འཁོར་གི་བསྡད་ནི་ཡིན་ན། ཁོ་རང་གི་ལ་ཡང་དཀའ་ལས་ཁག་པོ་མེད་ཀ། ད་ཉིན་རེ་བཅད་བཅད་ན་ཡང་སང་ཉིན་གང་ལྟར་དེ་མོ་དེ་མོ་ཡིན་སོང་ན་ལོ་གཉིས་སོང་རྗེས་ད་ཁོ་ལོ་གཅིག་ལ་ཆ་ཚང་གང་བུད་སོང་ད། ད་ཁོ་ལོ་30ཐམ་པ་སོང་དུས་ཁོ། ད་ལོ་15ད་ཟིག་ཤ་བཅད་ཐུབ་སོང་ནི་རེད། ཁོ་ལོ་60ད་བཞག་གི་ལོ་30ཤ་བཅད་ཐུབ་སོང་ནི་རེད། དེ་མོ་གི་དགེ་མཚན་ཡོད་གི་བསམ་གི། དེ་ཁྱེད་ཀྱི་དེའི་ཐབས་ཤེས་དེ་བཏང་ཡར་ཁ་སྣོན་དུ་བརྒྱབ་ན་ག་འདྲ་རེད། དེ་ཡང་ཁྱེད་ཀ་ངས་འབུལ་འཇོག་རྒྱུ་ཡིན། ཨོ་ལགས་སོ། སྤྱིར་ན་ངས་འདི་ན་ཐབས་ལམ་གསུམ་འདྲ་ཟིག་རང་མ་ར་བཤད་ཁ་ཡོད་རེད། ཐབས་ལམ་གསུམ་པོ་དེ་ངས་སྤྱིར་ན་སེམས་ན་གྲ་སྒྲིག་ཡ་ལུགས་འགྲོ་སྤྱི་དང་སྒེར་གཉིས་ཀྱི་ནང་ནས། ཕྱི་གི་ནི་ད་ལྟ་དམར་ཟས་སྤང་རྒྱུ་དང་ནི་དཀར་ཟས་རིང་ལུགས་པ་ཞིག་ཏུ་བསྒྱུར་བའི་ཐབས་ལམ་གསུམ་དུ་མ་ར་བཀོད་སྒྲིག་ཡིན་ནོ་ཡིན། གང་ཟག་རང་སྒེར་གི་རང་དམར་ཟས་སྤང་རྒྱུ་དེ་འདྲ་ཟིན་ཁ་ཅིག་ད་ཡང་བསམ་བློ་གཏོང་སྟངས་གཞན་དང་གཞན་ཡོད་ཀྱི་རེད། དེ་ཡིན་དུས་ཐབས་ཤེས་ཆེས་མང་ན་དེང་ཡར་ཁ་སྣོན་ཡོད་ཀྱི་མ་གཏོགས། ངས་འདི་ན་ཐབས་ཤེས་ལ་རྣམ་པ་གསུམ་དུ་གྲངས་ངེས་ཡིན་ཟེར་རྣམ་པ་བཤད་བཞག་ད་ཆི་ལ་ཡོད་ད་རེད། རེད། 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 ལགས་སོ་ལགས་སོ་ལགས་སོ། ད་དེ་བཀའ་དྲིན་ཆེ་ཟེར་རྒྱུ་མ་གཏོགས་ཅང་མེད། ཐབས་ལམ་ཆི་མོ་ཡོད་ན་དེ་མོ་ཞིག། དེ་ཆི་ནི་ད་མྱོང་ཚོར་གི་རང་གི་མྱོང་ཚོར་ཡིན་ན། ལོ་གཅིག་ག་ཤ་བཅད་བཏང་ན། ད་ལོ་ཁ་གང་བོ་ངས་ཤ་ཟ་ཆོག་རེད་ཟེར། དེ་ད། ཚེ་གཅིག་ག་བཅད་བཏང་ན་ད་ངས་ཤ་ཟ་ནི་ཟ་ཆོག་མ་རེད། གཅིག་གཞན་པ་འདྲ་བོ་གཞི་ནས་བཏང་སོང་ན། དེ་ཡིས་ཀྱང་ཤ་ཟ་མི་འདོད་འདི། དེ་མོ་གི་དཔེ་ཆ་ཞིག་ད་ནི་འདི་ཡང་ཉམས་མྱོང་གི་ཁྲོད་ན་ཆེ་བ་མོ། རེད། དེ་ཡང་ཁྱེད་ཀྱི་དཔེ་ཆ་ཞིག་དེའི་ཐབས་ཤེས་ཀྱི། ཐབས་ཤེས་ཐོག་ཅིག་རྒྱབ་ན་འགྲིག་ས་འོག་བསམ་གྱི། ཁྱེད་ཀྱིས་ཟེར་ན་དེ་དང་ལེན་ཡོད་ད་མེད་ཟེར། ད་ཐབས་བཀོད་ཚུལ་རེད་ད་མ་རེད། རེད་རེད་རེད། ད་ཐབས་བཀོད་ཚུལ་རེད་ད་ཀྱི་ཅང་པོ་ད་ཡིན་ད་ཤ་ཁ་དང་། སྤྱིར་བཏང་འདི་ན་སྡོམ་རྩིས་རྒྱབ་ཡི་ད་ལྟ་འདི་ན། དེ་གི་ད་རུང་འདི་འོག་གི། ཁྱེད་ཀྱི་བསམ་གི་ལས་ཀ་དེ་འོག་ག། ཚོང་ཁང་སྐོར་རི་སྐབས་སུ་ན་ཤ་ཆང་མ་དེ་ཤ་ཆང་མེད་མི་རུང་དུ་བཞག་པ། དེའི་སྐབས་སུ་བསམ་གི་ལས་ཀ་ན་ཆེད་དུ་བཞག་གོ་དུ་འདུག། དེའི་སྐབས་སུ་ཤ་དེ་ཆི་མོ་ཟིག་རེད་ཟེར་ཐོང་དུ་དྲི་མ་ཤི་ནི། བསད་བཏང་ནི་མ་ཡིན་ནི། ད་དྲི་ཁྱེད་ཀྱི་ལྷབ་འདྲིས་སོང་ནི་ཆུ་ནང་ལྷུང་སོང་ན་དེ་མོ་མ་ཡིན་ནི། ནད་གིས་ཤི་ནི་མ་ཡིན་པ། ཁོ་རང་ཉིད་ཚེ་ཟད་གི་ཤ་ཁོ་ན་ཡིན་ཟེར། འུ་ཅག་གི་དེང་སང་ཚོགས་སྡེ་ལ་སོགས་པ་ཤ་ཡོད་དང་དུ་ད་ས་མེད་ན་ཆི་ཟིག་ན་ན་མེད་ན་ཆི་ཟིག་ན་རང་འཇལ་ཁོ་ད་ན་དུ་ཡང་ཁོ་ཚོ་ཅི་ད་དེའི་ཐོག་ན་ཡང་དེ་གི་ཚེ་ཟད་ཁོ་ན་ཟིག་ཡིན་དུ་ཟེར་བ་ད་ན་དེ་ཤ་ཆང་ལ་སོགས་པ་ཡང་ཕྱོགས་གཅིག་ནས་ཤ་ཆང་མེད་མི་རུང་ཟེར་བ་གི་དེའི་ཕྱོགས་ན། ཅིག་ཆེད་དུ། ངས་དྲི་རྒྱུ་བོ་ཚོ། ང་མཚོན་ན་ལོ་11ཡར་སྔོན་གི་ཅིག་ག་ཅིག་གི་ལམ་ཕྱོགས་འདུག་ཟེར་རུང་ང་གི་ཚོ་གི་དེའི་ཐོག་ཅིག་ནུས་པ་ཅི་ཐོན་དེ་ནས་དེ་མོ་ཟིག་རེད། ཡིན་ན་མ་འདིའི་བར་གི་ཅིག་བར་གི་ས་གི་ཚོ་གི་འགག་འཕྲང་མང་བོ་ཟིག་གི་སྒུག་འདུག་ནས་དཔེར་ན་འདི་མོ་ཡོང་ཐལ། ཡོང་རྒྱུ་གཅིག་ཡོང་ཐལ་ཟེར་ན་ནི། ད་དང་པོ་གཅིག་ན་ངར་གཅིག་ལ་སར་གི་དྲ་གི་དྲ་ཁ་འགྲོ་དགོས་ཐུག་ན་ཆོག་གི། དེ་མི་ཚིག་གི་ཡ་ར་གཅིག་ཆོས་ལུགས་གི་མཚན་ལྡན་ཚོགས་འདུ་རེ་ཚོགས་འདུ་སྐྱོར་དུས་སོང་བ་ཐོག་སོང་ན་ཡང་ཆོག་གི། མདོ་དེའི་མཐའ་མཚམས་ཆི་ཟེར་གི་ཟེར་ན་ནི། གཅིག་ལ་ལ་ཟིག་གི་ངོ་མ་བཤད་ན་ཨ་མཚར་ཡིན་ན་ཐང་། ལ་ལ་ཟིག་གི་དོན་དམ་ཡིན་ན་ཐང་གི། མདོ་ཆི་ཟེར་གི་ཟེར་ན་ནི་འདི་ཟེར། ཁྱོད་མདོར་ན་ད་མདོ་གཅིག་གྲོགས་ཡིན་ན་ཟིག་ཁ་ཡོང་སྣ་ཧོར་ཐལ་ཟེར་ནས་དེ་མོ་ཡོང་གི། གཅིག་གཉིས་ཕྱོགས་ཚོ་ག་ཆི་ད་ནི་ཆི་ཟེར་གི་ཟེར་ན་ནི། འུ་ཅག་ག་ད་བན་སེ་མོ་བ་ནས་ནི་བཟུང་སྟེ་གཤམ་ཆེན་མོ་དེ་གི་ད་པོ་དེ་ནས་བཟུང་སྟེ་སེམས་ཅན་ལ་འབྲེལ་ཐག་བཅད་ཉན་ནི་མ་རེད་ཟེར་བྱུང་། མདོར་ན་དེ་མོ་ཟེར་ནས་འོ་གི་ལ། ཡོད་ན་ངས་འདི་ད་ཙམ་ཆི་ཟེར། ལས་རྒྱུ་ཆི་ཟེར། ཁྱོད་བདག་ཅག་གི་སྟོན་པའི་བཀའ་རེད། སྐྱེ་བ་ཐོག་མ་མེད་པ་ནས་ཐ་མ་ད་ལྟ་ལ་ཐུག་གི་བར་དུ་ཕ་མར་མ་གྱུར་པའི་སེམས་ཅན་གཅིག་ཀྱང་མེད་ཟེར་གོ་གི། ད་ཁྱོད་ཕ་མ་ཅིར་ཁྱོད་དེའི་འབྲེལ་རེ་འབྲེལ་ཐག་མ་ཡིན་ཏེ། ཁྱོད་ད་ཤ་ཟིག་ཟོས་བཏང་ནས་གལ་ཏེ་ཁྱོད་འབྲེལ་ཐག་ཡོད་ནི་མ་རེད་འོང་ངེས་ཏེ་ཟེར། དུ་སུ་ར་སུན་ཆེ་དུ་མཚོན་ན་དགའ་དགོས་མ་རེད། མར་ཆེ་ར་བའི་ཁུ་ལུ་བཙུད་པ་རེད། ཐ་ན་འུ་ཅག་གི་སྐོར་ཤེས་དེ་རིགས་འདང་རེ་བརྒྱབ་ན་ཁྱོད་དུ་འབྲེལ་རེ་འབྲེལ་ཐག་མ་ཡིན་བཟུང་སྟེ། ད་ཁྱོད་ཤ་ཟིག་ཟོས་པའི་བཀའ་དྲིན་འབྲེལ་ཐག་ཡོད་ནི་མ་རེད་འོང་ངེས་ཏེ་ཟེར། དུ་སུ་ར་སུན་ཆེ་དུ་མཚོན་ན་བཀའ་དྲིན་ཁྱོད་སེམས་ཅན་སྙིང་རྗེའི་ཤ་ཟ་ནི་ཡིན་ན། ཁྱོད་དགོས་གི། ཁྱོད་ལུས་ངན་གི་སེམས་ཅན་ཡོད་དོ་ཅོག། ཁྱད་པར་དུ་ཁྱོད་ཟོག་ལུག་གཉིས་ཤ་གཙང་མ་རེད། དུ་མི་ཚིག་གི་ཁྱོད་ཁྱི་དང་ནི་རྟ་མྱི་དུ་སོགས་ཤ་ཟ་དགོས་ཀྱི་རེད་གོ་ངེས་ཏེ་ཟེར། ཤི་ན་དེ་མི་ཚད་གི་ཁྱོད་ཕ་མ་ཁྱེད་ཕན་ཐོགས་མ་ཡེད་པའི་ཁྱོད་ད་རེས་གི་མ་རྒན་གི་ཤ་ཟ། ཁྱོད་སང་ཉིན་ཤི་དུས་ཁྱོད་འདམ་སོ་ཟ་རྒྱུ་མ་ཡོང་ན་དེ་ལས་ཁུར་རེ་ཟ་དགོས་རྒྱུ་རེད། དེ་ཆི་ལ་ཡིན་ཟེར་ན་ནི་ཁོ་དཔེར་ན་ཤ་ཟོས་སེམས་ཅན་གི་ལས་ངན་པའི་སེམས་ཅན་གི་འབྲེལ་ཐག་བཅད་རེད་ཟེར། ཨ་ལས་འབྲེལ་བ་ལ་འུ་ཅག་ཅིག་ཟ་གི། མདོར་ན་སེམས་ཅན་ཐམས་ཅད་ལ་ཕ་མ་ཡིན་ཟེར། ཕ་མ་ཡིན་ནི་དེ་ནི་བདག་ཅག་སྟོན་པའི་བཀའ་རེད། དེ་འུ་ཅག་ཁས་ལེན་ནི་ཏག་ཏག་རེད། དེ་ནས་བཟུང་སྟེ་ནི་རྩ་བ་ནས་འུ་ཅག་གི་དེ་མ་རེད། དེ་ཆུ་བོ་དེ་མ་ཟེར། དཔེར་ན་ངས་དཔེར་ན་ད་པཎ་ཆེན་ཏེ་ལོ་བ་ལྟ་བུ་རེད་ལ། དེ་ལྟ་བུའི་ད་མཆོག་ལྡན་གྱི་གང་ཟག་ག་ན་ངས་ཞུ་ཡང་མི་ཕོད། ཞུ་ཡང་མི་དགོས། དཔེར་ན་ང་དང་ང་འདྲ་བའི་སྒྱུ་རྩལ་སྟོན་དུ་བྱུང་ནས་ང་ད་ལྟ་ཤ་བཅད་མེད། དེ་རིང་ཞུ་རྒྱུ་ངས་དེའི་ཐོག་ཞུས་ནི་ཡིན། དེ་རེད་ཁི་ནི་དེ་ཅི་འདུག་ཆང་སྐད་ཆ་འདི་བཤད་ནི་ཡིན། ཡིན་ད་ནི་དཔེར་ན་ད་ཕྱིན་ཆད་སེམས་ཅན་ན་འབྲེལ་ཐག་ཆད་གི་ཅི་འདུག་ཆང་འདི་མོ་ཟེར་ན་གི། འདིའི་ཐོག་ངས་འགྲུབ་བྱ་གཙོ་བོ་དེ་ཆི་ཟིག་འགྲུབ་ནི་ཡིན་ཟེར་ན་ནི། བདེན་གི། སེམས་ཅན་ན་འབྲེལ་ཐག་ཆད་ད་ཡོད་གི་ད་མེད་གི། གལ་ཏེ་འབྲེལ་ཐག་ཆད་མེད་ན་ཨུ་ཚུགས་ཀྱི་ནོ་རེ་ལས་ངན་ཡོད་དོ་ཅོག་གི། དེ་མོ་སྙིང་རྗེ་གི་སེམས་ཅན་གི་ཤ་ཟ་ནི། བཀྲེས་པ་གི་མ་ཡིན་ན་སྙིང་རྗེ་གི་ཤ་ཟ་ནི་ཡིན་ན་ལས་ངན་ཡོད་དོ་ཅོག་གི། ཤ་ད་ནི་ཁྱད་པར་གི་རང་གི་ད་ལྟ་གི་དྲིན་ཆེན་ཕ་མ་གི་ཤ་ཡང་ཟ་ཨེ་དགོས་གི་བོ། དེའི་ཐོག་ང་དྲི་བ་ཟིག་གི་རེད་གི་རེད། གོང་དུ་དེ་ཁོང་རིགས་ཀྱི་དྲི་བ་དེ་ནི་དྲིས་ལན་གཉིས་ཀ་དེ་སྤྱིར་ན་དེ་གི་ཧ་ཅང་གི་ཡག་པོ་གསུངས་ཐལ། ངོ་མ་ཤ་ཟ་ཟོས་ནི་གི་སེམས་ཅན་དེ་འབྲེལ་བ་ཐོགས་སོང་། སྙིང་རྗེ་ཆེ་ཆེ་གི་ཟོས་ནི་ཡིན་ན། རྟ་ཤ་ཁྱི་ཤ་ཕ་མ་ལ་སོགས་པའི་ཤ་ཟ་རྒྱུ་ཅན་པོ་རེད། གྲོགས་དེ་ངེས་པར་དུ་དེ་མོ་རེད་དམ། འདི་དག་སྤྱིར་ན་འདི་མོ་གི་དྲི་བ་དེ་ངས་ང་དངོས་སུ་དྲིས་བཏང་ནི་ཅང་མེད་དམ། འདི་མོ་ཟེར་ནི་རེད་ཟེར་གྱི། དྲི་བ་དེ་མོ་གོ་རེད་ཟེར་གྱི། ངས་དེ་གི་གོ་མྱོང་བ་དེའི་སྟེང་རང་གིས་འདང་འདི་འདྲ་རྒྱབ་གི་འདུག་ནི། རང་གི་འདིའི་ཕྱོགས་ཆི་ཟིག་གི་བསམ་གི་ཡོད་ཟེར་ན། སྤྱིར་ན་དེ་གི་སེམས་ཅན་ཟེར་གྱི་དེ་དེ་གི་ཕུང་པོ་ལྔ་ཚོགས་ཟེར། ཕུང་པོ་ལྔ་ཚོགས་ཟེར། དེ་གཟུགས་སྒྲ་དྲི་རོ་རེག་བྱ་རྣམ་ཤེས་ཀྱི་ཕུང་པོ་ནས་བར་དུ་ནི་ཕུང་པོ་ལྔ་གི་ཚོགས་ཡོད་ནི་ཟེར། དེ་གི་དཔེར་ན་ད་གང་ཟག་ཤ་ཟ་བ་པ་འགྲོ་ཟིན་ཁ་ཅིག་ད་ནི་དེ་ཡང་དེ་གི་དེ་ལོངས་སྤྱད་ཀྱི་གི་ནི་དེ་གི་མིག་གི་རྣམ་ཤེས་ཀྱི་བར་དུ་ནི་རིམ་པ་བཞིན་དུ་ནི་རྣམ་ཤེས་ཡང་དེ་གི་ལྔ་ཡོད་གི། དེ་ཡིན་དུས་ངས་འབྲེལ་བ་བཞག་མི་བཞག་ཅན་པོ་དེའི་སྟེང་གི་འདི་ཡིན་འདང་ཟིག་བརྒྱབ་མྱོང་། དཔེར་ན་སེམས་ཅན་གི་དེ་གི་རྒྱུད་ཀྱི་རོ་ཡི་སྐྱེ་མཆེད་དུ་ཟེར་གོ། གང་ཟག་ལོངས་སྤྱོད་པ་པོ་དེ་ཉིད་ཀྱིས་དེ་གི་ལྕེ་ཤེས་ཀྱིས་ཉམས་སུ་མྱོང་བཏང་ནི་གི་དེ་འབྲེལ་བ་བཞག་སོང་ནི་ཡིན་ན། གང་ཟག་དེའི་གཟུགས་ལ་དེ་གི་མིག་གིས་ཅིག་བལྟས་བཞག་ན་དེ་དུས་ཡང་དེ་གི་ད་འདྲེན་ཐུབ་ཀྱི་གི་འབྲེལ་བ་དེ་དེ་བཞག་འདུག་ཡོད་གོ་གི། ངེས་པར་དུ་ནི་གང་ཟག་ཕ་རོལ་པོའི་རྒྱུད་ཀྱི་གཟུགས་ཀྱི་ཕུང་པོ་དེ་དམིགས་པའི་དེ་གི་མིག་ཤེས་ཟེར་ཁ་ཅིག་ད་ནི་དེ་ཡང་དེ་འབྲེལ་བ་བཞག་འདུག། དེ་འདི་ལྷག་མོ་ཅང་ཤ་ཁ་ནང་ལ་བསྡད་འཇོག་མི་དགོས་གི་བསམ་གྱི་འདུག། འབྲེལ་བ་དེ་བཞག་དགོས་ན་དེ་མོ་འདྲ་ཟིག་མ་གཏོགས་གི་ནི་དེ་ཅང་སེམས་ཅན་དེ་འབྲེལ་བ་དེ་བཞག་དགོས་ནི་གི་ཅང་དེའི་དེ་གི་ཤ་ཁྲག་ལ་ངེས་པར་དུ་ཅང་ལོངས་སྤྱད་འཇོག་མི་དགོས། གལ་ཏེ་དེ་གི་ལྕེ་ཤེས་ཀྱིས་དེའི་རོའི་སྐྱེ་མཆེད་དེ་ཅིག་ཉམས་སུ་མྱོང་ནི་གི་འབྲེལ་བ་བཞག་སོང་ནི་ན། དེ་མྱིག་གིས་བལྟས་སོང་ནའང་དེ་འབྲེལ་བ་བཞག་འགྲོ། དེའི་སྒྲ་ཟིག་གོ་ནའང་དེ་འབྲེལ་བ་བཞག་འགྲོ། དེ་མ་གཏོགས་གི་ནི་ཤ་ཟ་ཡི་ལྷག་མོ་ཅང་འབྲེལ་བ་འཇོག་མི་དགོས་གི་བསམ་གྱི། རང་གི་དེ་ཅིག་འདང་རྒྱབ་ཚུལ་འདྲ་འདྲ་ནི་དེ་མོ་ཟིག་ཡིན། དེ་ནས་ང་རང་གི་ཡང་གཙོ་བོ་བཤད་བསམ་རྒྱུ་དེ་ཡིན་ད། ཡིན་ན་ཡང་སྤྱིར་བཏང་མདོ་འཛིན་པའི་དུས་ཚོད་ཁོང་རྣམ་པའི་བཀོད་སྒྲིག་ཁྱེར་འོང་དུས་དེ་དུས་ཚོད་དེའི་ཤུགས་ཀྱི་གཟེར་ཤུགས་འདྲ་ཟིག་གི་དེ་མོ་དེ་ཆད་འགྱོ་རྒྱུ་ཟེར། དེ་ཡིན་དང་ན་དེ་གི་ཐམ་གོང་ནས་གཅིག་ཏུ་དགོན་སྡེ་དང་དགོན་སྡེ་གི་མཐུན་སྒྲིལ། སྡེ་བ་དང་སྡེ་བ་གི་མཐུན་སྒྲིལ། དེའི་མཚམས་འདི་ནས་དགོན་སྡེ་དང་སྡེ་བ་ཐུན་མོང་གི་མཐུན་སྒྲིལ་གྱི་ས་བཅད་ཀྱི་ཐོག་བུད་སོང་ནི་དེ་མོ་ཟིག་རེད། དེ་ཡིན་དང་ན་དེ་གི་ད་སྡེ་བ་དང་སྡེ་བའི་བར་གྱི་མཐུན་སྒྲིལ་ཟེར་རྒྱུ་འདི་ཧ་ལས་སྐྱིད་ཟིག། སྔོན་ནས་ད་ལྟའི་བར་དུ་གལ་ཆེན། བླ་ལྷག་ཏུ་མཚོན་སོང་ན་དེ་རིང་སང་ཁ་ཚ་དགོས་གཏུག་གི་ནི། གལ་ཆེན་ནང་གི་དོན་ཆེན། དོན་ཆེན་ནང་གི་ཡང་ཟབ། ཡང་ཟབ་ནང་གི་གནད་འགག། འོ་ལེ། དེ་འདྲ་ཞིག་རེད། དེ་ཡིན་དང་ན་དེ་གི་ད་ཕྱིར་བཤད་སོང་ན་ངར་ཆ་ཚོ་བ་རེ་རེ། སྡེ་བ་རེ་རེ་བཞིན་དུ། དེ་ནས་ད་དཔེར་ན། སྔོན་ནས་ད་ལྟའི་བར་དུ་ཆོས་རྒྱལ་གོང་མ་རྣམ་གསུམ་གྱི་སྐུ་རིང་ནས་བཟུང་སྟེ། ཁིར་གེ་བོད་ཀྱི་རྒྱལ་པོ་ཡིན་ན་ཁིར་གེ་རིགས་རྒྱུད་ཀྱི་སྟེང་གི་དེད། དེ་བཞིན་དུ་ཚོ་བ་སོ་སོའི་ཁིར་གེ་དཔོན་པོ་ཡིན་ན་རིགས་རྒྱུད་ཀྱི་སྟེང་གི་དེད་ཡོང་གོ་རྒྱུ་འདི། ཅིག་ག་འདི་ཕྱིན་ཅི་ལོག་ཟིག་མ་རེད། འུ་ཆོའི་འཇིག་རྟེན་པའི་ཁ་སྐད་དམ་མྱི་རྒྱུད་མ་གཅིག་གི་འོག་སར་ལྷའི་གདུང་རྒྱུད་རེད། རི་རྒྱུད་མ་གཅིག་གི་རྒྱ་གར་གངས་ཏི་སེ་སོགས་ཟེར་ནས་དང་། དེ་ཡིན་དང་ན་འདི་ཡོད་རྒྱུ་ཟིག་རེད། ད་འདི་དགོས་རྒྱུ་ཟིག་རེད། རེད་དེ། དེ་གི་དེ་ཁྱེད་རྣམ་པ་དེ་གི་དེ་གོང་ནས། ད་མྱི་འོག་མ་ཟིག་གི་དེ་གི་དེ་གོང་མ་ཟིག་ག་དེ་གི་དེ་གཏམ་བཤད་དེ་གི་བསྡད་ན་འདི་འོས་རྒྱུ་ཟིག་མ་རེད་ད། ཡིན་ན་ཡང་ང་བཟང་ང་ཟིག་རེད། དེ་རིང་ང་དེ་གི་དེ་ཐོབ་ཐང་སྐལ་ཅན་གི་དཔོན་ཟིག་རེད། སྡུག་རྒྱུ་མཚན་ཅན་གི་བླ་མ་ཟིག་རེད་ཟེར་ངས་དེ་གི་གོང་ནས་མར་ར་བཀའ་གི་སྐད་ཆ་མིན། འོག་ནས་འདམ་ནས་ཡར་ར་ལག་ཐལ་མོ་སྦྱར་ཏེ་སྙིང་ཁོང་རུས་པའི་གཏིང་ནས་ཁྱེད་རྣམ་པ་སྤྱི་བོའི་གཙུག་ག་བཏེགས། ཁྱེད་རྣམ་པ་དེ་གི་དབུ་རྨོག་གུར་སྟེང་གི་དམ་ཁྲི་ཡིན། རྒྱབ་ཁྲབ་གུར་སྟེང་གི་ཚེམ་མདུད་ཡིན་ཟེར་ཐལ་མོ་སྦྱར་ཏེ་ང་རང་གི་འབོད་སྐུལ་གཏོང་གི་ཡོད། དེ་ཡིན་དང་ན་དེ་གི་དེ་ད་འུ་ཆོས་དེ་རིང་ཅིག་སྡེ་བ་དང་སྡེ་བའི་བར་མཚོན་སོང་ན། གཅིག་གིས་གཅིག་ག་སྡེ་བ་ཡིན་ན་ནང་ཕན་ཚུན་མཐུན་སྒྲིལ་ཆེ་ཟིན་ཆུང་ཟིན་གི་སྟེང་འབད་བརྩོན་མཛད་རྒྱུ་མ་གཏོགས་མིན་ནི། འོ་ཡ། དེ་གི་དེ་ནང་ར་ཚང་ཞིག་གི་བསྡད་དེ་ཁྱེར་ཡོང་ནི། དེ་གི་དེ་སྡེ་བ་དང་སྡེ་བའི་བར་མཚོ་བཞིན་དུ་ཆགས་བསྡད་ཡོད་ན་ཁྲག་བཞིན་དུ་དཀྲུག་མི་འཇོག་རྒྱུ་བོ་དེ། སྤྱིར་བཏང་སྡེ་བ་དང་སྡེ་བའི་ད་ནི་མང་ཚོགས་ཀྱི་སེམས་མ་འཛིན་དགོས་རྒྱུ་ཟིག་རེད་དེ། རེད་ད་དེ་རིང་འདི་ན་དེ་གི་རྒྱ་ཆེའི་ཕྱོགས་མ་ཡོངས་རྫོགས་ནི་མ་རེད། ངས་ནམ་རྒྱུན་ཆོས་ཚོགས་ཆེན་པོ་ཐམས་ཅད་ཀྱི་སྐབས་སུ་ཡང་དེ་ཡིན་དུས་དེ། ཤིང་ཁ་སྐྱ་བོ་ནི་ཟ་རྒྱུ་ཟིག། ལྕགས་ཁ་སྔོན་མོ་ཟིག་ནི་བརྐོས་རྒྱུ་ཟིག་ངས་འདི་བཤད་གི་འདུག་མྱོང་ང་། ཡིན་ན་དེ་རིང་དེ་གི་དེ་དམིགས་བསལ་དུ་གླེང་དགོས་རྒྱུ་བོ་འདི། ད་ངེད་ཆོས་དཔེར་ན་འདི་ན་དེ་ནས་དེ་རིང་དམངས་གཙོའི་མི་སྣ་མང་ཆེ་བ་ཟིག་འདི་འཛོམས་ཡོད་ནི་རེད། དམངས་གཙོའི་མི་སྣ་ཁྱེད་རྣམ་པ་འཛོམས་ཡོད་རྒྱུ་འདི་ཚོ་ལྷག་བསམ་ཆེ་བ། འོ་ཡ། དེ་གི་དེ་ཤེས་རྒྱ་ཡོད་པ། ངོ་མའི་ཁ་ནས་བཤད་ན་སྐད་ཆ་ཡོད་ནི། སེམས་ནས་བསམ་ན་བཤད་པའི་ཕོག་ནི། ངེད་ཆོས་ཡིན་ན་རྒྱལ་པོའི་ནང་གི་སྲས། རྒྱལ་པོའི་ནང་གི་བདག་མོ། ཚོ་བ་དང་སྡེ་བ་སོ་སོའི་ཁུར་གེ་ཁོག་པའི་སྙིང་ལྟ་བུ། དཔྲལ་བའི་མིག་ལྟ་བུའི་བདེ་སྐྱོང་བཞག་པའི་རེ་ལྟོས་བྱས་པ་སོགས་ཁྱེད་རྣམ་པ་ཡིན་ན། དེ་ནས་ཁྱེད་རྣམ་པ་ཐམས་ཅད་ཀྱིས་ནི་ནམ་དང་ནམ་ཡིན་ན་སྡེ་བ་དང་སྡེ་བའི་བར། དེ་རིང་དེ་གི་དེ་སོ་སོའི་སྐྱེ་བོ་ཏག་ཏག་ལྷན་ན་བསྡད་དེ་ཁྱེར་འོང་དུས་དེ་རྙོག་འཛིང་བྱུང་རྒྱུ་དེ་སོ་སོའི་སྐྱེ་བོའི་ཆོས་ཉིད་རེད། བྱང་སེམས་འཕགས་པ་རྣམས་དེ་གཅིག་དག་གདན་ཐོག་ནས་བསྒྲིགས་ཡོད་ནི་མ་རེད། སོ་སོའི་སྐྱེ་བོ་ཏག་ཏག་ལྷན་ན་བསྡད་དེ་ཁྱེར་འོང་། འཇིག་རྟེན་ཆོས་བརྒྱད་ཀྱི་བྱ་བ་ཟེར་རྒྱུ་སྒྲུབ་ཁྱེར་འོང་དུས་དེ་ཧར་སི་ར། འོ་ཡ། དེ་གི་དེ་མྱི་ཤ་རྟ་འགྱེལ་ར་འགྱོ་རྒྱུ་རེད། འོ་ཡ། དེ་གི་དེ་ཕོ་གྱོད་མོ་གྱོད་ད་ཡོང་རྒྱུ་རེད། འདྲ་མིན་སྣ་ཚོགས་ཀྱི་ལས་ཀ་རྣམ་པ་སྣ་ཚོགས་ཟིག་རྙོག་འཛིང་ཅན་ཟིག་ཡོང་དང་ཡོང་བཞིན་པ་རེད། ཡིན་ན་དེ་དམངས་གཙོའི་མི་སྣ་ཐམས་ཅད་ཀྱིས་ནི་དེ་གི་དཀའ་ཐག་ངལ་རྩོལ་གྱི་འབད་རྩོལ་མང་བོ་ཟིག་བརྟེན་ཏེ་ཁྱོང་སེལ་དང་སེལ་བཞིན་པ་ཡང་རེད། རེད་དེ་དང་ཕན་ཆད་ནས་བཟུང་སྟེ་ངས་ཐམས་ཅད་ནོ་རེད། ངོ་མ་ཅན་གི་ངེད་ཆོའི་ཆོས་ལུགས་ཀྱི་གྲུབ་མཐའ་གི་དབང་དུ་བྱས་སོང་ན་སུ་དར་ན་སུ་དར་རེད། དེ་རིང་སང་འུ་ཅག་བཟང་ངན་ཟིག་གདམ་རྒྱུའི་དུས་ཚོད་མ་རེད། འུ་ཅག་དེ་གི་དེ་འདི་མོ་ཟིག་རེད། དེ་བཞིན་དུ་སྡེ་བ་བསམ་བློ་བཏང་ན་དེ་རིང་སང་འུ་ཅག་དེ་གི་དེ། འོ་ཡ། དེ་གི་དེ་འདིར་རྒྱའི་ཇ་ལེན་ན་ཆོག་གི། བོད་གི་ཆུ་ལེན་ན་ཆོག་གི། མདོར་ན་སྙོམས་དུ་མི་ཆུང་ན་དུད་འགྲོ་རེད། སྐེ་དུ་མ་ཕྲ་ན་ཡི་དྭགས་རེད། འོ་ཡ། འུ་ཅག་བོད་ཁ་བ་གངས་ཅན་པ། བུ་ཁྲ་བོར་གི་དེ་ནས་བཟུང་སྟེ་སྨྱུག་རྩ་གང་དམར་རྟ་འདོ་བའི་མགོ་འཕང་གང་མཐོ་བུད་སོང་ཟིག། ད་དེ་གི་དེ་ཐ་མ་ཡམ་ཆུ་དོ་འཇའ་ཚར་ནས་ཀི་ལི་ཟི་དུ་ནི་ཅིག་ཤི་མ་རོ་ཐོ་རྩོམ་ཐོ་ཀི་ལི་ལྷག་འོ་དུས་དེ་འདིའི་སྟེང་ང་ཁྱོད་ད་ང་། འོ་ཡ། ཅིག་ཐོབ་ཐོག་མིན་རིགས་རུས་ཆོ་འབྲང་བཟང་ངན་གི་དེ་གི་དེ་རྩོད་ད་ཏག་ཏག་ཡེ་གི་འདུག་རྒྱུའི་དུས་ཚོད་ཟིག་མ་རེད། ངོ་མའི་དེ་ནས་བཟུང་སྟེ་ངེད་ཆོའི་མདུང་སྐྱ་རིང་ཞིག་གམ་ཆི་མ་དེ་རྡོ་བོ་ཐོག་ཞིག་ག་རྡོ་ཁ་ལྟ་དུ་དཔུང་བ་མཉམ་གཤིབ་པའི་སྐྱིད་སྡུག་མཉམ་ཁུར་ཡེ་བསྡད་ཁྱོང་ངོ་ནི་སྤྱི་ཁྱབ་ཀྱི་སྟེང་ནས་འུ་ཅག་ཅིག་ཨུ་ཞོག་ལྟ་རྒྱུ་ཨུ་བ་ལྟ་རྒྱུའི་དུས་ཚོད་ཟིག་རེད་མ་གཏོགས་མིན་ཁྱོད་ད་ང་གི་སྒེར་གཅོད་བསྡད་རྒྱུའི་དུས་ཚོད་ཟིག་ཁ་ཞེ་གཉིས་མེད་ཀྱི་འདང་བརྒྱབ་སོང་ན་དེ་རིང་སང་མ་རེད། དེ་ཡིན་དང་ན་ཅིག་ཡ་ཡིག་ལ་གི་དགོན་པ་སོ་སོའི་དགོན་བདག་རེད། བླ་སྤྲུལ་མཁན་གསུམ་རེད། སྐྱེས་ཆེན་དམ་པ་རེད། ཤེས་ཆེན་དཔྱོད་ལྡན་གི་བླ་སེར་ཡིན་རུང་ང་འདི་མོ་འདིའི་སྟེང་ཤུགས་རྒྱབ་དགོ་གི། དེ་མོ་བསམ་བློ་བཏང་སོང་ན་འདི་དེ་གི་དེ་དགའ་བོའི་ཤེས་བྱ་ས་དགའ་མོའི་གཙོ་བོ་ས་བ་འདི་དེ་ཚོ་འགྱོ་གི་འདུག་རྒྱུ་ཟིག་མ་རེད། དེ་ཁ་སྐད་ད་ཡོད་ཡོད་འདྲེ་དེ་བདེན་ན་བདེན་གི། རེད་དེ་དེ་རིང་སང་ད་འུ་ཅག་དེ་གི་དེ། ཨོ་ཡ། གདོད་མའི་སྡེར་གི་ཁྱབ་རྒྱུག་ན་འོ་ཐུག་མི་མིན་ཁ་མེད་བརྫིས་ནས་ཐང་བླ་སེར་དང་བླ་སྤྲུལ་ཚོའི་སྐུ་ཤུགས་ནུས་པ་མི་བྱུང་ཁ་མེད་འདྲ་འདྲ་ཟིག་རེད་མ་གཏོགས་མིན། ཁྱེད་རྣམ་པ་མཁས་པའི་རང་ཚུགས་མ་ཟིན་ན་བསྡད་ཀྱང་སང་གངས་སེང་གེ་དཀར་མོའི་སྒོ་ཁྱེར་ཡོང་ནི་ཟིག་མ་རེད། ད་ནི་དེ་རིང་སང་གི་དུས་ཚོད་གཉན་འཕྲང་ཅན་འདིའི་སྟེང་ཐོན་དུས་དེ། ཨོ་ཡ། ཅིག་ཚོ་བ་དང་ཚོ་བ་སྡེ་བ་དང་སྡེ་བའི་བར་ནི་ད་ཅིག་གྱོད་དོན་ཆེན་པོ་བརྫིས་ནི་འདྲ་འདྲ། འཁོན་པ་ཆེན་པོ་བརྫིས་ནི་འདྲ་འདྲ། ད་ནི་གོང་ནས་དེ་གི་མཁན་རིན་པོ་ཆེ་གངས་གསུམ་ལྷུན་གྲུབ་ཀྱིས་གསུངས་ཐལ། ཤར་མི་ཉག་གི་ཡུལ་ན་རྩོད་གླེང་ཆེན་པོ་ཡོད་ནི་སྔར་ནས་ངས་ཤེས། ཨོ་ཡ། མྱི་ཤི་རྟ་འགྱེལ་བརྒྱ་སྟོང་མང་བོ་འགྱོ་གོ་ནོ་ངས་ཤེས། དེ་རིང་སང་ད་རུང་ཛ་དྲག་ཇེ་ཆེ་དང་ཇེ་ཆེ། ཨོ་ཡ། དེ་གི་དེ་འདིའི་ཁུར་གེ་གནོན་ཤུགས་ཟེར་གོ་ན་འདྲ་གི། འདིའི་ཁུར་གེ་ཁྲག་མཚོ་དེ་ཇེ་མང་དང་ཇེ་མང་། འདིའི་ཁུར་གེ་ཤ་ཁྲག་རུས་པའི་དཔུང་དེ་ཇེ་མཐུག་དང་ཇེ་མཐུག་གི་འགྱོ་གི་ཡོད་ན། ཁོང་རྣམ་པས་དེ་གི་དེ་ལྷག་བསམ་ཟོལ་མེད་ཀྱི་སྒོ་ནས་བླ་སྤྲུལ་མཁན་གསུམ་སྐྱེས་ཆེན་དམ་པ་མང་བོ་ཟིག་གི་དེ་ད་ཕྱིན་ཆད་གདན་ཐོག་ཞིག་ག་འཛོམས་བསྡད་ཁྱོང་ནི་འདི་མེད་པར་ཟིག་བཟོ་གི་ཡོད་ཟེར་དུས་དེ། ང་སེམས་ཁོང་རུས་པའི་གཏིང་ནས་དགའ་ནི་ཟིག། ཡིད་ཁོང་མཆི་མའི་འདམ་ནས་དེ་མོ་གི་ཁུར་གེ་ཚོར་བ་ཟིག་སྐྱེས་ཏེ་ལྟ། དེ་ཡ་བ་འདྲ་ཟིག་གི་འུ་ཅག་མགོ་ལོག་སོགས་མཚོན་སོང་ན། ངོ་མའི་སྤྱིར་བཏང་དེ་གི་དེ་གནའ་བཟའ་མགོ་ལོག་སྲིན་པོའི་ཡུལ་དེ་མཚོན་མེད་ད་འགྱོ་ཐུབ་དཀའ་གི་ཟེར། མགོ་ལོག་དེ་སྲིན་པོ་ཏག་ཏག་ན་ན་ཡིན་ནི་ཟིག་གི་སྲོལ་རྒྱུན་ཟིག་བཤད་རྒྱག་གི། ད་ནི་དེ་རིང་སང་སོགས་དེའི་ཤར་མི་ཉག་གི་ལུགས་སྲོལ་སོགས་བལྟས་སོང་ན་མགོ་ལོག་དེ་ལྷ་ཟིག་རེད། སྲིན་པོ་ཟིག་མ་རེད། དྲང་མོ་བཤད་སོང་ན་མགོ་ལོག་ལུགས་སྲོལ་ཡག་པ་ཟིག་གི། གྱོད་ད་ཐུག་རྒྱུ་ལོས་ཡོད། སོ་སོའི་སྐྱེ་བོ་ཏག་ཏག་ལྷན་ན་བསྡད་དོ་ན་རེད་དང་མ་རེད་རྒྱ་ཧྲ་མར་རྩོད་རྒྱུ་ནི་རེད། དེ་ལོས་ཡོད། ད་ནི་འོན་ཀྱང་གྱོད་ད་བཤད་རྒྱག་གི། བཤད་ན་འགྲིག་རྒྱག་གི། འགྲིག་ན་མཐའ་ཡག་གི། འོ་ཡ། ཤར་མི་ཉག་གི་ཡུལ་སོ་གྱོད་ད་བཤད་རྒྱུ་མེད་གི། འོ་ཡ། བཤད་ན་འགྲིག་རྒྱུ་མེད་གི། འགྲིག་ན་མཐའ་མེད་ནི་དེ་མོ་སྡུག་ཐུག་ཟིག་རེད། དེ་བལྟས་ན་མགོ་ལོག་གི་ཡུལ་ཁམས་འདི་ཧ་ལས་ཅིག་གི་ཡག་པ་རེད། རེད་དེ། དེང་ཕྱིན་ཆད་ཡིན་ན་ཁྱེད་རྣམ་པ་སྡེ་བཞི་མི་དྲུག་གི་ནི་དེ་ནས་བཟུང་སྟེ་གོང་དཔོན་བློན་ཐམས་ཅད་གི་ཡིན་ན་འདིའི་སྟེང་ཐུགས་བསམ་ཞིབ་མོ་ཟིག་བཏང་ནི། དཔེར་ན་དེ་རིང་ངས་མཚན་གཞི་བཞག་ན། བཀྲ་ཤིས་ཚང་ཟེར་གྱི་ཚོ་བ་ཟིག་དང་ཚེ་རིང་ཚང་ཟེར་གྱི་ཚོ་བ་ཟིག་ཡོད་ཁ་ཤས། བཀྲ་ཤིས་དེ་དཔོན་པོ་ཡིན། ཚེ་རིང་དེ་དཔོན་པོ་ཡིན་ཁ་ཤས། ཡ། བཀྲ་ཤིས་ཚང་གི་སྡེ་བ་གི་ནང་གི་ཚེ་རིང་ཚང་གི་སྡེ་བ་གི་ནང་གི་མྱི་ཟིག་བསད་སོང་ན། ད་ཚེ་རིང་ཚང་གི་སྡེ་བ་བསད་བཞག་གི། བཀྲ་ཤིས་ཚང་གི་སྡེ་བས་བསད་བཏང་ཟིག། རེད་དེ། བཀྲ་ཤིས་ཚང་གི་སྡེ་བས་ད་རུང་བསད་ནས་བཏང་ང་། ཕ་བསད་ནས་བཏང་ང་ཧབ་ལ་རྡོ་རྡུང་། གཡག་བཤས་ནས་བཏང་ང་རྔ་མའི་ཞོར་འཛིན་མི་ཡེ། ཁ་ཞེ་གཉིས་མེད་གི་ཁྱོ་དེ་ཡིན་དུས་དེ་ཅིག་ཁ་ད་གོང་བ་ཁར་ཇི་བསོད་ནམས་ཉམས་འགྱོ་ས་ཟིག་ད་ནི་དེ་ཅིག་འུག་ཤ་ད་ཅིག་དེ་གི་དེ་ར་རུ་མི་རྒྱག་རྒྱག་ལུག་རུ་མི་སྒུར་སྒུར་ཡེ་ད་ཁྱོ་ནི་ཅིག་ནར་ཙམ་ཕུ་རུང་ཉམས་འགྱོ་ཁ་ཡེ་ས་ཟིག་ཅིག་ག་མེད་གི་ནི། ད་བསད་བཞག་ཡོད་སོ་ཚེ་རིང་ཚང་རེད་ནི། ཚེ་རིང་ཚང་ཟ་སོང་སྡོད་དེ་ཁྱེར་འོང་ནི། ངོ་མས་དེ་ནས་བཟུང་སྟེ་དར་དཀར་བོའི་རྒྱུད་གི་གཏམ་ཟིག་ཤོད། ཞང་ཆེན་མོའི་རྒྱུད་གི་གླུ་ཟིག་ལོངས་ང་། དེ་ཁ་ཞེ་གཉིས་མེད་གི་ནི་དེ་སང་ཕྱག་ཟིག་དུམ་ཚ་དགོས་རུང་ཁྱོའི་ལ་རྒྱ་ཟིག་ཤོར་འགྱོ་རྒྱུ་མེད། ད་ནང་མཁན་རིན་པོ་ཆེ་ངོ་མ་ཅང་གི་བྱང་ཆུབ་སེམས་དཔའི་རང་གཤིས་རེད། ཆོས་ཐོག་སང་གི་གསུངས་ཐལ། གལ་ཏེ་བསྟན་པ་དང་དགོན་པ་དང་མ་སེམས་ཅན་གི་བདེ་སྐྱིད་ད་ཐུག་ཁྱེར་ཡོང་ན། ཕོག་ཐུག་འགྱོ་རྒྱུ་གི་སྐད་ཆ་བུད་སོང་། ཕོག་ཐུག་འགྱོ་རྒྱུ་གི་བྱ་བ་བུད་སོང་ན། ཁོང་གི་འོ་ཡ། ཕྱག་འཚལ་བ་ད་ཁྱེར་འོང་ཞབས་ཕྱི་བོར་བླངས་ད་གྱོང་གོ་བ་ད་ཨམ་ཁྲོད་ད་གསུངས་ཐལ་ཡིན་ན། ངོ་མ་ཅང་གི་ནི་བྱང་ཆུབ་སེམས་དཔའི་རང་གཤིས་ཟེར་རྒྱུ་དེ་འདི་གསུང་ཁྱེར་འོང་ནུས་ཡོང་དུས་དེ་ཁ་ཞེ་གཉིས་མེད་གི་ནི། སེམས་ཁོང་རུས་པའི་གཏིང་ནས་དད་པ་ཟིག་སྐྱེ་གི་དེ་མོ་ཟིག་ཡིན་ན། དེ་ཡིན་དང་ན་ངོ་མའི་ངར་ཤ་སྡེ་བ་ཡིན་ན་དེ་རེད། ད་འུ་ཤ་སྙིགས་མའི་དུས་དེ་རིང་སང་གི་དུས་ཚོད་ངན་པ་འདི་ད། གཅིག་གིས་གཅིག་ག་འོ་ཡ་དེ་གི་ར་རུ་མི་སྒུར་སྒུར་ལུག་རུ་མི་རྒྱག་རྒྱག་ཧོ་རྐྱང་རྐྱང་གི་ཁོག་པ་སྡུར་དེ་ལོག་གི་ཁྱོ་ད་ཁྱོ་བཙན་ན་ང་བཙན། ད་རུང་འུ་གཉིས་ཀ་ངས་བཙན་ཟེར་གྱི་དུས་ཚོད་ཟིག་དེ་ངོ་མ་ཅང་གི་སྡུག་པ་ཁུར་ཐག་ཅིག་རེད་ན་མ་བླ་ངམ་ན་ཡིན། དེ་རིང་སང་གི་སྡུག་ཟིག་དེ་འུ་ཤ་ཡོང་རྒྱུ་མེད་གི། དེ་ཡིན་དང་ན་དེ་གི་དེ་གཅིག་གིས་གཅིག་ག་དེ་མོ་མི་ཡེ་ད་ཁྱེར་འོང་ངོ་མ་ཅང་གི་ནི་ཁྱེད་ཤ་དཔོན་བློན་རྣམ་པ་ཐམས་ཅད་གི་ནི་འོ་ཡ་དེ་གི་དེ། གནའ་ཟབ་བླ་མ་བཀའ་དྲིན་ཅན་སང་གི་དེ་མོ་གསུང་གི་ནི་ཟོག་དགོན་པའི་དགེ་བསྐོས་ཟིག་གི་ངར་ཤེས་གཅིག་གིས་གཅིག་ག་ཀྱག་རེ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 ་ད་དེ་གི་དགོན་པའི་སྒྲིག་ལམ་བ་འགྱོ་རྒྱུ་རེད་ཟེར་ཡི་ཟེར་ཁོང་རིག་བཞག་གི། དེའི་ཐང་ད་ངོ་མས་གཅིག་གིས་གཅིག་ག་བརྩི་རེས་ད་འཚོ་རེས། མྱི་མྱི་ཐུག་ན་བརྩི་རེས་ད་འཚོ་རེས། ཁྱི་ཁྱི་ཐུག་ན་འཇུ་རེས་ད་འབའ་རེས་ཟེར་རེད་མོ། དེ་མོའི་མི་ཡེ་ད་ཁྱོད་བརྩི་རེས་ད་འཚོ་རེས་ད་ཁྱོད་ནི་སྡེ་བཞི་མི་དྲུག་གི་སྐྱིད་སྡུག་དེ་གཅིག་བལྟས་ད་དེ་ཁྱེར་ཡོང་ནི། ད་གཅིག་གིས་གཅིག་ག་གཅིག་དེ་ཡིན་དུས་དེ་ནི་འུག་ཤ་དེ་ཡིན་དུས་དེ་ཕ་ཐོག་གསེར་གྱི་རལ་གྲི་མ་ཐུབ་བཙོང་གི་སྡུག་གི་ཟེར་ཁ་ཡི། ད་ཆེ་ཆེ་འཇིགས་འཇིགས་བཤད་ཁ་ཡི། གཉག་ཉིན་100་ཐམ་པ་བཤད་ཁ་ཡི། ད་ཐམས་ཅད་དུ་བདེ་སྐྱིད་འགྲོ་དུ་ལྷ་ཕྲུག་གི་ལག་ཕྲུག་གི་མི་བཏང་། ངོ་མས་དེ་ནས་བཟུང་སྟེ་ནི་གཅིག་གིས་གཅིག་ག་མཐུན་སྒྲིལ་ཏག་ཏག་དང་གཅིག་གིས་གཅིག་གི་བདེ་སྐྱིད་ཏག་ཏག་དེ་འདང་དུ་བརྒྱབ་ད་དེ་ཁྱེར་ཡོང་ནི། དེ་དེ་གི་དེ་ཐ་མ་ཡམ་གཅིག་གི་ནི་གཅིག་དཔོན་བློན་རྣམ་པ་ཐམས་ཅད་གི་ནི་ད་རེས་ཟེར་གོ་ནོ་རེད། བཀྲ་ཤིས་ཚང་གི་ཚེ་རིང་ཚང་མགོ་སྒུར་ད་དེ་ཁྱེར་ཡོང་། ཨོ་ཡ། ཚེ་རིང་ཚང་ཕྱག་ཟིག་དུམ་ཚ་དགོས་རུང་ཁྱོད་ཚ་བ་ད་ཁྱོད་གོ་བརྡ་ཟིག་འཕྲོད་ན་ཨ་ག་འཇིག་རྟེན་མྱི་རེད་ནི། ཁྱོད་གོ་བརྡ་འཕྲོད་ནི་ཁག་ཁུར་རེད། ད་རུང་དེའི་སྟེང་གཅིག་ཧྲ་འདྲ་ཟིག་འཛིན་ཁ་ཡི། གཅིག་རང་ཚུགས་ཟིག་ཤོར་འགྱོ་གི་ཡོད་ན། གཅིག་ཐོབ་མངའ་ཐང་ཟིག་ཤོར་འགྱོ་གི་ཡོད་ན། ཁའི་གོང་བཞིན་ཟིག་ཁྱད་འགྱོ་གི་ཡོད་ན། ད་ནང་ཟག་གཅིག་གི་ཆིབས་ཟིག་ནི་གོ་དེ་ཚོ་བླ་རྒན་ཟིག་གི་སྐད་ཆ་རེད། ངོ་མས་དེ་དེ་གི་དེ་གློག་གཏོང་ཟ་འདོན་འཇོག་གོ་ས་གི་དེའི་སྐད་ཆ་དེ་ད་ནི་ངོ་མས་ཁྱེད་ཚོས་ཧོ་ཟ་དུ་མོ་དེ་གཏུག་བཏང་རོགས། ད་ནི་ཚེ་འདི་དེ་ཁོ་ངར་གི་མགོ་ནི་ཚུམ་ནི་ཟི་མ་ཡི་ཁ་མི་ཉན་ནི་ཞིག་ཟིག་ངོ་མས་དེ་སོ་རྣ་གི་མི་གོ་གི་སྨོན་ལམ་ཐོབ། མྱིག་གི་མི་རིག་གི་སྨོན་ལམ་ཐོབ། དེ་མོ་གི་བླ་རྒན་ཟིག་འདྲེ་རྩི་དམྱལ་བ་ཁྱེར་ནོ་ཡིན་ས་གི་དེ་དེ་རེད། དེ་ཡིན་དུས་དེ་ངོ་མས་བླ་རྒན་ཟིག་གི་ཁ་ནང་ནས་དེ་མོ་འོང་ན་དགའ་བོར་དགའ་མོའི་ཁ་ནང་ལོང་བསམ་གྱི་ཟེར་ད། འོན་ཀྱང་ནི་ངོ་མས་དེ་གི་དེ་སྙོམས་ས་ཕྲ་ས་དེ་བསྡད་ད་ཁྱེར་འོང་ནི། དེ་དེ་གི་དེ་ཡག་ག་བསྡད་ཀྱང་ཁ་བརྡ་ཟིན་ན་སུ་དང་སུ་ཡིན་ན་འགྲིག་མཐུན་གི་ལམ་ཞིག་འགྱོ་ནི་རེད་ནི། སྡེ་བ་དང་སྡེ་བའི་བར་མཐུན་སྒྲིལ་ཟེར་རྒྱུ་དེ། དཔོན་པོ་དང་དཔོན་པོའི་བར། བློན་པོ་དང་བློན་པོའི་བར། གཞི་རིམ་དང་གཞི་རིམ་གི་བར། འགོ་བ་དང་འགོ་བའི་བར། སྡེ་ཚོ་དང་སྡེ་ཚོ་བར། ཡུལ་ཚོ་དང་ཡུལ་ཚོའི་བར། ཡུལ་དཔོན་དང་ཡུལ་དཔོན་གི་བར། སྡེ་དཔོན་དང་སྡེ་དཔོན་གི་བར། འབྲེལ་བ་དམ་པོ་ཟིག་བཟུང་བསྡད་ཀྱང་། ཐམས་ཅད་ཀྱང་ནི་འཚེ་མེད་ཞི་བདེ་གཅིག་གི་ལམ་ལུགས་བསྐྱོད་ནས་བདེ་སྐྱིད་ཀྱི་ཉི་མ་ཟིག་ཤར་ཐུབ་རྒྱུ་དེ། དེ་དག་དེ་ཧ་ལས་གཅིག་གི་ང་རེ་བ་ཡོད། ངས་འབོད་སྐུལ་ཡིན་ནི། དེ་རིང་འདིར་འདུས་གི་ནི་དགེ་འདུན་པ་དང་དགོན་པ་ཡོངས་རྫོགས་ཀྱི་ཚབ་བྱས་ཏེ་ས་ཆུ་སྟོད་སྨད་བར་གསུམ་ཉི་མ་ཤར་ལྷོ་སྒང་དྲུག་གི་ནི་གོང་དཔོན་ཞབས་སྡེ་ཐམས་ཅད་ད་འབོད་སྐུལ་ཡིན་ནི་ཡིན། དེ་ཁྱེད་རྣམ་པ་ཐམས་ཅད་ཀྱི་ཐུགས་བ་ཞིག་བཟུང་ཟེར་རྒྱུ་ད་དེ་ཡིན། ཚོགས་འདུ་ད་ཅི་འདི་དག་སྐབས་དང་པོའི་དམངས་སེམས་མཐུན་སྒྲིལ་དང་ཤེས་རིག་ཡར་སྐུལ་མཉམ་འབྲེལ་ལྷན་ཚོགས་ཟེར་གྱི་ཚོགས་འདུ་གི་ཁ་བྱང་ཡིན་ན་དེ་གི་ད་གོ་སྒྲིག་ཡོད་ནོ་དེ་མོ་ཟིག་དེ་ཡིན་ན་དེ་གི་འདིའི་སྟེང་ནས་ད་ཕྱོགས་སོ་སོ་གི་དེ་གི་ཕེབས་པའི་དགེ་བའི་བཤེས་གཉེན་རྣམ་པ་དང་། དེ་ནས་དགེ་རྒན་རྣམ་པ། ད་རུང་ཡང་ས་གནས་གི་དེ་གི་གཞི་རིམ་མང་ཚོགས་ཀྱི་ནང་གི་ཡང་དཔོན་པོ་དང་བློན་པོ། མ་ཡིན་པའི་ཡང་ནི་ཅིག་གྲྭ་ཚང་སྤྱི་སྡེ་མང་པོ་ཞིག་དེ་ནས་ད་ཚོགས་འདུ་འདིའི་སྟེང་དུ་ཕེབས་སོང་ནོ། ཐོག་མར་ངས་ཁྱེད་རྣམ་པ་ལ་བཀའ་དྲིན་ཆེ་ཞུ། དེ་ནས་ད་ གཏམ་བཤད་ཡིན་ན། ང་རང་ཉིད་ཀྱིས་དེ་གི་ཁྱེད་རྣམ་པ་ལ་གོ་བ་གསར་བ་ཟིག་སྐྱེ་ཡོང་བྱེད་ཀྱི་སྐད་ཆ་འདི་མོ་གང་དེ་གི་གླེང་ཤེས་ནི། འདི་མོ་གི་ཤེས་ཡོན་པ་དང་འཇོན་ཐང་ཅན་གྱི་མི་ཞིག་མ་རེད། ཡིན་ན་ཡང་། འདི་ལྟ་བུའི་གོ་སྐབས་ཡག་པོ་དེ་ད་གཏམ་བཤད་ཟིག་བྱེད་རྒྱུའི་ད་གོ་སྐབས་ཟིག་བྱུང་ན་ཧ་ཅང་གི་དེ་སེམས་ནང་གི་དགའ་བ་ཟིག་ཡོད་ཟེར་རྒྱུ་དེ། དེ་ཡིན་ན། གཙོ་བོ་འདི་ང་རང་ཉིད་ཀྱི་བཤད་རྒྱུའི་སྐད་ཆ་ཡིན་ན། ནང་བསྟན་གྱི་དགེ་མཚན་གླེང་བ་ཟེར་རྒྱུ་དེ་རེད། དེ་ནས་ཁ་བྱང་ཡིན་ཁ་ཡིན་ན། མཐུན་སྒྲིལ་དང་ཤེས་རིག་ཡར་སྐུལ། ཤེས་བྱ་རིག་གནས། ཤེས་རིག་ཟེར་རྒྱུ་འདི་ཤེས་རིག་གང་རེད་ཟེར་ན། གཙོ་བོ་ང་ཚོ་ད་སྐབས་གླེང་གི་ཡོད་རྒྱུ་འདི། དེ་ནས་བོད་ཀྱི་དེ་གི་ཤེས་རིག་དེ། དེའི་ནང་ནས་ཡང་ད་འདི་ན་མང་བོ་ཟིག་དེ་གི་གླེང་རྒྱུ་བོད་ཀྱི་དེ་གི་ནང་བསྟན་གྱི་དགེ་མཚན་གྱི་ཕྱོགས་རྐྱང་རྐྱང་རེད། འདི་ནས་ད་ང་ཅིག་གོང་དུ། སྐར་རྩིས་ཀྱི་ཕྱོགས་ཡིན་ནའང་འདྲ་གི། མཐུན་སྒྲིལ་གྱི་ཕྱོགས་ཡིན་ནའང་འདྲ་གི། དེ་ནས་ཅིག་ད་ཅིག་གཏམ་བཤད་དེ་རབ་དང་རིམ་པ། ཁོང་རྣམ་པ་དགེ་བའི་བཤེས་གཉེན་རྣམ་པ་དང་དགེ་རྒན་རྣམ་པ་ད་མང་བོ་ཟིག་གིས་གསུངས་སོང་། རེད། ད་ནི་འདི་ཐམས་ཅད་པོ་ཡང་ནི་གཞི་རྐང་དེ་གང་འདྲ་ཟིག་གི་སྟེང་ནས་ཆགས་འོང་ནི་རེད་ཟེར་ན། ད་ང་ཚོ་བོད་ཀྱི་ནང་བསྟན་གྱི་ཆོས་ལུགས། ད་འདི་དག་གི་ཆགས་འོང་ནི་འདི་མོ་གི་ཤེས་བྱ་རིག་གནས་ཟིག་དེ་ཡིན་ན་འདིའི་དགེ་མཚན་ལ་བ་དེ་ན་ཧ་ཅང་གི་མྱི་ཆུང་ཆུང་ཟིག་གི་གཏམ་ཆེན་པོ་ཟིག་བཤད་དགོས་ན་མ་འཚམ་པ་གམ་ཡང་ན་མ་འོས་པ་འདི་མོ་ཟིག་རེད། ད་གོང་དུ་ཞུས་པའི་ནང་ལྟར་ང་རང་ཉིད་ཀྱི་སེམས་པ་ཤར་ཚུལ་དུ་ཞུ་འདོད་པ་ཡིན། དེས་ན་ད་ང་ཚོའི་ནང་བསྟན་གྱི་རིག་པ་ཟེར་གོ་རྒྱུ་འདི། ཆི་མོ་ཟིག་ག་ཟེར་ནས་ཟེར་ན། ཡར་སྔོན་དེ་ནས་ལྷ་ས་གི་དཔར་རྩི་དཔེ་རྙིང་ཞིབ་འཇུག་ཁང་། འདི་ད་ལྟ་ཁོང་རྣམ་པ་ཅིག་ཤེས་ཀྱི་རེད། འདི་བོད་ཀྱི་དཔེ་རྙིང་ཞིབ་འཇུག་ཁང་གི་དེ་མོ་གི་ཚོགས་པ་ཡོད། དེའི་ཚོགས་པ་དེའི་སྟེང་ན་ཡང་ང་རང་ཉིད་སོང་ནས། དེ་ནས་ངས་ད་འདི་རང་ཉིད་ཀྱི་དེ་གི་གཏམ་བཤད་དུ་བྱེད་ཀྱི་གོ་སྐབས་བྱུང་། དེའི་སྟེང་གི་གཏམ་བཤད་དུ་བྱས། ཡིན་ན་དེ་དུས་ད་མཚོ་སྔོན་གྱི་ཕྱོགས་ཀྱི་དགེ་རྒན་ཟིག་གིས་ང་ལ་དྲི་བ་ཞིག་འདོན་སོང་། དྲི་བ་དེ་གང་རེད་ཟེར་ན། བོད་ཀྱི་ད་རེས་གི་བོད་ཀྱི་སྲོལ་རྒྱུན་གྱི་རིག་གནས། བོད་ཀྱི་ཆོས་ལུགས། འདི་མི་ཟིག་འདུག་ཀྱང་རུང་། དཔལ་བླ་རུང་གི་མཁན་ཆེན་ཚུལ་ཁྲིམས་བློ་གྲོས་མཆོག་གིས་བོད་བརྒྱུད་ནང་བསྟན་རིག་པ་དེ་མྱིང་དུ་བཏགས་ཡོད་ག་ཟེར། དེ་ཆི་ཟིག་དོན་དག་ཡོད་ནི་རེད་ཟེར་ང་ལ་དེའི་དྲི་བ་དེ་འདོན་སོང་། དེ་ནས་ངས་ཁོང་གི་གསུང་ནི་ཡང་མ་གོ། དེ་ནས་བསྟན་བཅོས་གང་གི་ནང་ཡོད་ན་ཡང་རིག་མ་སོང་ད། ཐད་ཀར་ད་ང་རང་ཉིད་ཀྱི་དྲི་བ་དེ་ལ་ལན་ཞིག་བཏབ་ནོ་གང་རེད་ཟེར་ན། ང་ཚོའི་ཆོས་ལུགས་ཟེར་ན། དེའི་ནང་ན་སྲོལ་རྒྱུན་གྱི་ནང་ཆོས་ལུགས་དེ་ལ་བཟང་བོ་ཡང་ཡོད་གི། ངན་པ་ཡང་ཡོད་གི། ཆོས་ཟེར་ན་དེ་རེད། སྲོལ་རྒྱུན་ཟེར་ན་དེ་རེད། བོད་བརྒྱུད་ནང་བསྟན་གྱི་རིག་པ་ཟེར་རྒྱུ་འདི། དངོས་སྟོབས་ཀྱི་རིགས་པ་གིས་གྲུབ་པ། འདི་མོ་ཟིག་ལ་ད་ཁོང་གིས་ངོས་འཛིན་ཡེད་ནི་གི་རེད་ཟེར། ལན་དེ་རེད་སོང་། ཡོད་མེད་མི་ཤེས། ང་རང་ཉིད་ཀྱི་གང་ལྟར་ལན་དེ་བཏབ་ནི་ཡིན། དེ་ཡིན་ན་སྤྱིར་འཛམ་གླིང་གི་སྟེང་ན་ས་གོ་ལ་འདིའི་སྟེང་ན་ང་ཚོ་མི་གྲངས་དུང་ཕྱུར་60ལྷག་དེ་ཙམ་ཡོད་རེད། དེ་ནས་ང་ཚོ་མི་གྲངས་དུང་ཕྱུར་60ལྷག་ན་འཛམ་གླིང་གི་སྟེང་ན་ཆོས་ལུགས་ཆེན་པོ་བཞི་ཟེར། ཁ་ཆེའི་ཆོས་ལུགས། ཡེ་ཤུའི་ཆོས་ལུགས། ཧིན་དུའི་ཆོས་ལུགས། དེ་ནས་ང་ཚོ་ནང་བསྟན་གྱི་ཆོས་ལུགས། ཆོས་ལུགས་ཆེན་པོ་བཞི། དེ་ལ་དད་པ་བྱེད་མཁན་གྱི་མི་གྲངས་ཀྱི་དབང་དུ་བྱས་ན། ཡེ་ཤུའི་ཆོས་ལུགས་ལ་དུང་ཕྱུར་19། ང་ཚོ་བོད་ཀྱི་ནང་བསྟན་གྱི་ཆོས་ལུགས་ལ་དད་པ་བྱེད་མཁན་ད་དུང་ཕྱུར་3ལྷག་ཙམ་ད་དེ་རེད། འདི་ཡིན་ན་འདིའི་ཐད་ནས་འདང་ཟིག་རྒྱག་ས་ཡོད་ནི་རེད། ཁེ་ཕན་ཟེར་དགོས་ན། ཕན་ནུས་ཟེར་དགོས་ན། གང་རེད་ཟེར་ན་ཆོས་ལུགས་ཐུན་མོང་གི་བླང་བྱ་དེ་གང་རེད། མིའི་རིགས་ཀྱི་རང་དབང་། མིའི་རིགས་ཀྱི་ཞི་བདེ། མིའི་རིགས་ཀྱི་ཐུན་མོང་གི་ཁེ་ཕན། འཛམ་གླིང་ཆོས་ལུགས་ཆེ་ཁག་བཞིའི་ཐུན་མོང་གི་བླང་བྱ་དེ་རེད། ཡིན་ན་ཡང་ང་ཚོ་བོད་བརྒྱུད་ནང་བསྟན་གྱི་རིག་པ་ཞེས་པའི་ཆོས་ལུགས་འདི། ཆོས་ལུགས་གཞན་དང་ཐུན་མོང་མ་ཡིན་པའི་དགེ་མཚན་ཞིག་བླངས་ཡོད་ནོ། ཚང་མས་ཧ་གོ་གོ་གི་རེད། ཤེས་གསལ་རེད། ད་ཡིན་ན་ཡང་། དེ་ནི་ད་ང་ཚོ་ཚང་མས་འདི་ནི་ད་འདི་ན་ཆོས་ལ་ཆ་རྒྱུས་མེད་པ་འདི་ན་མང་ཚོགས་ཡང་མང་པོ་རེད། རང་ང་ཚོ་དེ་གི་སངས་རྒྱས་ཀྱི་ཆོས་ལུགས། སངས་རྒྱས་ཀྱི་ཆོས་ལུགས། སངས་རྒྱས་ཀྱི་བསྟན་པ་དར་བར་གྱུར་ཅིག། སེམས་ཅན་ལ་བདེ་སྐྱིད་འབྱུང་བར་གྱུར་ཅིག། རྒྱུན་ལྡན་དུ་ང་ཚོ་བོད་ཀྱི་ནང་བསྟན་གྱི་ཆོས་ལ་དད་པ་བྱེད་ནི་ནི་སྨོན་ལམ་དེ་འདྲ་ཞིག་བཏབ་དགོས་པ་རེད། དེ་ཡིན་ན་ང་ཚོ་བོད་ཀྱི་ནང་བསྟན་རིག་པ་གི་ཐབས་གོང་དུ་ཁྱེད་རྣམ་པ་ལ་ཞུས་པ་ལྟར་ཆོས་ལུགས་ཐུན་མོང་གི་འགྲོ་བ་མིའི་རིགས་ཀྱི་ཞི་བདེ་ལ་ཁེ་དབང་སྤྲོད་ཀྱི་ཡོད་ན། ཐུན་མོང་མ་ཡིན་པའི་ཁྱད་ཆོས་ཡོད་ནོ་གང་རེད། འོ་ཡ། ད་ང་ཚོ་བོད་ཀྱི་ནང་བསྟན་གྱི་རིག་པ་ཡིན་ན། ཚེ་འདི་གང་ཙམ་ཟིག་མ་ཟད་པར། ཚེ་རབས་ཕྱི་མ་ནས་ཕྱི་མ་བར་དུ་འགྲེལ་བཤད་རྒྱག་ཐུབ་ཀྱི་རིག་གཞུང་ཞིག་རེད། གཅིག་རེད། ཁྱད་ཆོས་ཤིག་རེད། ང་ཚོའི་མགོ་ལོག་ལ་མི་ཞིག་སྐྱེས་ནོ། དགེ་རིན་པོ་ཆེ། རྭ་རྒྱ་ཤེས་རིག་ནོར་བུའི་སློབ་གླིང་གི་དགེ་འཇིགས་མེད་རྒྱལ་མཚན་གི། ཁོང་གི་བོད་ཀྱི་ནང་བསྟན་གྱི་རིག་པ་ལ་ཁོང་གི་སྡོམ་ཚིག་ཞིག་བཀོད་ཐལ། ང་ཚོ་བོད་ཀྱི་རིག་གནས་ཞེས་པ་འདི་དུས་གསུམ་ལ་ཁ་ཕྱོགས་པའི་རིག་གནས་ཤིག་རེད། གོ་བ་དེ་འདྲ་ཞིག་གནང་རྒྱུ་བ་རེད། སྐྱེ་བ་གཅིག་ཙམ་མ་ཟད་གཅིག་རེད། འདི་ནི་ད་ང་ཚོ་ཁོར་ཡུག་གི་དབང་དུ་བྱས་སོང་ན། ང་ཚོ་བོད་ཀྱི་ནང་བསྟན་གྱི་རིག་པ་ཟེར་རྒྱུ་དེ་འགྲོ་བ་མི་རྐྱང་བ་ཙམ་མ་ཡིན་པར། ས་སྒང་འདི་ལ་ཐུན་མོང་དུ་ལོངས་སུ་སྤྱོད་པའི་སྲོག་ལྡན་ཡོངས་ལ། ད་ཞབས་འདེགས་སུ་ཞུ་གི་ཡོད་ནོ། ད་ང་ཚོ་ཆོས་ལུགས་ཀྱི་ཁྱད་ཆོས་རེད། དེ་ཡིན་པའི་རྒྱུ་མཚན་གྱིས་ཁོང་རྣམ་པ་དགེ་བའི་བཤེས་གཉེན་མང་པོ་ཟིག་གིས་གོང་དུ། ང་ཚོ་ཆོས་ལུགས་ཀྱི་ཁྱད་ཆོས་དཀར་ཟས་ལ་སྤྱོད་པ། དམར་ཟས་སྤང་རྒྱུ། འོ་ཡ། དེ་ནས་ཅིག་གི་འཚེ་མེད་ཞི་བ་མང་པོ་ཟིག་བླངས་སོང་བ་དེ་ཡང་། དེ་འདྲ་ཟིག་དང་ཡོང་གི་ཡོད་རེད། ངོ་མ་ངོ་མ་བཤད་སོང་ན། ཤ་ཟ་ནི་གང་ཟག་ཟིག་ཡིན་ན། ནང་པ་སངས་རྒྱས་པའི་ཆོས་སུ་གཏིང་ཟབ་མོ་ཟིག་གི་བཤད་མི་ཐུབ། ཁོ་ཤ་ཟོས་ན། ཁོ་སློབ་གསོ་བ་ཟིག་མཚོན་ན། ཁྱོད་མཁས་པ་མང་བོ་ཟིག་གདན་ཐོག་གཅིག་ཏུ་འཛོམས་ས་ཟིག་གི་མགྲིན་པ་བཟང་སར་བཏོན་ནས་ཁྱོད་ལ་སྐད་ཆ་བཤད་རྒྱུ་མེད། ད་དེ་ནས་ཁོང་རྣམ་པ་ཚོས། ཉིན་རེ་རེ་ལ་དེ་གི་མི་རེ་གི་ཤ་རྒྱ་མ་གང་རེ་ཟོས་ན་རྩིས་འཕྲོ་མང་བོ་ཟིག་བྱས་ནས་ཞིབ་ཆ་མང་བོ་ཟིག་བཏོན་ནས་བཤད་ད། མདོར་བསྡུས་པ་ཡིན་ན། དེ་རེད། དེ་ང་ཚོ་བོད་ཀྱི་ནང་བསྟན་གྱི་ནང་པ་སངས་རྒྱས་པའི་ཆོས་ལུགས་ཀྱི་མི་དང་དུད་འགྲོའི་བར་གྱི་གུས་བཀུར། གུས་བཀུར་གྱི་རྣམ་པ་དེ་མཚོན་ཐུབ་གི། འདི་ཆོས་ལུགས་གཞན་དང་གཞན་ལ་མེད་པའི་ཁྱད་ཆོས་ཤིག་རེད། འདི་ཧ་གོ་དགོས་པ་གཅིག་རེད། དེ་ནས་ད་ང་ཚོའི་ཚོགས་འདུ་ཁ་བྱང་ཡིན་ན། དམངས་སེམས་མཐུན་སྒྲིལ་ཞེས་པ་འདི། དེ་ནས་རྒན་དགའ་བདེ་གི་དེ་གི་ད་བོད་ཡིག་སློབ་འབྲིང་ཚང་གི་དགེ་རྒན། ད་ཁོང་གི་མཚན་ན། བཀྲ་དོན་གི་ཚོགས་ཐ། དམངས་ཕན་ཞེས་པ་འདི་གང་རེད། བོད་རྐྱང་བ་ལ་ཟེར་ནི་རེད་ད། དེ་ནས་ཅིག་འཛམ་བུ་གླིང་པ་ལ་ཟེར་ནི་རེད་ད། རྫོང་གཅིག་གི་མངའ་ཞབས་ཙམ་ལ་ཟེར་ནི་རེད། དམངས་ཕན་ཞེས་པ་འདི། ང་ཚོ་བོད་ཀྱི་ནང་བསྟན་གྱི་ཆོས་ལུགས་ཀྱི་ཁ་ཕྱོགས་ཡིན་ན། ཚོར་བ་བདེ་སྡུག་ཡོད་སའི་འགྲོ་བ་ཡོངས་ཀྱི་ དམངས་ཕན་ཞེས་པ་འདི་ང་རང་ཉིད་ཀྱི་འཛིན་གྲྭ་ཞིག་གི་སྟེང་ནས་འགྲེལ་བཤད་རྒྱག་གི་ཡོད། དམངས་ཕན་ཞེས་པ་དེ་རེད། དེས་ན་གོང་དུ་ཆེད་དུ་པཎ་ཆེན་ཀུན་བཟང་རྒྱལ་མཚན་ཁོང་གིས་མཐུན་སྒྲིལ་གྱི་སྐོར་གླེང་སོང་ང་། དེས་ན་ངོ་མ་ང་ཚོ་བོད་བརྒྱུད་ནང་བསྟན་གྱི་ཆོས་ལུགས་ཀྱི་འགྲོ་བ་མིའི་རིགས་ལ་ཆོས་ལུགས་ཁེ་ཕན་དུ་བསྐྲུན་མཁན་རེད། དེ་ན་མི་དང་མིའི་བར་གྱི་འབྲེལ་བ་བརྩི་བཀུར། བསམ་བློ་གཏོང་ཤེས་ནི་ཟིག། སྐད་ཆ་བཤད་ཤེས་ནི་ཟིག། མི་དང་མིའི་བར་གྱི་ཁེ་ཕན་གཅིག་དང་། མི་དང་དུད་འགྲོའི་བར་གྱི་ཁེ་ཕན། མི་དང་དུད་འགྲོའི་བར་གྱི་གུས་བཀུར་བརྩི་འཇོག། གཉིས། གསུམ་རེད། མི་དང་ཁོར་ཡུག་གི་བར་གྱི་གུས་བཀུར་བརྩི་འཇོག། དེ་ནས་ད་གོང་དུ་རྒན་རིན་པོ་ཆེ། བླ་མ་ཆོས་སྐྱོང་ཚང་གི་ཁོང་གིས་དེ་ནས་ཁོར་ཡུག་སྲུང་སྐྱོབ་དང་ནི་འཕྲོད་བསྟེན་གྱི་ཐད་ནས་ད་ནང་གླེང་མ་སོང་སོང་། ཁོར་ཡུག་གི་དེ་གི་གསུང་བཤད་དུམ་ཟིག་ཡིན་སོང་། དེ་ཡང་ཁ་རྩང་ངེད་ཀྱིས་ད་གོ་སྒྲིག་དེ་གི་དེ་ཡེ་གོ་གི་རྩིས་14ནང་དེ་གི་ད་དུང་རེ་བཞག་དགོས་གི་རྩིས་དུམ་རྩིས་ནས་དེ་རེད། དེ་ན་ང་ཚོ་བོད་བརྒྱུད་ནང་བསྟན་གྱི་རིག་པ་ནི་མི་དང་ཁོར་ཡུག་གི་བར་གྱི་གུས་བཀུར་ཟེར་དགོས་ན། འབྲེལ་བ། འདི་ཚོ་ཚང་མ་འབྲེལ་བ་གསུམ་གྱི་སྒོ་ནས་ད་བོད་བརྒྱུད་ནང་བསྟན་གྱི་ཁྱད་ཆོས་མདོར་བསྡུས་པ་ཙམ་བཤད་སོང་ར། དེ་གི་དེ་དེ་འདྲ་ཞིག་རེད། ཁོར་ཡུག་གཏོར་བརླག་གཅིག་ལ་མཚོན་ཁ་ཅིག་ད། འོ་ཡ། དེ་རིང་ཁ་སང་ད་ངས་དེ་གི་མི་ཤེས་ཤེས་མདོག་མང་བོ་བཤད་གི་མི་འདུག། ཁྱེད་མཁས་པ་རྣམས་ཀྱི་མདུན་ནས་སང་གི་ངང་གི། དེ་ནས་ད་ཅི་སྲིད་ད་ལོག་འགྲོ་རེད། དེ་དཔེ་རེད། དེ་ཡིན་ན་ད་ཁྱེད་རྣམས་ཀྱིས་རྒྱ་ཆེན་པོ་ཤེས་གི་རེད། ད་ང་ཚོའི་ཉེ་འཁོར་ན་ཡོད་པའི་བདག་ཉིད་གཏེར་མཛོད་ཕྱུག་མོ་ལྟ་བུ་ལ་མཚོན་ན། འདི་ང་ཚོ་མགོ་ལོག་ཁུལ་གཅིག་གི་མངའ་ཞབས་ཙམ་མ་ཡིན་པར། བོད་གངས་ཅན་པ་འཛམ་བུ་གླིང་གི་གཏེར་ཁ་ཡོད་ས་འདུག་རེད། ཡིན་ན་ཡང་འདི་དེ་རིང་ཁ་སང་ས་བརྐོ་རྡོ་སློག་གང་འདྲ་ཞིག་བྱེད་དགོས་པ། འདིའི་སྟེང་ན་ཁྱེད་རྣམ་པ་ད་འདི་ན་བྱུང་ཡོད་ནི། དེ་ནས་དགེ་བཤེས་རྣམ་པ་ཡིན་ན། དེ་ནས་ད་གྲོང་བ་ཡང་ན་མང་པོ། དེ་ནས་ད་ཁྱེད་ཚོ་ཕྱི་རིམ་གྱི་ཅིག་དཔོན་སློབ་མང་པོ་ཞིག་བྱོན་ཡོད་ནི་ར། འདི་དག་གི་སྟེང་ནས་གང་འདྲ་དགོས་ས་རེད། ཁོར་ཡུག་སྲུང་སྐྱོབ་ཀྱི་ཐད་ནས། ད་དེའི་ཐད་ནས་གསུང་གླེང་ཡང་དེ་ཚོ་གྲོས་རིམ་པ་བཞིན་དུ་གནང་རྒྱུ། འོ་དེ་རེད། ད་ཡང་འདི་ནས་ད་ཟེར་ཆོག་གི་ཐད་ཀར་དུ་ཅིག་ང་རང་གི་སེམས་ནང་ལོ་དེ་རང་ཅིག་བགྲོ་གླེང་འདི་དག་ཧ་ཅང་གི་དག་གི་གཏིང་ཟབ་མོ། ངོ་མ་བགྲོ་གླེང་གི་རྣམ་པ་དོད་པོ་ཡོད་ས་འདི་མོ་རེད་ད། ཡིན་ན་ཡང་འདིའི་སྟེང་གི་གཏམ་བཤད་བྱེད་ནི་ཁ་ཚང་དུ་གྲྭ་བཙུན་གི་རིགས་གོ་གཞི་དམར་བོ་གོན་ནོ་ནི་ཐམས་ཅད་རེད། ཁྱེད་རྣམ་པ་ལ་ད་གཅིག་གིས་སྐད་ཆ་བཤད་མ་ཐག་ང་ཚོའི་ཚོགས་འདུ་འདི་ཐུན་མོང་གི་ཚོགས་འདུ། ཐུན་མོང་གི་དུས་ཚོད། ཐུན་མོང་གི་གླེང་སྟེགས་ཤིག་རེད། དེ་ཡིན་ན་འདི་ལྟ་བུའི་ཚང་མ་བོས་སྐད་ཆ་རེ་བཤད་དགོས་གི་ཟེར་གྱི་འདི་ངའི་རེ་བ་གཅིག་ཡིན། འོ་ཡ། དེ་ནས་ད་སྤྱི་ཚོགས་འདི་ན་དགེ་རྒན་རྣམ་པས་གསུང་བཤད་བྱས་ནས་དེ་མ་གཏོགས། དེ་ནས་ཅིག་ཕྱིར་མང་ཚོགས་ཀྱི་ནང་གི་ཅིག་གསུང་བཤད་ལས་ཡོད་མ་ཐག་དེ་རེད། དེ་རེད། དེ་ཡིན་ན་ཅིག་ཁོར་ཡུག་སྲུང་སྐྱོབ་ཀྱི་ཐད་ཀྱི་ཡིན་ན། ད་ང་ཚོའི་ཆོས་ལུགས་དང་ཧ་ཅང་གི་འབྲེལ་བ་ཡོད་ས་ད་འདི་མོ་ཟིག་རེད། ད་རུང་ཡང་ད་ནི་མདོར་བསྡུས་སུ་བཤད་དེ་གི་སྐྱབས་འགྲོ་སེམས་བསྐྱེད་མང་པོ་གི་སྒོ་ནས་བཤད་ཐུབ་ད་ན་རེད། ད་ཨ་ར་ལ་ན་ཤང་ཤང་ཟིག་རེད། བཏང་སྙོམས་ཞེས་པ། གོ་བ། ང་ཚོས། འོ་ཡ། སེམས་བསྐྱེད། ཡག་པ་རེ་ཁྱེད་ལ་སྐྱེ་དགོས་ན་ཚད་མེད་རྣམ་པ་བཞི། དེ་ནས་བཀའ་གདམས་པའི་སྲོལ་ལ་རྒྱུ་འབྲས་མན་ངག་བདུན་ཟེར། ང་ཚོ་སྔ་འགྱུར་རྙིང་མ་རྣམས་ཀྱིས། འོ་ཡ། དེ་ནས་ཅིག་འདི་ཚད་མེད་རྣམ་པ་བཞི་བསྒོམས་ནས། ད་བྱང་ཆུབ་ཀྱི་སེམས་འདི་རྒྱུད་ལ་སྐྱེ་དགོས་ནི་རེད་ཟེར་བཤད་རྒྱུ་འདུག་ར། དེའི་ནང་ནས་བཏང་སྙོམས་ཚད་མེད་ཞེས་པ་འདིའི་སྟེང་ནས། ད་ནི་བོད་བརྒྱུད་ནང་བསྟན་གྱི་ཆོས་ལུགས་ཀྱི་ང་རང་ཉིད་ཀྱིས། དེ་ནས་ཅིག་ང་ཚོའི་སེམས་ཁམས་ལ་ཕན་ཐོགས་ཀྱི་ཡོད་ཚད་ཀྱི། ད་ ད་མདོར་བསྡུས་ཤིག་ཞུ་འདོད་པ་དེ་ཡང་ཡིན། འོ་ཡ། བཏང་སྙོམས་ཞེས་པ་འདི་ག་འདྲ་ཞིག་གི་སྟེང་ནས་ཆི་མོ་གི་ངོས་འཛིན་བྱེད་དགོས་ནི་རེད་ཟེར་ན། འོ་ཡ། དེ་ནས་ད་ང་ཚོས་ཆགས་སྡང་གཉིས་ཀ་བཏང་དགོས་ནི་རེད། ང་ཚོའི་ཆོས་ལུགས་འདི་སེམས་ཁམས་ཀྱི་རིག་གནས་ཤིག་ལ། འོ་ཡ། སེམས་ཁམས་ཀྱི་རིག་གནས་ཤིག་ལ་ངོས་འཛིན་བྱས་ན་ཆོག་ནི་རེད། འོ་ཡ། དེ་ན་དེ་ཆ་ཤས་ཙམ་དུ་བཏང་ནས། བཏང་སྙོམས་ཟེར་ན་རང་ཕྱོགས་ལ་ཆགས་པ། གཞན་ཕྱོགས་ལ་སྡང་བ། འདིའི་ཆགས་སྡང་དུ་འུ་ཅག་བླ་མ་དགེ་བའི་བཤེས་གཉེན་རྣམ་པ་སུའི་ནང་ན་ཡིན་ནའང་འདྲ། དེ་ནས་གྲྭ་བ་དག་དེ། གྲྭ་བཙུན་སུའི་ནང་ཡིན་ནའང་འདྲ། མི་སྐྱ་ཕོ་མོའི་ནང་ཡིན་ནའང་འདྲ། ང་ཚོའི་བྱ་བ་ལས་ཀ་ཆེ་འབྲིང་ཆུང་གསུམ་གང་ལས་ན། དོན་དག་ཏུ་མི་ཡོང་འདུག་རྒྱུ་ང་ཚོ་ཆགས་སྡང་གི་དབང་གིས། ད་ཅིག་བྱ་བ་འདི་ལྷག་བསམ་ཟོལ་མེད་ཀྱི་སྟེང་ནས། ཁ་ཞེ་གཉིས་མེད། ཁ་ཏོན་མཚུངས་ནོ་ཟིག་གི་སྟེང་གི་འགྲུབ་མ་ཐུབ་པའི་སོང་ནས། ད་སྣ་ནས་མོ་མང་བོ་ཟིག་གི་འདུག་ནི་རེད་བསམ་གི་བསམ་ཚུལ་ཡོད། དེ་ཡིན་ན་ད་ང་ཚོས་རང་ཕྱོགས་ལ་ཆགས་པ། གཞན་ཕྱོགས་ལ་སྡང་བ་ཞེས་པའི། ད་འདི་ཡག་པ་ཟིག་ཡོད་སོང་ན་ངས་དཔེ་ཟིག་བཤད་ན། ད་ང་ཚོས་མདུན་ཅོག་གི་སྟེང་དུ་མདུན་ཅོག་གི་ངོས་སྙོམས་པོ་ཟིག་ཡིན་ན། ད་འདི་ཚོའི་སྟེང་ན་དངོས་པོ་གང་མང་གང་མང་མང་ཟིག་བཞག་ན་དེ་ད་མདུན་ཅོག་གི་སྟེང་ན་འདུག་འདུག་ར། ཁོ་ངོས་རི་ལ་མ་ཡིན་མཁན་ན་དེའི་སྟེང་ན་བཞག་དགོས་ན་འདུག་ནི་མ་ར། དེ་ཡིན་ན་ང་ཚོའི་སེམས་ནང་དུ་རང་ཕྱོགས་ལ་ཆགས་པ་དེ་དང་གཞན་ཕྱོགས་དེ་ལ་སྡང་བ་དེ་ཡང་བཏང་མ་བཏང་ན། ད་ང་ཚོས་བྱ་བ་གང་བསྒྲུབ་ན། འོ་ཡ། རེ་རེ་གི་སྟེང་རེ་རེ་བཞག་ནས་ན་བྱ་བ་ཡག་པོ་ཡོང་གོ་ཡོང་ནི་མ་རེད། སེམས་ཁམས་ཀྱི་ཚན་རིག་ཟིག་རེད། ང་ཚོ་ད་རུང་ཡང་ད་ཅིག་གི་གོ་བ་ཟབ་སོང་བཤད་སོང་ན་སེམས་ནང་གི་མང་བོ་བཤད་རྒྱུ་རེད། ད་མདོར་བསྡུས་བཤད་ན་ང་ཚོའི་ཆོས་གཞུང་དུ་སེམས་ནང་ནའང་ཉམས་ལེན་ཡོད་པ། དེ་ནས་གཞན་ལ་ཡང་ན་བསམ་བློ་གཏོང་རྒྱུ་ཡོད་ས། ཚེ་འདི་ཕྱི་གི་རིག་གཞུང་། ད་འདི་མོ་མང་བོ་ཟིག་ར་ཆགས་ཡོད་དེ། འགྲེལ་བཤད་རྒྱབ་ཐུབ་ཀྱི་རིག་གཞུང་དེ་མོ་ཟིག་རེད། ད་དེ་དགེ་མཚན་མདོར་བསྡུས་ཀྱི་ཕྱོགས་ནས་དེ་གི་ད་ཧ་ཅང་གི་དུས་ཚོད་ཡང་དམ་འཛིན་ཡིན། དེ་ནས་དེ་མདོར་བསྡུས་མདོར་བསྡུས་འདི་ཁྱེད་རང་ལ་དེ་གི་དེ་ཡོད་ཆ་ཉུང་ཉུང་ཟིག་དེ་རེད། འོ་དེ། དེ་ནས་ད་རུང་ཡང་རེད་དེ། འོ་ཡ། ང་ཚོའི་ཆོས་ལུགས་འདི་གོ་ང་འགྲོ་བ་མིའི་རིགས་མར་གོ་སྲོག་ལྡན་དུད་འགྲོ་ཡན་ཆད་ཀྱི་བར་ནས་བརྩི་མཐོང་དང་ཞི་བདེ་ལྷིང་འཇགས་འདི་མོ་བསྐྲུན་ཐུབ་རྒྱུ་གི་དེ་བོད་ཀྱི་ནང་བསྟན་གྱི་རིག་པ་ཟེར་རྒྱུ་འདི། འོ་ད་འདི་འདྲ་ཞིག་གི་སྟེང་ནས་ད་ངོས་འཛིན་བྱེད་ཀྱི་ཡོད་པ་དེ་རེད། ཡིན་ན་ཡང་ད་ང་ཚོའི་བསྟན་པ་འདི་དེ་རིང་ཁ་སང་གི་དུས་ཚོད་ད། འོ་ཡ། དེ་ནས་ཅིག་ད་གང་འདྲ་ཞིག་གི་སྟེང་གི་དེ་ནས་སླེབས་ཀྱི་ཡོད་པ་རེད་ཟེར་ན། ད་ཅིག་ང་ཚོས་ད་དེ་ནས་དེ་རིང་ཅིག་བགྲོ་གླེང་བསྟན་པ་འདིའི་སྟེང་གི་དེ་ད་རིག་གནས་ཡར་སྐུལ་ཟེར་ནི་གི་གཙོ་བོ་དེ་གི་ནང་བསྟན་གི་རིག་པ་འདི་ཡར་སྐུལ་གི་སྟེང་གི་བགྲོ་གླེང་བྱེད་དགོས། དེ་ཡིན་ན་ང་ཚོའི་དེ་གི་རིག་གནས་འདི། ད་རིག་གནས་རང་གི་ངོ་བོ། ད་ཡིན་དེ་ནི་ད་གི་སེམས་ཅན་ཡོངས་ལ་ཞབས་འདེགས་ཞུ་རྒྱུ་གི་རིག་གནས་ཤིག་རེད། རེད་དེ་གང་ཟག་རང་རང་སོ་སོའི་དབང་གིས་ལམ་ཁ་མི་འདྲ་བ་མང་བོ་ཟིག་ལ། ཆེ་མ་ཆུང་གསུམ། ད་ཅིག་ཆོས་ལུགས་ཤིག་གིས་ཅིག་ཁྲིད་ཁུལ་བ་འདྲ་ཟིག་གི་ང་རང་ཉིད་ལ་ལྟ་སྟངས་ཡོད། གང་རེད་ཟེར་ན། གཅིག་ཏུ་རྙེད་པ་གི་ཕྱོགས། ཨོ། གཅིག་ཏུ་གྲགས་པ་གི་ཕྱོགས། གཅིག་ཏུ་དབང་བསྒྱུར་གི་ལམ། ཨོ། དེ་རེད། ད་ང་ཚོའི་ཆོས་ལུགས་འདི་ཚོགས་པ་ཡིན་ན་ཆོག་གི། དགོན་སྡེ་ཡིན་ན་ཆོག་གི། གང་ཟག་རང་རང་ཡིན་ན་ཆོག་གི། ཆོས་ལུགས་ཀྱི་ད་མིང་མཚན་ཉིད་འདི་ཚོ་བེད་སྤྱོད་བྱས་ནས། ཨོ། དེ་ནས་ཅིག་སྲོག་ལྡན་གྱི་ཅིག་ཁེ་དབང་གི་སྟེང་ན། མི་གི་ཆོས་ལུགས་འདི་ལམ་ཁ། དེ་ནས་ཅིག་རྙེད་པ་གྲགས་པ་དབང་བསྒྱུར། ད་འདི་མོ་ཞིག་གི་ཅིག་ལམ་ལ་ཡང་དེ་རིང་ཁ་སང་གི་དུས་ཚོད་ད་ཅིག་ཁྲིད་གི་ཡོད་ནང་གི་སྣང་བ། ཕྱིར་དུ་དེ་འདིའི་གང་ཟག་གི་སྐྱོན་མང་བ་རེད། ད་དེའི་ནང་ནས་ཡང་ད་འདི་མོ་ཞིག་གི་སྟེང་ན་ཁྲིད་གི་ཅིག་ཡོད་ནི། སེམས་ནང་ཚོར་བ་དེ་མོ་ཞིག་རྒྱུན་ལྡན་དུ་ཡོད་ནི་ཡིན། ད་ཡང་དེ་གི་དེ་ད་ང་ཚོའི་དེ་གི་དེ་ཅིག་བགྲོ་གླེང་དགོས་ས། ངོ་མ་ཅིག་སངས་རྒྱས་ཀྱི་བསྟན་པ་གནས་ཟེར་རྒྱུ་དེ་སེམས་ཅན་ཟིག་ལ་ཁེ་ཕན་ཕན་ཐོགས་རྒྱུ་ཟིག་དགོས་ན། དེ་འདིའི་སྟེང་ནས་ཡང་ན་ཅིག་བསམ།